པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་གནང་དོ་ཡོདཔ་ཨིན་མས། སྒྲུབ་ཆེན་འདི་ཡང་ན་ཧིང་གཞེས་ཧིང་ནད་ཡམས་ལུ་བརྟེན་ཏེ་ཤི་རྐྱེན་བྱུང་མི་ཚུ་དང་རང་བཞིན་གྱི་རྐྱེན་ངན་དང་དམག་ནང་ལུ་ཤི་མི་ཚུ་གི་དོན་ལས་གནང་དོ་ཡོདཔ་ཨིན་མས། ཏེ་སྒྲུབ་ཆེན་གནང་ས་ལུ་རྒྱལ་ཁབ་ནང་འཁོད་ལས་དགེ་སློང་ཞལ་གྲངས་200ལྷགཔ་ཅིག་དང་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ནུག། གཟའ་ཟླཝ་ལས་འགོ་བཙུགས་མི་ཉིནམ་དགུའི་སྒྲུབ་ཆེན་འདི་གཟའ་མིག་དམར་གྱི་ཚེ་གྲོལ་གནང་ནི་ཨིན་མས། རྩི་རང་རྫོང་ཁག་གསེར་གྱི་ཐང་རྒེད་འོག་གི་སོ་ནམ་པ་ཚུ་གིས་དུས་ཅི་ལས་ལོག་སྟེ་ར་ཨ་ཞེ་ཧེ་ཆུམ་གྱི་ལཱ་འདི་འབད་ནི་འགོ་བཙུགས་ནུག། དེ་ཡང་ལོ་དག་པ་ཅིག་གི་ཧེ་མ་ལོག་སྟེ་ལོ་ཐོག་འདི་གི་ལཱ་འབད་དེ་ཡོད་རུང་ཏེ་ནད་ཡམས་ཀྱི་སྐབས་ཚོང་འབྲེལ་གྱི་དཀའ་ངལ་དང་གོང་ཚད་དམའ་སུ་སྦེ་ཐོབ་མི་ལུ་བརྟེན་ཏེ་ལཱ་འདི་འབད་ནི་བཞག་ཡོདཔ་ཨིན་མས། ཏེ་ཨ་ཞེ་ཧེ་ཆུམ་འདི་གསེར་གྱི་ཐང་རྒེད་འོག་ནང་ལུ་རྒེད་འོག་གཅིག་གི་ཐོན་སྐྱེད་ཅིག་སྦེ་ངོས་འཛིན་འབད་དེ་ཡོདཔ་ད་ལོ་ཐོག་འདི་ཟས་བཅུད་ཅན་ཅིག་སྦེ་བརྩི་དོ་ཡོདཔ་ཨིན་མས། གསེར་གྱི་ཐང་རྒེད་འོག་གི་སྤྱི་འོག་ལྔ་ཆ་ར་ནང་སོ་ནམ་གྱི་ལཱ་འབད་མི་ཚུ་གིས་ཨ་ཞེ་ཧེ་ཆུམ་གྱི་ལཱ་འབད་དོ་ཡོདཔ་ད་དེ་ནང་ལས་ཡང་རང་བཞིན་སོ་ནམ་ཐོན་སྐྱེད་ཀྱི་ལག་ཁྱེར་ཐོབ་མི་གསེར་གྱི་ཐང་སྨད་ལུ་ལོ་ཐོག་འདི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ད་རེས་སྤྱི་འོག་འདི་ནང་གི་ཁྱིམ་གུང་པ་50དེ་ཅིག་གིས་ཨ་ཞེ་ཧེ་ཆུམ་གྱི་ལཱ་འབད་ནི་འགོ་བཙུགས་ཡོདཔ་ད་ཁོང་ཆ་ཁྱབ་ཀྱིས་ལོ་ཐོག་འདི་གི་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་པའི་གོ་སྐབས་དང་གོང་ཡང་ལེགས་ཤོམ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། ང་བཅས་བཙོང་རུང་ཏེ་རང་རང་ས་གི་ཁྱིམ་ནང་ལུ་ཡོང་འོང་ཞིན་ན་ཏེ་བཙོང་ཚུགས་པའི་ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་མི་སེར་ཁ་ཐུག་ལས་སྤྲོ་བ་ལོག་སྐྱེས་དོ་ཟེར་ཞུ་ནི་ལགས། सरकारले दिएर यहाँ मैले छरेको ཨ་ཞེ་ཧེ་ཆུམ་འདི་ང་བཅས་ཀྱི་སྒོ་ཁར་ར་ཉོ་འཐེན་འོང་ཟེར་སླབ་སྟེ། ཏེ་ལོ་ཐོག་འདི་འཇམ་ཏོང་ཏོ་སྦེ་བཙོང་ཚུགས་ནི་ཨིནམ་ལས་ང་བཅས་ཀྱིས་འདི་གི་ལཱ་འབད་ནི་ལུ་བརྩོན་ཤུགས་བསྐྱེད་ཡི། केजी आउँछ कि भन्ने आशा छ। ང་ར་གི་རེ་བ་འདི་ཏེ་ཨིན་ཅི་མིན་ཅི་ཏེ་རང་ཡང་དུམ་གྲ་རེ་བཟའ་ཏེ་དུམ་གྲ་རེ་མ་དངུལ་རེ་ཨ་ཙི་རེ་བཟོ་ཚུགས་ག་མནོ་ཡི་གི་རེ་བ་སྦོམ་བསྐྱེད་རྩ་འགེངས་ལཱ་འབད་དོ་ཟེར་ཞུ་ནི་ལགས། ཏེ་བཀྲ་ཤིས་ཐང་སྤྱི་འོག་གི་མི་སེར་ཚུ་གིས་ཨ་ཞེ་ཧེ་ཆུམ་འདི་ཆུ་ཞིང་ཚུ་ནང་ལུ་ཡང་འགོ་དང་པ་ལཱ་འབད་ནི་འགོ་བཙུགས་ནུག། དེ་གི་དོན་ལས་སོ་ནམ་འགོ་དཔོན་ཚུ་གིས་འཕྲལ་ཁམས་ཅིག་ཁར་ཨ་ཞེ་ཧེ་ཆུམ་གྱི་ལཱ་འབད་ཐངས་དང་སོན་ཚུ་རིན་མ་ཕོགཔ་སྦེ་བཀྲམ་སྤེལ་འབད་ཡོདཔ་ཨིན་མས། अब मैले यसपालि फर्स्ट टाइम हान्दैछु। ང་གིས་ས་གཞི་ཌེ་སི་མཱལ་ཁལ་གཅིག་དེ་ཅིག་ནང་ཨ་ཞེ་ཧེ་ཆུམ་གྱི་ལཱ་འབད་མི་འདི་འགོ་དང་པ་ཨིནམ་ལས་ཐོན་ཤུགས་ག་དེ་སྦེ་འོང་ག་མི་ཤེས། ཨིན་རུང་ལོ་ཐོག་འདི་ལེགས་ཤོམ་སྦེ་སྐྱེ་དོ་ཡོདཔ་ལས་སང་ཕོད་ལས་ལཱ་འདི་རྒྱ་སྐྱེད་འབད་ནི་གི་རེ་བ་ཡོད། धेरै हानेर यो देखाउँछु। ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ད་རེས་ཨ་ཞེ་ཧེ་ཆུམ་གྱི་ལཱ་འབད་མི་འདི་ནང་ཐོན་ཤུགས་མེ་ཊིག་ཊོན་10དེ་ཅིག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ལོ་ཐོ་འདི་དུས་ཅི་སྤྱི་ཟླ་དང་པའི་ནང་བསྡུ་ནི་སྦེ་ཡོདཔ་ཨིན་མས། ད་རུང་སོ་ནམ་རྒྱ་སྐྱེད་འགོ་དཔོན་གྱིས་མི་སེར་ཚུ་གིས་ཧེ་མ་བཟུམ་སྦེ་ད་རེས་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མི་འབྱུང་ཟེར་བཤད་ཅི། རི་སརཆ་དང་གཅིག་ཁར་བསྟུན་གྲོས་འབད་ག་ར་འབད་འབདཝ་ད་ལུ་ད་ང་བཅས་ཀྱི་SOE འདི་ཚུ་ཡོད་པ་ལགས། SOE འདི་ཚུ་གིས་ད་ང་བཅས་ནཱ་རྒེད་འོག་ནང་ལས་ར་ད་ཐོན་ཤུགས་འདི་བསྡུ་འབག་ནི་གི་ཨིན་ལགས། ཏེ་འདི་ནང་ལུ་ད་ད་རེས་འབད་བ་ཅིན་ཁོང་གིས་ཨ་ནི་མ་བསྡུ་མི་ཡོད་པ་ལགས། བསྡུ་མི་དང་མ་བསྡུ་མི་ཡོད་པ་ལགས། ང་བཅས་ཨ་ནི་ཨ་ཞེ་ཧེ་ཅུམ་འདི་ཏེ་མ་བསྡུ་མི་གི་གོང་ཚད་ར་ཏེ་ཁོང་གིས་105ཟེར་ཀེ་ཇི་རེ་རེ་ལུ་ཨ་ནེམ་ཅིག་ཁོང་ཡར་ལས་བསྲེགས་ཏེ་གིས་ང་བཅས་ལུ་སླབ། ང་བཅས་ཀྱིས་ཏེ་ང་བཅས་ནཱ་མི་སེར་འདི་ཚུ་ལུ་ག་ར་བསྲེགས་ཏེ་ཞུ་དོ་ལགས། དེ་དང་གཅིག་ཁར་གཞུང་གི་ཁ་ཐུག་ལས་འབད་རུང་ལོ་ལྔའི་འཆར་གཞི་13པའི་ནང་ཨ་ཞེ་ཧེ་ཅུམ་འདི་ལོ་ཐོ་གཙོ་རིམ་གྱི་གྲལ་ཁར་བཙུགས་ཏེ་ཡོདཔ་ད་དེ་ཡང་ལོ་ཐོ་འདི་ཟས་བཅུད་ཡོད་མི་དང་དེ་གིས་མི་སེར་ཚུ་ལུ་འོང་འབབ་བཟོ་ཚུགས་པའི་འོས་འབབ་ཡོད་ནི་དེ་གིས་ཨིན་མས། ཏེ་འབྲུག་ལུ་ཨ་ཞེ་ཧེ་ཅུམ་འདི་སྤྱི་ལོ་2015ལུ་པེ་རུ་ལས་འབག་འོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་ལེགས་པའི་ཡིད་དཔའ་ཟེར་སླབ་མི་བོད་སྨན་གྱི་སྲོལ་གཏོད་འདི་ལམ་སྲོལ་དང་མི་ཚུ་གིས་བརྩི་མཐོང་བསྐྱེད་མི་གི་ཐོན་སྐྱེད་ཅིག་སྦེ་བརྩི་དོ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་སོ་ནམ་སྡེ་ཚན་གྱིས་ཐོན་སྐྱེད་འདི་ལས་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། ཏེ་ཤིང་ཅོང་རི་བོད་སྨན་རྙིང་རུལ་ཚོགས་པ་གིས་ལོ་དག་པ་ཅིག་བོད་སྨན་གྱི་ཐོན་ཤུགས་ལེགས་ཤོམ་མེད་པར་སྟབས་མ་བདེཝ་ཐོན་དོ་ཡོད་རུང་ད་རེས་ཐོན་ཤུགས་ལེགས་ཤོམ་ཐོན་དོ་ཡོད་པའི་ཁར་འོང་འབབ་ཡང་ལེགས་ཤོམ་བཟོ་ཚུགས་དོ་ཡོདཔ་སྦེ་བཤད་ཅི། བདེ་ཆེན་གླིང་རྒེད་འོག་ཤིང་ཅོང་རི་གཡུས་ཚན་ནང་ཡོད་མི་བོད་སྨན་གྱི་ཟས་གཏེར་བཟོ་སའི་ས་གོ་འདི་ཨིནམ་ད་ད་རེས་སྡེ་ཚན་གྱི་འཐུས་མི་ཚུ་གིས་བོད་སྨན་བཙོང་ནི་སྦེ་གྲ་སྒྲིག་འབདཝ་ཨིན་མས། ཏེ་དུས་ཅི་བོད་སྨན་གྱི་ཐོན་ཤུགས་འདི་རེ་བ་བསྐྱེད་དོ་བཟུམ་ཅིག་མེད་རུང་ཧེ་མ་དང་ཕྱདཔ་ད་ད་རེས་དྲག་པས་ཟེར་ཨིན་མས། ཧེ་མའི་ལོ་གསུམ་དང་བཞི་དེ་ཅིག་བོད་སྨན་གྱི་ཐོན་ཤུགས་ལེགས་ཤོམ་མེད་པར་ང་བཅས་ལུ་དཀའ་ངལ་བྱུང་ཡི། ཨིན་རུང་དུས་ཅི་ཐོན་ཤུགས་དུམ་གྲ་ཅིག་ཡར་སེང་སོང་སྟེ་ཡོདཔ་ལས་སེམས་དགའ་ཡི། ཧེ་མ་བོད་སྨན་ཐོན་ཤུགས་མེད་པར་ལེ་ཤ་བསྡུ་མི་ཚུགས། དེ་ཡང་རྡོག་མ་བཏགས་རན་པའི་སྒང་ལས་ཤི་ནི་འགོ་བཙུགསཔ་མས། ཨིན་རུང་ཐོན་ཤུགས་འདི་དུས་ཅི་དྲག་དོ་ཡོདཔ་ལས་སེམས་དགའ་ཡི། ཏེ་སྡེ་ཚན་གྱིས་བོད་སྨན་གྱི་ཟས་གཏེར་འདི་ཡང་ཧེ་མ་ར་བོད་སྨན་ལེགས་ཤོམ་སྦེ་འཁྱུ་སྦེ་དུས་ཡུན་ཆུ་ཚོད་3ལྷགཔ་ཅིག་གི་རིང་ལུ་བཙོཝ་ཨིན་མས། ཟས་གཏེར་བཟོ་ནི་གི་ལཱ་ག་ར་མི་གིས་འབད་དོ་ཡོདཔ་ད་སྡེ་ཚན་གྱི་འཐུས་མི་མང་ཤོས་ཅིག་ར་རྒས་ཤོས་ཚུ་ཡོདཔ་ལས་ལཱ་འདི་འབད་ནི་འདི་ལོ་གཅིག་བ་ལོ་གཅིག་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་གིས་འབད་ཤུལ་ལས་བོད་སྨན་བཙོང་ནི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ལྟོ་འབད་ནི་གི་ཟམ་རའིསི་ཀུ་ཀར་ཚུ་ལག་ལེན་འཐབ་ནི་སྦེ་ལཱ་བཀོ་ཡོདཔ་ཨིན་མས། ཤིང་འཐུ་ནི་དང་བོད་སྨན་སྐམ་ནི་གི་དོན་ལས་ལཱ་ཁག་བཏངམ་མས། ཏེ་ལཱ་འབད་མི་ག་ར་ཨམ་སྲུ་ཚུ་ཡོདཔ་ལས་ནགས་ཚལ་ནང་ལས་ཤིང་འཐུ་བར་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལགཔ་འཚོལ་དགོཔ་ཐོནམ་མས། མེ་ཕུ་སྟེ་དུ་པ་ནང་ལཱ་འབད་དགོཔ་ད་དཀའ་ངལ་ལེ་ཤ་འདུག། དེ་ཡང་དུ་པ་གིས་མིག་ཏོ་ཚ་འཇའ་ཚོས་འབད་ན་ཉིམ་དང་མེའི་དྲོད་ཀྱིས་འབད་ར་མི་ཚུགས་པས། ཏེ་བོད་སྨན་བཙོ་མི་འདི་བདུན་ཕྲག་གཅིག་དེ་ཅིག་གི་རིང་ཤིང་གི་འདབ་མ་ནང་སྤུར་ཏེ་ཧེ་ཅིག་ནང་བཞག་པའི་ཤུལ་དེ་གི་ཤུལ་ཟས་གཏེར་བཟོ་ནི་གི་དོན་ལས་སྲནམ་ཚུ་ཕྱེ་བཟུམ་སྦེ་འདྲེས་ནིའི་དོན་ལུ་བརྡུང་དགོཔ་ཨིན་མས། དེ་གི་ཤུལ་བོད་སྨན་འདྲེས་མི་འདི་དར་ཚིལ་བཟུམ་སྦེ་བགོ་དགོཔ་ཨིན་མས། ཏེ་ཁོང་གི་ལཱ་འདི་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མེདཔ་ལས་ཚོང་ལཱ་འདི་ཡུན་རིངམོ་སྦེ་གནས་ཚུགས་ནི་མས་མནོ་སེམས་དགའ་སྟེ་འདུག། དེ་འབདཝ་ལས་འཐུས་མི་ཚུ་གིས་ཁོང་རའི་ཨ་ལུ་ཚུ་ལུ་ཡང་སྲོལ་འདི་ཉམས་མ་བཅུག་པར་བཞག་ནི་ལུ་སེམས་ཤུགས་བྱིན་དོ་ཡོདཔ་སྦེ་བཤད་ཅི། ང་བཅས་སྡེ་ཚན་ནང་ལཱ་འབད་མི་མང་ཤོས་ཅིག་ར་ཆོས་མ་བཏང་མི་འབད་ནི་དེ་གིས་ཚོང་ལཱ་འདི་འཛིན་སྐྱོང་འཐབ་ཚུགས་པར་ལཱ་ཁག་བཏངམ་མས། དེ་ནང་ལས་རྩིས་ཁྲ་བཞག་ནི་འདི་དཀའ་ངལ་སྦོམ་སྦེ་ར་འདུག། དེ་གིས་སྦེ་ང་བཅས་ཀྱིས་ཨ་ལུ་ཚུ་ཡང་གྲལ་ཁར་གཏོགས་དགོ་པས་སླབ་དོ། ཚོང་ལཱ་འདི་ང་བཅས་ཀྱིས་འགོ་བཙུགས་ཡོདཔ་ལས་ཁོང་གིས་ལཱ་གཡོག་བཟུམ་ཅིག་སྦེ་འཕྲོ་མཐུད་འབད་དགོ་པས་སླབ་དོ། ང་བཅས་ཀྱིས་ཨ་ལུ་ཚུ་ལུ་འོང་འབབ་བཟོ་ནི་གི་དོན་ལུ་ལཱ་འདི་འབད་དགོ་པས་སླབ་དོ། ཏེ་ཚོང་ལཱ་འདི་འགོ་བཙུགས་ཏེ་ཡོདཔ་ལས་ལཱ་འཕྲོ་མཐུད་འབད་ནི་ར་ཨིན། ལཱ་འདི་ལུ་ཨ་ལུ་ལ་ལུ་ཅིག་གིས་དང་འདོད་བསྐྱེད་དོ་ཡོད་རུང་ལ་ལུ་ཅིག་གིས་དང་འདོད་བསྐྱེད་མི་བཏུབ་པས། ཏེ་སྡེ་ཚན་ལུ་སྟབས་མ་བདེཝ་ཟེར་རུང་བོད་སྨན་གྱི་ལཱ་འབད་ནི་འདི་འབདཝ་ལས་ཁོང་གིས་གཞན་ལས་ཉོ་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་བོད་སྨན་གྱི་ཟས་གཏེར་ཁོང་ར་བཟོ་དོ་ཡོདཔ་ལས་གཞན་ཁ་ལས་ཐོབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ཤིང་ཅོང་རི་བོད་སྨན་རྙིང་རུལ་ཚོགས་པ་འདི་སྤྱི་ལོ་2012ལུ་གཞི་བཙུགས་འབད་དེ་རྒེད་འོག་ནང་སྡེ་ཚན་ཚུ་གི་གྲས་ལས་རྙིང་ཤོས་ཅིག་ཨིན་མས། དེ་དང་གཅིག་ཁར་ད་རེས་འཐུས་མི་ལྔ་འབད་མི་སྡེ་ཚན་འདི་གིས་བོད་སྨན་གྱི་ཟས་གཏེར་སྒོར་རེ་ལུ་དངུལ་ཀྲམ་50སྦེ་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་རྒྱ་གར་ལུ་གནམ་དགུན་གྱི་དུས་ཚོད་ཁར་ལུ་དྲོད་ཤུགས་ཀྱི་ཚད་གཞི་དེ་ཨ་རྟག་དང་ཕྱདཔ་ད་ཆེ་སུ་འོང་ནི་བཟུམ་ཅིག་ཡོདཔ་ཨིན་མས། ཏེ་ཁ་ཙ་རྒྱ་གར་གྱི་གནམ་གཤིས་ཡིག་ཚང་གིས་གསལ་བསྒྲགས་འབད་མི་དང་འཁྲིལཝ་ད་དགུན་དྲོད་ཆེ་ནི་དེ་གིས་ཀ་དང་པད་ཀ་བཟུམ་གྱི་ཏེ་ལོ་ཐོག་ཚུ་ལུ་ཐོན་ཤུགས་མི་གནོད་ག་མནོ་བའི་ཚ་གྱང་ལང་སྟེ་འདུག་ཟེར་ཨིན་མས། རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་རྒྱ་གར་གནམ་གཤིས་ལས་ཁུངས་ཀྱིས་གསལ་བསྒྲགས་འབད་མི་དེ་ནང་སྤྱི་ཟླ་12པ་ལས་2པ་ཚུན་རྒྱ་གར་ལུ་དྲོད་ཤུགས་ཀྱི་ཚད་གཞི་དེ་ཨ་རྟག་ལས་ལྷག་སྟེ་འོང་ནི་མས་ཟེར་ཨིན་མས། དེ་ཡང་གནམ་དགུན་ལུ་བཏབ་མི་ཀ་དང་པད་ཀ་དེ་ལས་སྲནམ་བཟུམ་ཚུ་སྤྱི་ཟླ་10པ་ལས་སྤྱི་ཟླ་12པ་ཚུན་ལཱ་འབད་དོ་ཡོད་རུང་ཐོན་ཤུགས་ལེགས་ཤོམ་སྦེ་ཐོན་ནི་དང་ལོ་ཐོག་ཚུ་ལེགས་ཤོམ་སྦེ་སྐྱེ་ནིའི་དོན་ལུ་གནམ་གཤིས་བསིལ་དྲོད་དགོཔ་ཡོདཔ་ཨིན་མས། ཏེ་རོའི་ཊརསི་གིས་རྒྱ་གར་ལུ་ལོ་ཐོག་དེ་ཚུ་གི་ཐོན་ཤུགས་མར་ཕབ་འགྱོ་བ་ཅིན་རྒྱ་ནག་ལས་ཀ་གི་ཐོན་སྐྱེད་མི་སེར་ཐེར་འབུམ་ཕྱེད་དང་གཉིས་དེ་ཅིག་ལུ་གོང་ཚད་མཐོ་དྲགས་སྦེ་བཀྲམ་དགོཔ་ཐོན་ནི་ཨིན་པའི་ཁར་འབྲུ་སྣ་དང་བཟའ་འཐུང་གི་མར་ཁུ་ཚུ་ནང་འདྲེན་འབད་མི་དེ་ཡར་སེང་འགྱོ་ནི་མས་ཟེར་སྙན་ཞུ་འབད་ནུག། དེ་དང་གཅིག་ཁར་སྤྱི་ལོ་2022དང་2023ལུ་རྒྱ་གར་ལུ་དུས་ཚོད་དང་མ་འཁྲིལ་བའི་ཚ་དྲོད་ཡར་སེང་འགྱོ་མི་དེ་གིས་ཀ་གི་ཐོན་སྐྱེད་ལུ་གནོད་དེ་ཡོདཔ་མ་ཚད་རྒྱལ་ཁབ་ཀྱི་ཀ་གསོག་འཇོག་འབད་མི་དེ་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་གིས་ཧེ་མའི་བདུན་ཕྲག་ནང་ལྡི་ལི་ལུ་ཀ་གི་གོང་ཚད་དེ་མེ་ཊིག་ཊོན་རེ་ལུ་རུ་པི་32000་ལུ་འཛེགས་ཏེ་ཡོདཔ་ཨིནམ་ད་དེ་ཡང་སྤྱི་ཟླ་4པའི་ནང་རུ་པི་25000་ལས་ཡར་སེང་སོང་ཡོདཔ་སྦེ་བཀོད་ནུག། ཨིན་རུང་ཀ་གི་བཀྲམ་སྤེལ་ཡར་སེང་འབད་དེ་གོང་ཚད་མར་ཕབ་ཀྱི་དོན་ལུ་རྒྱ་གར་གཞུང་གིས་རྒྱལ་ཁབ་ཀྱི་ཀ་གསོག་འཇོག་ནང་ལས་ཀ་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་ཀ་མེ་ཊིག་ཊོན་ས་ཡ་ཕྱེད་དང་གསུམ་དེ་ཅིག་བཙོང་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབ་སྟེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་3་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཁྱིམ་གསརཔ་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེའི་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་ཚུན་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཀྲོང་གསར་རྫོང་ཁག་ནུབ་བལ་རྒེད་འོག་གི་མངའ་འོག་ལུ་ཡོད་པའི་གཏེར་སྟོན་རྡོ་རྗེ་གླིང་པའི་གདན་ས་སྲིན་ཕུག་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་15པ་དེ་གཏེར་སྟོན་རྡོ་རྗེ་གླིང་པའི་ཟབ་ཆོས་ཐུགས་སྒྲུབ་བླ་མ་བཀའ་འདུས་ཀྱི་དཀྱིལ་འཁོར་ཞལ་ཕྱེ་སྟེ་དམིགས་ཡུལ་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད། ཅེས་པའི་ལུང་གི་དགོངས་པ་དང་མཐུན་པར་རྡོ་རྗེ་འཆང་དབང་དཔལ་འབྲུག་པའི་ཆོས་ཀྱི་དབུ་བླ་སྐྱབས་རྗེ་རིན་པོ་ཆེའི་བཀའ་ཡི་རྡོ་རྗེའི་གཟེགས་མ་སྤྱི་བོར་བཀལ་ཏེ་སྤྱིར་འཛམ་གླིང་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་དང་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་10པའི་ཚེས་10ལས་འགོ་བཙུགས་ཚེས་16ཚུན་ཉིན་གྲངས་བདུན་གྱི་རིང་དགོན་སྡེ་བླམ་གི་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཀྱིས་ཚེས་9གི་ཕྱི་རུ་ལས་ཞལ་ཕྱག་ཞལ་རས་དང་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་དང་ཕུན་ཚོགས་གླིང་དྲུང་ཁག་གཉིས་ཀྱི་འགོ་འདྲེན་ཐོག་ལུ་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་དང་དམིགས་བསལ་དུ་ཕུན་ཚོགས་གླིང་གི་ལུང་ཕྱོགས་ནང་ནད་མུག་འཁྲུག་རྩོད་ཞི་ཞིང་ཞི་བདེ་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཕུན་ཚོགས་གླིང་གི་བཛྲ་གུ་རུ་དུང་སྒྲུབ་ཐེངས་20པ་དེ་རང་ཟླ་10པའི་ཚེས་3ལས་7 ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གཟིམ་ཆ་དེ་ལས་ཞལ་ཆ་དང་ཞལ་རས་བསྣམས་ཏེ་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་ནིའི་དོན་ལུ་བྱོན་གནང་ཟེར་ཚོགས་ཆུང་རང་ཟླ་10པའི་ཚེས་8 སྤྱི་ཟླ་12པའི་སྤྱི་ཚེས་8ལས་ཉིན་གྲངས་བདུན་གྱི་རིང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་ཚོགས་གནང་ནི་དང་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་སྤྱི་གི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་གང་དང་སུ་བཞུགས་པ་ཐམས་ཅད་སྐུ་ཚེ་བརྟན་ཅིང་འཛམ་གླིང་ནང་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཐབས་དང་སྤྱིར་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་རྒྱལ་སྲུ་སྤུ་ན་ཆ་སྡེ་རྒེད་འོག་11གི་མི་སེར་ཡོངས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཆེན་པོ་སྒྲུབ་གནངམ་མ་ཚད་དམིགས་བསལ་དུ་དུས་ངན་ལྕགས་ཁྱི་ལོ་ཡི་འཇིགས་པ་ཞི་ཐབས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཨིནམ་ལས་བཅའ་མར་གཏོགས་ནི་ཐུགས་འདོད་ཡོད་མི་ཚུ་གིས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྐྱབས་རྗེ་རིན་པོ་ཆེ་དང་གཞུང་དགེ་འདུན་གྲྭ་ཚང་གི་ཐུགས་དགོངས་དང་བསྟུན་སྤྱིར་འཛམ་གླིང་རྒྱལ་ཁབ་ཡོངས་དང་ལྷག་པར་འབྲུག་རྒྱལ་ཁབ་ཀྱི་མི་མང་གི་དོན་ལུ་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་ལུ་དམིགས་ཏེ་ལོ་ལྟར་ཞི་བའི་སྦྱིན་སྲེག་དང་ཆོས་ཀྱི་ལས་རིམ་མང་རབས་ཅིག་འབྲུག་སྦྱིན་སྲེག་ཚོགས་པ་གིས་འགོ་འདྲེན་འཐབ་ཡོད་རུང་ད་ལས་ཕར་སྦྱིན་སྲེག་གི་དོན་ལུ་དད་ཅན་མི་སེར་ཡོངས་ཀྱི་ཁ་ཐུག་ལས་ཕུལ་ཡི་གི་མ་དངུལ་ཡོངས་བསྡོམས་ས་ཡ་8་དང་འབུམ་5་ཡོད་མི་དེ་ཚོགས་པའི་ཁྲི་འཛིན་དང་འཐུས་མི་ཚུ་ཞལ་འཛོམས་གནང་ཐོག་ལས་མ་དངུལ་ཚུ་ཆུད་ཟོས་མི་འགྱོ་ནི་གི་དོན་ལུ་གཞུང་དགེ་འདུན་གྲྭ་ཚང་གི་གདན་ས་ལུ་ལོ་ལྟར་གནང་སྲོལ་ཡོད་པའི་སྦྱིན་སྲེག་དང་བཙུན་གསར་འཛུལ་མི་ཚུ་གི་གསོལ་ཕོགས་ཀྱི་དོན་ལུ་གཞི་རྩ་མ་དངུལ་ཁ་སྐོང་ཕུལ་ཏེ་ཡོད་ཟེར་གསལ་བསྒྲགས་འབདཝ་ཨིན་མས། འབྲུག་གི་ཕྲན་ཚེགས་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB poles དང་accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24 དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17116000.1www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱི་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Rechargeable Battery AA and Battery Charger བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ལས་རོགསཔ་ཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། ཨེན་བི་ཡོན་སྤུ་ན་ཁ་རི་ཝར་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་ནང་གསེས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་223226000དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་རྒན་པོ་དང་གཅིག་ཁར་176011335དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt དང་བི་ཨེན་བི་ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། ལྷོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་མཚམས་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། Explore with Kinzang ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་སྤྱི་ཟླ་གཉིས་པའི་ནང་ལུ་ལྷོ་ཕྱོགས་དཔལ་གྱི་རི་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དཔལ་ལྡན་འབྲས་སྤུངས་དེ་བཟུམ་སྦེ་ར་གནས་སྐོར་གྱི་སྐབས་ལུ་མུམ་བཱའི་ས་ཁོངས་ཚུ་ནང་ཡང་ལྟ་བཤལ་ཞབས་ཏོག་ཕུལ་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་སྐྱེལ་འདྲེན་ཞབས་ཏོག་དེ་ལས་སྡོད་གནས་ཚུ་ཕོར་སི་ཊར་ནང་ལུ་ཨིནམ་མ་ཚད་ལྟ་བཤལ་པ་ཉམས་མྱོང་ཅན་གྱིས་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀུན་བཟང་ཆོས་སྐུ་དང་གཅིག་ཁར་77811766གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་ནང་ལུ་ད་རེས་འབྲེལ་གཏོགས་གནང་མི་འདི་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ་ནང་ལས་ད་དང་པ་ར་ནཱ་གཙོ་འཛིན་ནང་རིག་འཛིན་དཔལ་འབྱོར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་རྒྱབ་མི་ཚོགས་སྡེ་གི་འཐུས་མི་བསོད་ནམས་དབྱངས་སྒྲོན་ནཱ་བྱོན་ཏེ་གི་སྦེ་ཡོད། དེ་བཟུམ་སྦེ་གཙོ་འཛིན་འགོ་དཔོན་འཆི་མེད་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ཡོད། བཀའ་དྲིན་ཆེ་ཟེར། དང་པ་ར་ནཱ་ད་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ངོ་སྤྲོད་ལོགས་སུ་སྦེ་མི་ཞུ་ཟེར། སྤྱིར་བཏང་ད་རེས་ཀྱི་གནད་དོན་འདི་ངོ་མ་ར་རྒྱབ་མི་ཚོགས་སྡེ་གི་འགན་ཁུར་རྒྱབ་མི་འདི་ཚུ་གི་འབད་ཐངས་བྱ་ཐངས་དེ་ལས་རྒྱབ་མི་འདི་ཚུ་གི་རང་གི་འགན་ཁུར་དང་ཀུན་སྤྱོད་དེ་ལས་སྒྲིག་ཁྲིམས་དང་ཨ་ནི་ཚུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་ར་ནཱ་གཙོ་འཛིན་འོགམ་ལས་སྦེ་འགོ་བཙུགས་དགོ་ནི་མས་ཟེར། འདི་ཅིག་འདི་ང་བཅས་ར་ཡིག་ཚང་ག་ཏེ་ར་འབད་རུང་རང་གི་འགན་ཁུར་འདི་ཚུལ་དང་མཐུན་ཏོག་ཏོ་སྦེ་འབག་དགོ་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་འགན་ཁུར་འདི་རང་གིས་འབག་ཚུགསཔ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཁྲིམས་གུ་གཞི་བཟུང་སྟེ་གི་སྦེ་དང་པ་ར་འགན་ཁུར་ཅིག། ད་འབྲུག་གི་རྒྱབ་མི་ཚོགས་སྡེ་ཟེརཝ་ད་ལུ་རྒྱབ་མི་འདི་ཚུ་གི་ཁྱད་རིག་དང་ཀུན་སྤྱོད་དེ་བཟུམ་སྦེ་ལྷག་བསམ་དང་འགན་ཁུར་འདི་ཚུ་ཡར་དྲག་བཏང་ནི་གི་དོན་ལུ་འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་ག་ཅི་ར་མཛད་དོ་ག་ཟེར་མི་ཅིག་དང་པ་ར་ཨ་ནི་ལས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་དང་པ་ར་ད་དེ་གི་འགན་ཁུར་དང་འགན་འཁྲི་ང་བཅས་རྒྱབ་མི་ཚོགས་སྡེ་གི་དེ་མ་ཞུ་གི་ཏེ་གོང་ལས་ང་གིས་ད་ད་རེས་ནཱ་ད་རྒྱང་མཐོང་གཟིགས་མངོན་མཐོ་གི་རྒྱང་མཐོང་གི་དྲི་བ་དྲིས་ལན་གྱི་ཏེ་དེ་ནང་གཟིགས་བཞུགས་མི་ང་བཅས་ཀྱི་འབྲུག་པའི་འབྲུག་མི་ཏེ་ཆེ་འབྲིང་ཆུང་གསུམ་ལུ་དང་པ་ར་ངེའི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཡོད་ཟེར་དེ་སྦེ་ཞུ་ནི་ལགས། ཏེ་དེ་ལས་ད་གཉིས་པའི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་ཁབ་གཞན་དང་གཞན་ཡང་ཏེ་ད་རྒྱལ་སྤྱི་ནང་ལུ་ཏེ་ང་བཅས་ལུ་མི་ལུ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཞི་བདེ་འདི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་ཞི་བདེ་འདི་དགོཔ་ད་ལུ་ཞི་བདེ་གི་རྩ་བ་འདི་ཁྲིམས་འདི་ཏེ་སྒྲིང་སྒྲི་སྦེ་དགོ་པས། ཏེ་ཁྲིམས་འདི་སྒྲིང་སྒྲི་སྦེ་དགོ་ཟེརཝ་ད་ཁྲིམས་སྒྲིང་སྒྲི་ཡོདཔ་རྐྱངམ་ཅིག་གིས་མི་བཏུབ་པས། ཏེ་འདི་ནང་ལུ་ཁྲིམས་ཀྱི་ཏེ་གཏད་སོ་དང་ཞབས་ཏོག་ཕུལ་མི་ཚུ་ཏེ་གནམ་མེད་ས་མེད་ག་ར་ཏེ་རྩ་འགེངས་ཏེ་གི་སྦེ་ཏེ་རང་གི་དྲང་བདེན་ཐོག་ལས་སྦེ་ཀུན་སྤྱོད་རྣམ་དག་ལས་མ་འགལ་བར་སྦེ་ཏེ་གི་སྦེ་ཏེ་ཕྱག་ཞུ་ཞུ་དགོཔ་འདི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ད་དཔེར་ན་ལུ་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་རྒྱབ་མི་ཚོགས་སྡེ་གི་ཏེ་ང་བཅས་ཀྱི་ད་ལཱ་འགན་ཁུར་དང་འགན་འཁྲི་ད་ཧ་ལམ་མ་འདྲཝ་ལེ་ཤ་ཅིག་ར་ང་བཅས་ཀྱིས་ཏེ་འབདཝ་ད་འབད་བཞིན་དུ་ཡོད། དེ་ནང་དོན་ནི་འདི་ལས་ད་གནམ་མེད་ས་མེད་ག་ར་ང་གིས་ནཱ་ཞུ་དགོཔ་མིན་འདུག། ད་གནད་དོན་ཁག་གསུམ་དེ་ཅིག་ལུ་གནས་ཏེ་གི་སྦེ་ང་གིས་ཞུ་བ་ཅིན་དང་པ་ར་ང་བཅས་ཀྱི་ད་རྒྱབ་མི་གི་ཆོས་བརྒྱུད་ཀྱི་བཙག་འཐུ་འདི་ཏེ་འདི་ང་བཅས་ཀྱིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་ཏེ་དོ་རུང་ང་གིས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་སྙིང་ལོ་2023ཚུན་ཚོད་ཀྱི་ནང་འཁོད་ནང་ལུ་སྔོན་མ་ཏེ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་རྒྱབ་མི་གི་ཏེ་ཤེས་ཚད་ཤེས་ཡོན་མཐར་སྐྱེལ་འབད་དེ་གི་སྦེ་འོང་མི་ཚུ་ཏེ་སྔོན་མ་འབད་བ་ཅིན་ཆོས་རྒྱུགས་མ་ཡང་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ལས་ང་བཅས་རྒྱབ་མི་གི་བཅའ་ཁྲིམས་2003འདི་དང་ཏེ་དེ་ལས་འདི་གི་འཕྲི་སྣོན་འདི་2016ལུ་མཛད་མི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཡར་ཏེ་རྒྱབ་མི་འདི་ལག་ཁྱེར་སྤྲོད་ནི་གི་དོན་ལུ་བཙག་འཐུ་འབད་དེ་གི་སྦེ་ཏེ་ང་བཅས་ཡར་གྱི་ཆོས་རྒྱུགས་འདི་ང་བཅས་ཀྱིས་ལེན་ནི་འགོ་བཙུགསཔ་ཨིན་ཟེར་ཞུ་ཡི་ལགས། ད་2023ལས་ཏེ་ང་བཅས་ད་མཉམ་འབྲེལ་གྱི་ཐོག་ལས་འབད་དེ་གི་སྦེ་ཏེ་ད་མར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཆོས་རྒྱུགས་འདི་ང་བཅས་ཡར་རྩིས་སྤྲོད་དེ་གི་སྦེ་ཏེ་ད་མར་འདི་ལེན་ནི་མེད། ཏེ་རྒྱབ་མི་གི་ཆོས་རྒྱུགས་འདི་ང་བཅས་ཀྱིས་བཙག་འཐུ་འདི་ཡང་ང་བཅས་ཀྱིས་ཏེ་རྒྱབ་མི་ཚོགས་སྡེ་གིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་ཨ་ནི་རྒྱབ་མི་གི་བཙག་འཐུ་གི་ཏེ་ཆོས་རྒྱུགས་འདི་ཟེརཝ་ད་ལུ་ཏེ་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་འདི་ག་ཅི་སྦེ་ལེནམ་ཨིན་ན་ཟེར་བ་ཅིན་ཏེ་འདི་ད་རུང་ང་བཅས་ཀྱི་ད་བཅའ་ཁྲིམས་ནང་དེ་སྦེ་ར་ཚུད་དེ་གི་སྦེ་ཡོད། ཏེ་དང་པ་ར་རྒྱབ་མི་འདི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་ང་བཅས་ཀྱིས་ལགས། ཏེ་དེ་ལས་ཁོ་གི་ཀུན་སྤྱོད་རྣམ་དག་ལས་མ་འགལ་མི་ཅིག་ལགས། ཏེ་ག་ཏེ་ར་འབད་ས་ཅི་རུང་རྒྱལ་ཁབ་ནང་ལུ་ཁོ་གིས་ཏེ་ག་ཏེ་ད་ལྟོ་ཏེ་ལས་ཁུངས་ཟེར་མིན་འདུག། ལྷན་ཁག་ཟེར་མིན་འདུག། ག་ར་འདི་ནང་ལུ་ཁོང་ཁྱབ་སྟེ་གི་སྦེ་འདུག། ཨ་ནི་འབདཝ་ད་ལུ་ཏེ་རྒྱབ་མི་འདི་ཁྱད་རིག་དང་ལྡན་པའི་གི་ཏེ་སྤུས་ཚད་དང་ལྡན་ཏོག་ཏོ་ཅིག་ཏེ་གནམ་མེད་ས་མེད་ཏེ་ང་བཅས་ཀྱི་དྲང་ཁྲིམས་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་མི་ཅིག་ཏེ་དེ་སྦེ་ཏེ་མི་འདི་མི་ངོམ་འདི་ཏེ་ཨ་ནི་ཅིག་འབད་དགོཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་རྒྱབ་མི་བཙག་འཐུ་འདི་གི་ཆོས་རྒྱུགས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་འདི་ཅིག་དང་པ་འདི་ཅིག་ང་བཅས་ཀྱི་འགན་ཁུར་འདི་ཨིན་ཟེར་ཞུ་དོ་ལགས། ད་གཉིས་པ་ཟེརཝ་ད་ལུ་དེ་ལས་ད་ཁོང་ཕར་ལས་རྒྱབ་མི་གི་ཆོས་རྒྱུགས་དཔེ་ཆ་འདི་བལྟ་འབད་དེ་གི་སྦེ་ཏེ་ནཱ་ཏེ་ཆོས་རྒྱུགས་འདི་ཏེ་མཇུག་བསྡུ་སྟེ་གི་སྦེ་ཁོང་གི་འགན་ཁུར་དང་འགན་འཁྲི་འདི་རྫོགསཔ་ཨིན་ན་ཟེར་བ་ཅིན་འདི་རྩ་ལས་ར་ཏེ་མེད། དོ་རུང་ང་བཅས་དང་ཁོང་འབྲེལ་བ་ཏེ་གཅིག་ཁར་འབད་དགོ། ཏེ་འབདཝ་ད་ལུ་ད་ཁོང་ཕར་ལས་ཀྱི་སྔོན་མ་དོ་རུང་གི་ཏེ་གཙུག་ལག་ཁང་ནང་ལས་ཁྲིམས་ཀྱི་ཤེས་ཡོན་འདི་ཚུ་ཏེ་ལྷབ་སྟེ་ར་འོང་སྟེ་འབད་ས་ཅི་རུང་ཏེ་འདི་ཚུ་ལུ་ཀུན་ཚང་སྦེ་ཏེ་ཧ་མ་ཚུགས་འགྱོ་ཅི་འབད་བ་ཅིན་ཏེ་དོ་རུང་རྒྱབ་མི་གི་ལྕོགས་གྲུབ་ཅན་ནི་ཏེ་འདི་ལུ་ཏེ་འགྱོ་མི་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁོང་ལུ་ཏེ་ཁོང་ལྕོགས་གྲུབ་དང་ཁོང་གི་ཤེས་ཡོན་ཏེ་འཕྲོ་མཐུད་དེ་ར་བྱིན་ནི་གི་དོན་ལས་ང་བཅས་ཀྱིས་ཏེ་ང་བཅས་ཀྱིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་སྦེ་ལག་ལེན་འཐབ་པའི་སྒང་ར་ཡོད། ཏེ་ད་དུས་ཅི་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ད་ཕར་ཕྱི་རྒྱལ་ཁབ་གཞན་ནང་ལུ་ཡང་ང་བཅས་ཀྱིས་ད་མཉམ་འབྲེལ་ཐོག་ལས་འབད་དེ་གིས་སྦེ་ཏེ་ད་ཁོང་ཏེ་གཙུག་ལག་གོང་མའི་གི་ ཟེར་ཤེས་ཡོན་ནང་ད་ང་བཅས་རེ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 ་ལོ་རེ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 ་ཏེ་ད་བཏང་ནི་གི་ཏེ་ང་བཅས་ཀྱིས་གོ་རིམ་ཅིག་དེ་སྦེ་འབད་དེ་གིས་སྦེ་ཁྲིད་དེ་གིས་སྦེ་ཏེ་དེ་གི་ཏེ་ནཱ་ལས་ང་བཅས་ཀྱིས་ད་ལྟོ་རྩ་འགེངས་ཏེ་གིས་སྦེ་ར་ལཱ་འབད་དགོ་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་གཙོ་བོ་ར་ཁག་ཆེ་ཤོས་ཅིག་ཏེ་ད་ཀུན་སྤྱོད་རྣམ་དག་འདི་ར་ཏེ་གཙོ་བོ་བཏོན་དགོ་པས། ཏེ་ག་ཅི་སྨོ་ཟེར་བ་ཅིན་དེ་མེདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་ལུ་ཡང་ག་དེ་སྦེ་ཞུ་ཚུགས་ག་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་ང་བཅས་ཀྱིས་ཧ་གོ་མི་ཚུགས་ནི་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་དུས་དང་དུས་བཞིན་དུ་ཁོང་ལུ་ཏེ་ཀུན་སྤྱོད་རྣམ་དག་གི་ཏེ་སྦྱོང་བརྡར་གྱི་བྱིན་ནི་གི་ཏེ་ང་བཅས་ཀྱིས་ཡར་རྒྱང་བསྒྲགས་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་དགོ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགན་ཁུར་10བསྡུ་སྟེ་གིས་སྦེ་ཁྱད་རིག་གོང་འཕེལ་གྱི་དོན་ལུ་ཤེས་ཡོན་འཕྲོ་མཐུད་ཚུ་ཡང་ནཱ་ལས་ཕར་རིམ་པ་སྒྲིག་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ནཱ་གཅིག་འདི་རྒྱབ་མི་འབད་རུང་ཡང་བཏུབ་པས་ལགས། རྒྱབ་མི་ཚུ་གིས་སྒེར་གྱི་ཞབས་ཏོག་ཕུལ་མི་གི་ངོ་ཚབ་འབད་རུང་ཡང་བཏུབ་པས། དེ་ལུ་དེ་ནང་དུ་ནི་ལས་ད་རིས་ག་ནི་བ་ཁག་ཆེཝ་ཅིག་འདི་རྒྱབ་མི་ཚོགས་སྡེ་གི་འཐུས་མི་ཅིག་ཨིན་པས་ཟེར། ནཱ་བསོད་ནམས་དབྱངས་སྒྲོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་མི་ཚུ་གིས་ཁྲིམས་ཀྱི་སྟབས་མ་བདེཝ་ཅིག་ཐོན་རྩོད་རྙོག་ཅིག་ཐོན་སྦེ་སྦེ་རྒྱབ་མི་ཚུ་འབད་ས་ལུ་རྩོད་གཞི་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཅིག་དེ་གི་རྒྱབ་སྐྱོར་ཅིག་དགོ་པས་ཟེརཝ་ད་ལུ་གཏམ་བདེན་རྫུན་གྱི་དབྱེ་བ་འདི་ཆེམ་ཅིག་མ་ཕྱེ་བར་ཞིན་ན་དེ་འཕྲོ་ལས་བཏུབ་བཏུབ་ཟེརཝ་ཅིག་ར་ཁྲིམས་ཁང་ནང་བཏངམ་མས་ཟེར། ཁྱོད་ལུ་བདེན་པ་འདུག་ཁྱོད་ལུ་བདེན་པ་འདུག་ཁྱོད་རྩོད་གཞི་རྒྱལ་ནི་མས་ཟེར་བའི་གི་གོ་བརྡ་ཁ་གསལ་ཅིག་ག་ནི་སྦེ་མི་ཐོབ་པས་ཟེར་བའི་གི་ཉམས་མྱོང་བརྡུངམ་ཨིན་པས་ཟེར། གཅིག་འདི་ག་ཅི་གསུངམ་སྨོ་ཟེར་བ་ཅིན་ཁྱོད་ཀྱི་འདི་བདེན་པ་མིན་འདུག་ཁྱོད་ཕམ་ནི་མས་ཟེར་མི་བཞག་པས་ཟེར། རྒྱལ་རུང་ཕམ་རུང་བདེན་རུང་མ་རྫུན་རུང་ཡང་ཨིན་ཅི་མིན་ཅི་ཁྲིམས་ཁང་ནང་བཏང་དགོཔ་བཟུམ་སྦེ་རྒྱབ་མི་ཚུ་གིས་རང་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནི་སྦེ་འབདཝ་མས་ཟེར་མི་སྡེ་ནང་ཨ་ནི་བཟུམ་མའི་གི་ལོ་རྒྱུས་ཡང་དར་ཁྱབ་འགྱོ་དེས་ལགས། ཨ་ནི་ལུ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ཏེ་དང་པ་ར་ད་རིས་དོགས་སེལ་དང་དེ་ལས་ང་བཅས་ཀྱིས་ཏེ་ཧིང་སངས་ས་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ཏེ་ནཱ་གི་དོགས་སེལ་གྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ལགས། ད་དང་པ་ར་ད་ཅི་ང་ར་གིས་ནཱ་གཙོ་འཛིན་འོགམ་གིས་ཏེ་ཞུ་དོ་བཟུམ་སྦེ་ང་བཅས་རྒྱབ་མི་ཟེར་བའི་སྒང་ལས་རང་གི་ཀུན་སྤྱོད་རྣམ་གཞག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཕར་ལུ་རོགས་རྩོད་གཞི་རྩ་བོ་འདི་ཏེ་རང་འབད་ས་ལུ་འོང་པའི་གི་ནམ་དུས་ནང་ལུ་ཨིན་ནི་འདི་ད་ང་བཅས་ཏེ་སྒེར་གྱི་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་གཞན་མི་ཚོང་ལཱ་དང་དབྱེ་བ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་འདི་ནང་ལས་བརྟེན་ཏེ་ར་ཏེ་མི་སེར་འདི་འདི་ནང་ལས་བརྟེན་ཏེ་ར་སྐྱོང་སྡོད་དགོ་ཟེར་ཞུ་ནི། ཨིན་ཏེ་ར་འབད་རུང་གཞན་མི་ཚོང་དང་མ་འདྲ་བའི་གི་འགན་ཁུར་ཅིག་ང་བཅས་ལུ་འགན་ཁུར་ཐེབས་ཅིག་ཡོད་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འདི་མི་ལུ་དྲང་ཁྲིམས་འདི་ག་དེ་སྦེ་ཐོབ་ནི་ཨིན་ན། ཨ་ནི་གི་འགན་ཁུར་འདི་བལྟ་ནི་གི་ཏེ་ཨ་ནི་འབདཝ་ཨ་ནི་གི་བལྟ་ནི་ཨ་ནི་གི་ཏེ་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་གཞན་མི་གི་ཚོང་དང་ཏེ་ང་བཅས་ཀྱི་ཚོང་འདི་མི་འདྲ་ཟེར་ཞུ་ནི་ལགས། ང་བཅས་ཀྱིས་ཕུལ་མི་འདི་ཏེ་མཁས་མཆོག་གི་ཞབས་ཏོག་ཨིན་ཟེར་ཞུ་ནི་ལགས། ཁྲིམས་དང་འབྲེལ་བའི་གི་མི་ངོམ་ཕར་ཧོན་ཐོག་གི་མི་གི་ཏེ་ཁོང་གི་དྲང་ཁྲིམས་ལུ་གནོད་ངན་ག་དེ་སྦེ་བྱུང་སྟེ་ཡོདཔ་ཨིན་ན་འདི་ནང་ལུ་རྒྱབ་སྐྱོར་འབད་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། ཨ་ནི་གི་འབད་བའི་གི་སྐབས་སུ་ལུ་ཏེ་ལ་ལུ་གིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་མར་ལུ་མི་མང་གི་དོགས་གཞི་འབྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལ་ལུ་གིས་ཨ་ཙི་རེ་ད་འབད་དོ་འོང་། ཨིན་ཏེ་ར་འབད་རུང་ཏེ་ཕར་ལུ་ང་བཅས་ར་གི་ཨིང་སྐད་ནང་འབད་བ་ཅིན་professional person, professional ethics ང་བཅས་ཀྱི་ཏེ་ཀུན་སློང་དང་ཀུན་སྤྱོད་ལེགས་ཤོམ་ཡོད་མི་གི་ཏེ་རྒྱབ་མི་ཅིག་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་མི་འབད་ཟེར་ཞུ་ནི་ལགས། དང་པ་ཅིག་ལུ་མི་ཕར་རྩོད་གཞི་རྩ་བོ་འདི་ང་བཅས་འབད་སར་འོང་པའི་གི་ནམ་དུས་ནང་ལུ་ཨ་ནི་མི་རྩོད་གཞི་རྩ་བོ་ནང་ལུ་དཀའ་ངལ་འདི་ག་ཅི་ཨིན་མས་ག་ཧིང་སངས་ས་སྦེ་ར་དྲི་བས་ཟེར་ཞུ་ནི་ལགས། ཨ་ནི་དཀའ་ངལ་འདི་ང་བཅས་ཀྱི་ཁྲིམས་དང་འབྲེལ་བའི་གི་དཀའ་ངལ་འབད་ཞིནམ་ལས་འདི་ང་བཅས་ཀྱིས་སྦེ་མགྱོགས་པའི་གི་སེལ་ཚུགས་པའི་གི་དཀའ་ངལ་ཨིན་པས་ག། ཡང་ཅིན་འབདན་འདི་ད་ང་བཅས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་གལ་མ་ཆེ་བའི་གི་རྩོད་གཞི་ཁོང་ར་གིས་འགྱོ་རུང་འགྱོ་ཚུགས་པའི་གི་རྩོད་གཞི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྱེད་ར་གིས་མགྱོགས་པའི་འབད་དེ་ར་འབད་རུང་ཡང་མ་བཏུབ་མིན་འདུག། ངེའི་ནང་ལུ་རྩོད་གཞི་འདི་བཞག་སྦེ་འབད་བ་ཅིན་འཐུས་ཆམ་ཆིམ་ཅིག་སྤྲོད་ར་སྤྲོད་དགོ། ཏེ་ཨ་ནི་འབདཝ་ད་ལུ་ཏེ་ཁྱེད་ལུ་འདི་གི་ཐོག་ཁ་ལུ་ལྷོདཔ་ད་ལུ་ད་དངུལ་གྱི་ཏེ་གྱོང་གུད་ཡང་ཕོག་ནི་མས། ཁྱེད་ར་གིས་འགྱོ་རུང་འགྱོ་ཚུགས་ནི་མས་ཟེར་མི་གི་ཏེ་ཕར་ལུ་གོ་བརྡ་སྤྲོད་ནི་འདི་ང་བཅས་ར་གི་འགན་ཁུར་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་གལ་སྲིད་ག་དེམ་ཅིག་སྦེ་རྩོད་གཞི་འདི་ཕམ་ནི་ཐད་ཀར་དུ་ད་ང་བཅས་ཀྱིས་ཏེ་འདི་ནང་ལུ་ཏེ་ཤེས་ཡོན་དང་ཏེ་ཉམས་མྱོང་ཡོད་ནི་འདི་གིས་ཏེ་རྩོད་གཞི་འདི་ཉན་པའི་སྐབས་སུ་ལུ་འདི་ནང་ལུ་ད་ཧ་ལམ་ཅིག་འདི་ང་བཅས་ཀྱིས་འདི་ནང་ལུ་ཕོ་ཚོད་ཁ་ལུ་སླབ་ཚུགས་པས་པ་ལགས། འདི་ཕམ་ནི་ཨིན་པས་ག་རྒྱལ་ནི་ཨིན་པས་ག། ད་མཐའ་མཇུག་ནང་ལུ་ལྷོདཔ་ད་ལུ་ཏེ་རང་གི་སྒྲུབ་བྱེད་དང་འདི་ཚུ་ལུ་རག་ལས་ཏེ་འགྱོ་ནི་མས། ཨིན་དེ་ར་འབད་རུང་ད་ང་བཅས་ཀྱིས་ད་འདི་ཡང་ང་བཅས་ཀྱིས་ད་ཨིང་སྐད་ནང་ཞུཝ་འདྲཝ་ཅིག་prima facie case ཟེར་ལགས། ད་ཐད་ཀར་དུ་བལྟ་བའི་སྐབས་སུ་ལུ་ཨ་ནི་རྩོད་གཞི་འདི་ག་ཅི་བཟུམ་ཅིག་འགྱོ་ནི་མས་ག་ཏེ་ང་བཅས་ཀྱིས་ཕོ་ཚོད་ཁ་ལུ་དཔག་སྟེ་གིས་སླབ་ཚུགས་ལགས། ད་ཨ་ནི་སྐབས་སུ་ལུ་ད་རྩོད་གཞི་འདི་ཐད་ཀར་དུ་ཕམ་ནི་གི་རྩོད་གཞི་སྦེ་མཇལཝ་འདྲཝ་ཅིག་འབད་བ་ཅིན་འདི་ཡང་མ་གསང་པར་ར་ཏེ་ཕར་ལུ་རྩ་བོ་ལུ་ཏེ་སླབ་དགོ་ཟེར་ཞུ་ནི་ལགས། ཏེ་ང་རའི་ཧོངས་ཏོ་ལས་འབད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་ག་ཅི་ཡང་གསང་ནི་མེད་ཟེར་ཞུ་ནི་ལགས། གཅིག་ང་བཅས་ཀྱིས་ཡར་ལུ་ ཀུན་སྤྱོད་རྣམ་གཞག་དང་འབྲེལ་བའི་གི་ཁྲིམས་ཀྱི་ཡར་ལུ་ང་བཅས་ཀྱི་རྒྱ་མི་གི་བཅའ་ཁྲིམས་ནང་ལུ་འབད་དེ་ར་འབད་རུང་ཏེ་ཨ་ནི་འདི་ཧིང་སངས་ས་སྦེ་ཏེ་ཕར་ལུ་རྩོད་གཞི་གི་རྩ་བོ་འདི་གིས་ང་བཅས་ཀྱི་པི་རི་ཝི་ལེཇ་ཀོན་ཝར་སེ་ཤཱན་ཟེར་ང་བཅས་གཉིས་ཀྱི་བར་ན་ལུ་བློ་སླབ་མི་འདི་ཡང་ཕྱི་ཁ་ལས་ཕར་ཡང་སླབ་མ་ཆོགཔ། རྩོད་གཞི་གི་སྐོར་ལས་ད་ཨ་ནི་རྩ་བོ་འདི་གིས་ང་ལུ་ཨ་ནི་སྦེ་སླབ་སྟེ་ཨ་ནི་འདི་ཨ་ནི་ཨིན་པས་ཟེར་མི་གི་ལོ་རྒྱུས་འདི་ཚུ་ཕྱི་ཁ་ལས་སླབ་མ་ཆོགཔ་གི་ང་བཅས་ཀྱི་ཁྲིམས་ཡིག་ནང་ལུ་ཡང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་མི་མང་གིས་ཏེ་རྒྱབ་མི་འདི་ག་བཟུམ་དགོ་འདི་གི་དགོ་ནི་ཨིན་ན་རང་རང་སོའི་གི་གདམ་ཁ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་ཐད་ཀར་དུ་རང་གི་རྩོད་གཞི་འདི་ཏེ་མགུ་མཇུག་ག་ནི་ཡང་མ་སླབ་པར་ཕྲང་ཕྲང་ས་ར་ཁྲིམས་ཁང་ནང་ལུ་འགྱོ་བ་ཅིན་བཏུབ། ཐོས་ཏེ་ཨ་ནེམ་ཅིག་ཨིན་ཟེར་བ་ཅིན་ཁྲོམ་ཁ་ལུ་རྒྱབ་མི་ཇག་ཙི་ཡོད་ལགས། ཏེ་གཅིག་ནང་ལུ་བཟུང་མ་བདེ་བར་འབད་ཞིནམ་ལས་ཏེ་འདི་ཡོད་པ་ཅིན་ད་རྒྱབ་མི་ཏེ་འབད་ཚུགས་པ་ཅིན་ལྔ་དྲུག་དེ་ཅིག་གི་ཡིག་ཚང་ནང་ལུ་འགྱོ་སྦེ་འདི་ནང་ལུ་ཁྱད་པར་ཆེ་ད་ལགས། ཏེ་འདི་བ་ལུ་ལྕོགས་གྲུབ་དང་ལྕོགས་གྲུབ་ཡོད་མི་ཏེ་ཇག་ཙི་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ཐད་ཀར་དུ་བྱོན་མ་སོང་། ཨ་ནི་དང་གཅིག་ཁར་ལུ་ཏེ་རྒྱབ་མི་གི་གདམ་ཁ་འདི་རང་གིས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཙོ་མེད་ས་འདི་རང་སོ་ཟེར། ལགས་སོ། ད་གཙོ་ད་ལྟོ་མ་པ་དོན་ཚན་སོ་སོ་སྦེ་འགྱོ་ནི་མས་ལགས། ནང་གསུམ་གྱི་འགན་ཁུར་རྣམ་ཐང་སོ་སོ་སྦེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་སྤྱིར་བཏང་དྲི་བ་རེ་རེ་གིས་འགོ་བཙུགས་དགོ་ནི་མས་ཟེར། དང་པ་ར་ཅིག་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གི་བཅའ་ཁྲིམས་2003འདུག་ལགས། 2003ཅན་མ་འདི་གི་འཕྲི་སྣོན་བཅའ་ཁྲིམས་2016ཅན་མ་འདུག་ཟེར། འཕྲི་སྣོན་བཅའ་ཁྲིམས་ཀྱི་དོན་ཚན་བརྒྱད་པའི་གི་ཁྱབ་པའི་ནང་ལུ་ཨིན་པ་ཅིན་ཏེ་ཨིན་ཅི་མིན་ཅི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་གིས་ལོ་ལྟར་བཞིན་དུ་ཏེ་རིན་མེད་སྟོང་པ་སྦེ་རྩིས་གཞི་རེ་རེ་རིན་མེད་སྟོང་པ་སྦེ་ཕྱག་ཞུ་དགོ་ཟེར། ཁྲིམས་འབྲེལ་གྱི་ཞབས་ཏོག་རིན་མེད་སྟོང་པ་སྦེ་སྤྲོད་དགོ་ཟེར་གྱི་དོན་ཚན་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་མི་གིས་ག་ཅི་མགུ་འཐོམ་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཡང་ཁྲིམས་ཀྱི་སྟེགས་སུ་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་འདུག་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་བཞིན་དུ་གིས་ཨ་ནི་བཟུམ་མའི་གི་རིན་མེད་སྟོང་པ་གི་ཞབས་ཏོག་ཅིག་སྤྲོད་ནི་འདུག་ཟེརཝ་ད་ཨ་ནི་གཉིས་ཀྱི་བར་ན་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་མགུ་འཐོམ་དོ་བཟུམ་སྦེ་དེ་སྦེ་འདུག་ཟེར། ཨ་ནི་འབདཝ་ད་ཨ་ནི་གཉིས་ཀྱི་ཁྱད་པར་ཅིག་ཁྲིམས་ཀྱི་སྟེགས་སུ་དང་རིན་མེད་སྟོང་པ་སྦེ་སྤྲོད་ནི་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས། ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་ཡིག་ཚང་རྒྱབ་མི་ཚོགས་སྡེ་གི་ཏེ་ད་ཕྱག་ལཱ་དང་འགན་ཁུར་མང་རབས་ཅིག་ཡོད་པའི་ནང་ལས་ཏེ་ད་ང་བཅས་ཁག་ཆེ་ཤོས་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་ཕྱག་ལཱ་ད་ལྟོ་ཅིག་ག་ཅི་མཛད་དོ་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ཀྱི་སྟེགས་སུ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་གཞི་བཙུགས་ག་དེ་སྦེ་བྱུང་ཡི་ག་འདི་གི་རྒྱབ་ཁུངས་དོན་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་ད་ཅི་གོང་ལས་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སུ་ལྟེ་བ་དང་ཏེ་ང་བཅས་རྒྱབ་མི་ཚོགས་སྡེ་གི་འདི་ནང་ལུ་ང་བཅས་ཀྱི་ཁྱད་པར་ཟེར་ད་མ་པ་ཨིང་སྐད་ནང་འབད་བ་ཅིན་ལི་གལ་ཨེཌ་ཟེར་ཨིན་པས་ལགས། ལི་གལ་ཨེཌ་པྲོ་བོ་ནོ་ཟེར་ལགས། ཏེ་ཁྲིམས་ཀྱི་སྟེགས་སུ་ཟེར་ད་གོ་བ་འདི་གཅིག་སྦེ་འགྱོཝ་མས་པ་ལགས། ད་འདི་ནང་ལུ་ཁྱད་པར་ཁག་སོ་སོ་སྦེ་ཡོད་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་གི་ཧོངས་མ་ལས་ལི་གལ་ཨེཌ་སྦེ་ཡར་ལས་སྦེ་ཕུལ་ཏེ་ཡོད་མི་འདི་རུང་འདི་ནང་ལུ་འཐུས་གཞུང་གི་ཁ་ཐུག་ལས་འཐུས་ཆུང་ཀུ་ཅིག་ཡོད་ལགས། གནམ་མེད་ས་མེད་མེད་ལགས། ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ད་པྲོ་བོ་ནོ་འདི་ལགས། འདི་ཡང་ཁྲིམས་ཀྱི་སྟེགས་སུ་ར་ཨིན་ལགས། འདི་ཡང་འདི་ནང་ལུ་རིན་མེད་སྟོང་པ་སྦེ་དེ་སྦེ་གནང་དོ་ཞུ་ནི་ཨིན་ལགས། མ་པ་ཨིན་རུང་འདི་ད་འདི་ཁྱད་པར་གཉིས་ཡོད་དེ་འབད་རུང་ཡང་ལགས། ང་བཅས་ཀྱི་མཇུག་མཐའ་མཇུག་ལུ་ཁྲིམས་ཀྱི་སྟེགས་སུ་ལྟེ་བ་ལས་ཡར་ལས་སྦེ་ཡི་གུ་ང་བཅས་མར་རྒྱབ་མི་ཚོགས་སྡེ་ནང་ལུ་གནངམ་ད་ལུ་ལགས། ང་བཅས་ཀྱི་རྒྱབ་མི་ཚོགས་སྡེ་ནང་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་ཚུ་ལུ་གདམ་ཁ་འདི་ནང་ལས་དེ་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ཟེར་དེ་སྦེ་གནམ་མེད་ས་མེད་ཨ་ནི་མེད་ལགས། ཧ་གོ་སྟེ་འཇམ་ལགས། མ་པ་འཇམ་ཨིན་ཏེ། གཞུང་ལས་སྦེ་རྒྱབ་སྐྱོར་གནང་མི་འདི་ཁྲིམས་ཀྱི་སྟེགས་སུ། ལགས། ཏེ་ཁྲིམས་ཀྱི་སྟེགས་སུ་འདི་རིན་མེད་སྟོང་པ་སྦེ་སྤྲོད་དགོ་པ་ཅིན་རྒྱབ་མི་ཚོགས་སྡེ་གིས་གནང་མི་འདི་ཨིན་ཟེར། བཏུབ་ལགས། ཁ་གསལ་རྐྱབ་སྟེ་སྦེ་གསུང་གནང་དེས་ཟེར། ཏེ་གཅིག་འདི་ནཱ་བསོད་ནམས་དབྱངས་སྒྲོན་ལུ་ཞུ་དགོ་ནི་མས་ལགས། ནཱ་འབྲུག་གི་རྒྱབ་མི་ཚོགས་སྡེ་གི་འཐུས་མི་ཅིག་སྦེ་ཏེ་རང་ཡང་རྒྱབ་མི་ཅིག་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ལུ་ཨ་ནི་ཅིག་ད་རྩོད་གཞི་ཟེར་བའི་སྒང་ལས་ཏེ་མི་འདི་ཚུ་ནང་དོག་ས་ཚུད་མི་གི་གནས་སྟངས་ཅིག་ཨིན་པས་ཟེར། ནང་དོག་ས་ཚུད་པའི་སྒང་ལས་ནཱ་གིས་གསུངམ་ཨིན་པས། ཁྱད་རིག་གི་ཞབས་ཏོག་ཕུལ་མི་ཅིག་ཨིན་ཟེར། རྒྱབ་མི་འདི་ཚུ་ཁྱད་རིག་གི་ཞབས་ཏོག་འདི་ཕུལ་ཏེ་གི་སྦེ་མི་ལུ་དྲང་ཁྲིམས་འདི་ཐོབ་དགོ་པ་ཅིན་རྩོད་གཞི་གི་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས་ཟེར། ཡང་ཅིག་གིས་ལོ་རྒྱུས་གོ་རེ་རེ་གཉིས་གཉིས་འདི་ང་བཅས་ཀྱི་མིག་མཐོང་ལག་བཟུང་ལུ་ཡང་མཐོང་ཡི་ལགས། རྒྱབ་མི་འདི་ཚུ་གིས་ཏེ་རྩོད་གཞི་རྩ་བོ་ཚུ་གིས་ག་སླབ་མི་འདི་ག་ཅི་ག་དེ་སྦེ་སླབ་ནི་སྨོ། ཁྱོད་ར་ག་ཅི་མནོཝ་མས་ཟེར། རང་ག་མནོ་མི་ཅིག་རང་གིས་ག་ཅི་སླབ་མི་ཅིག་ཕར་ཟིན་བྲིས་བཏབ་སྦེ་སྦེ་འདི་འབག་སྟེ་གི་སྦེ་ཁྲིམས་ཁང་ནང་བཏངམ་མས་ཟེར། ཕར་རྒྱབ་མི་གི་ཁ་ཐུག་ལས་ར་ཁྲིམས་ཀྱི་ཁྱད་རིག་བར་ན་བཙུགས་ཏེ་གི་སྦེ་ཞིབ་འཚོལ་ཆེམ་ཅིག་གནང་ནི་མེདཔ་འདྲས་ཟེར། ཏེ་དྲང་ཁྲིམས་ཀྱི་ཁ་ཐུག་ལས་ང་བཅས་ལུ་ལོ་རྒྱུས་སླབ་མི་རེ་རེ་གཉིས་གཉིས་ཐོན་ཏེ་ལགས། ག་ཅི་ཐོནམ་སྨོ་ཟེར་བ་ཅིན་རྒྱབ་མི་འདི་ཚུ་གིས་སྦེ་བརྡབ་གསིག་རྐྱབ་དོ་བཟུམ་སྦེ་ང་བཅས་ལུ་ཚོར་སྣང་ཨ་ནི་སྦེ་བྱུང་དོ་ཟེརཝ་ད་ལུ་འདི་ཚ་གྱང་ལང་དགོ་པའི་གཞི་ཅིག་མཐོང་ཡི། གཞི་ཅིག་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་རྩོད་གཞི་གི་ཞིབ་འཚོལ་འབད་ནི་གི་རིམ་པ་ཅིག་རྒྱབ་མི་ཚུ་གིས་ག་དེ་སྦེ་ར་མཛད་དོ་ག་ཟེར་མི་ཅིག། ལགས་སོ་ལགས། ད་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལུ་ཡང་ད་ལྟོ་ཚུན་ཚོད་ཏེ་ང་བཅས་ཀྱི་མཐུན་སྒྲིལ་གྱི་ང་བཅས་ཞལ་འཛོམས་རེ་འབད། ཏེ་ཨ་ནི་སྦེ་འབད་བའི་གི་ནམ་འདི་ནང་ལུ་ཏེ་དྲང་ཁྲིམས་ལྷན་སྡེ་ལས་འབད་དེ་ར་འབད་རུང་ཏེ་གཙུག་སྡེ་གཞན་མི་འདི་ཚུ་གིས་དང་གཅིག་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱབ་མི་གི་ཞབས་ཏོག་འདི་ཏེ་ག་ཏེ་ལས་འཐུས་ཤོར་མས་ཟེར་བ་ཅིན་ཨ་ནཱ་ཞིབ་འཚོལ་ནང་ལས་ར་འཐུས་ཤོར་མས་ཟེར་སླབ་ཅི། ཏེ་ཨ་ནཱ་ག་ཏེ་རུང་ང་བཅས་ར་གི་ཨ་ནི་འགན་ཁུར་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་འདི་མི་ངོམ་གཅིག་གིས་རོགས་ཀྱི་དྲང་ཁྲིམས་འདི་ཏེ་དམིགས་པ་བསྐྱེད་དེ་གིས་སྦེ་འདི་གིས་འབག་སྟེ་འགྱོ་བས་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་དོན་གཅོད་ར་ཕར་རྩ་ཕན་འདི་རྩ་བོ་འདི་ཏེ་ཁོང་ར་ནང་ལུ་ཡོད་པའི་གི་དཀའ་ངལ་འདི་ག་དེ་སྦེ་སེལ་ན་མ་ཤེས་པར་ཏེ་ང་བཅས་འབད་ས་འོང་མས་ཟེར་ཞུ་ནི་ལགས། ཨ་ནི་འདི་ཁྲིམས་དང་འབྲེལ་བའི་གི་ག་དེ་སྦེ་སེལ་ན་ཏེ་ཕར་འདི་ནང་ལུ་རྩ་བོ་གི་ག་སླབ་ས་བཟོ་སྟེ་གིས་སྦེ་འགྱོ་འབད་བ་ཅིན་འདི་ཏེ་མཁས་མཆོག་གི་མཁས་རིག་དང་ལྡན་པའི་གི་ཞབས་ཏོག་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ད་རྩོད་གཞི་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་འདི་ནང་ལུ་རྩོད་གཞི་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ད་ཌི་ཕེནསི་ལོ་ཡར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེས་རྩིས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་ད་ཨ་ནི་ཉེས་རྩིས་ཀྱི་རྩོད་གཞི་ཟེར་བའི་སྒང་ལས་ང་བཅས་ཀྱི་ཁྲིམས་རྩོདཔ་འདི་ཨ་ཕར་ལུ་ཏེ་ཉེས་འཛུགས་ཅན་གྱི་རྒྱབ་ཁ་ལས་ཏེ་རོགས་གཞན་མི་ཅིག་གིས་ཉེས་འཛུགས་བཀལ་བཀལཝ་གི་མི་གི་རྒྱབ་ཁ་ལས་འགྱོ་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་ཕར་ཁྲིམས་ཀྱི་འདུན་ས་ལུ་འགྱོཝ་ད་ལུ་ངེའི་རྩ་བོ་འདི་གིས་མི་བསད་བསདཔ་མེན་ཟེར་སླབ་ནི་འདི་ཏེ་འདི་ནང་ལུ་འོས་འབབ་མེད་ཟེར་ཞུ་ནི་ལགས། ཏེ་འོས་འབབ་མེད་པ་ཅིན་ང་འདི་ནང་ལུ་ག་ཅི་སྦེ་འགྱོཝ་སྨོ་ལགས། ང་འདི་ནང་ལུ་འགྱོ་དགོ་མི་འདི་ངེའི་རྩ་བོ་གིས་འབད་མི་གི་ལཱ་འདི་ཁྱེད་ཀྱིས་བཀལ་མི་ཉེས་འཛུགས་ཀྱི་ཁྲིམས་ཀྱི་འོག་ལུ་ཚུད་པས་ག་ཟེར་ཨ་ནི་སླབ་པར་འགྱོ་ཡི་ལགས། ཨ་ནི་སླབ་ནི་གི་དོན་ལས་ཏེ་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཁྲིམས་ཀྱི་ནང་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་བཅའ་ཁྲིམས་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཏེ་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཉེས་རྩིས་ཀྱི་ནང་ལུ་ལྷོདཔ་འདི་གིས་བཟུམ་ཅིག་འབད་བ་ཅིན་ད་ལྟོ་དཔེ་འབད་བ་ཅིན་ཨ་ནཱ་ལུ་ང་བཅས་ཀྱི་ཀི་རི་མི་ནཱལ་ཇུ་རིས་པུ་རི་ཌེནསི་ཟེར་མི་འདི་ང་བཅས་ཀྱི་ནང་ལུ་གཞི་རྩའི་དང་ཉེས་རྩིས་ཀྱི་བྱ་བའི་གནས་ཚད་དང་ང་བཅས་ཀྱི་ནང་ལུ་ཉེས་འགེལ་ཁྲིམས་དེབ་རྐྱངམ་ཅིག་གིས་མི་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་མི་ལུ་དྲང་ཁྲིམས་འདི་སྤྲོད་དགོ་པ་ཅིན་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་འགྱོ་སྟེ་གིས་སྦེ་མི་ངོམ་ཨ་ནི་གིས་འབད་མི་གི་ལཱ་འདི་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཁྲིམས་འདི་དེ་བ་ལཱ་བྱ་བ་འཐབ་མི་བ་ལྷག་པའི་གི་ཁྲིམས་འདི་བཀལ་འགྱོ་ནི་ཨིན་མས་ཟེར་མི་གི་འདི་ཁྲིམས་རྩོདཔ་འདི་གི་རྒྱབ་མི་འདི་གི་འགན་ཁུར་ཨིན་མས་པ་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱི་འགན་ཁུར་དང་འཁྲིལ་འཁྲིལ་བའི་གི་ཕྱག་ལཱ་འདི་མ་གནང་པའི་རྟགས་ཨིན་ཟེར་ཞུ་ནི་ལགས། ད་ལྟོ་གི་དོགས་པ་འདི་བཟུམ་ཅིག་ཨིན་པ་ཅིན་ད་ང་བཅས་རྒྱབ་མི་རེ་རེ་བཞིན་དུ་གིས་ཏེ་སེམས་ཁ་ལུ་དུས་ནམ་ར་འབད་རུང་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་འདི་ཏེ་བརྗེད་ནི་མི་འོང་ཟེར་ཞུ་ནི་ལགས། ད་ཏེ་འདི་བཟུམ་སྦེ་ད་ཨ་ནི་སྦེ་ཏེ་ཞབས་ཏོག་འདི་ང་ར་གི་ཧོངས་ལས་ང་ར་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་ཡང་ཨིན་ལགས། ང་བཅས་ཀྱིས་མི་ཚེ་གཅིག་ཨ་ནི་ལཱ་འབད་དེ་གིས་སྦེ་མི་ཚེ་སྐྱོང་སྡོད་དགོ་ཟེར་ཞུ་ནི་ལགས། ཏེ་ཚར་གཅིག་འགྱོ་དེ་ནང་ལུ་རང་གི་ཁྲིམས་ཀྱི་ཞབས་ཏོག་ཅིག་སྒྲིང་སྒྲི་སྦེ་ཕུལ་མ་ཚུགས། ཞིབ་འཚོལ་འབད་མ་ཚུགས། ཡར་ལུ་ཏེ་ང་བཅས་ནཱ་ལུ་ཏེ་མི་སྡེ་འབད་རུང་ཆུང་ཀུ་ཨིན་ལགས། ག་ར་གིས་མཁྱེན་ལགས། ཨ་ནི་མི་ངོམ་འདི་གིས་ཞབས་ཏོག་ག་དེ་སྦེ་འབདཝ་ཨིན་ན། ཏེ་ང་ར་གི་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་རང་གིས་ཕར་ལུ་ཁྲིམས་དོན་གྱི་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཞུན་དག་ཏོག་ཏོ་སྦེ་ག་ར་ཕར་ཧོ་མི་གི་རྩ་བོ་འདི་ལུ་ཕན་ཐོགས་ཚུགས་པའི་གི་ཞབས་ཏོག་འདི་ཞིབ་འཚོལ་དང་ལྡནམ་རིག་པ་དང་ལྕོགས་གྲུབ་རང་གིས་མ་ཤེས་པ་ཅིན་ཤེས་མི་ཡོད་ལགས། དེ་ཚུ་ལུ་དྲི་དཔྱད་འབད་ཞིནམ་ལས་ཞབས་ཏོག་འདི་ཕུལ་གནང་ཟེར་ལགས། དེ་མེན་པ་ཅིན་འདི་གིས་ཕར་ཧོ་མི་གི་རྩ་བོ་འདི་གཅིག་རྐྱངམ་ཅིག་ལུ་གནོད་དོ་འོང་ལགས། དེ་འབདཝ་ད་རང་ལུ་ར་མི་ཚེ་གཅིག་རང་ལུ་ཡང་གནོད་འོང་ཟེར་ལགས། དེ་གིས་ཏེ་ཨ་ནི་འབདཝ་ད་ལུ་ཏེ་ང་རའི་ཧོངས་ལས་འབད་བ་ཅིན་ཏེ་ང་བཅས་ཀྱི་ཁྲིམས་རྩོདཔ་མཁས་མཆོག་མཁས་རིག་དང་ལྡན་པའི་གི་མི་ངོམ་ཅིག་འབད་བ་ལས་བརྟེན་ཏེ་གིས་སྦེ་ཞིབ་འཚོལ་མེད་པའི་གི་མ་འབད་བའི་གི་ཏེ་བྱ་བ་ཞབས་ཏོག་འདི་ཕར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་མཁས་རིག་དང་ལྡན་པའི་གི་ཞབས་ཏོག་རྩ་དང་པོ་ར་མེན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཁས་རིག་དང་ལྡན་པའི་གི་ཞབས་ཏོག་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། མཁས་རིག་དང་མ་ལྡནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་རང་གིས་ཐུགས་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་རྒྱབ་བཤུད་རྐྱབ་དགོཔ་ཨིན་ན་མ་བཏུབ་བཏུབ་སྦེ་ཟེར་ཏེ་ཟེར། ཨིན་རུང་ཡང་འདི་གི་ལྟ་རྟོག་དང་དབྱེ་ཞིབ་གནང་མི་འདི་འབྲུག་གི་རྒྱབ་མི་ཚོགས་སྡེ་ཡོད་ལགས། ནཱ་གཙོ་འཛིན་འོགམ་གི་ཁ་ཐུག་ལས་ཨ་ནི་ཅིག་གསལ་གནང་དགོ་ནི་མས་ཟེར། རྒྱབ་མི་འདི་ཚུ་ལུ་མི་བཏུབ་པས་ལོ་མེ་ཆ་ཡ་ལོ་ཟེར་མི་ཉང་ཉོ་བརྡུང་མི་ལེ་ཤ་འདུག་ཟེར། ཉང་ཉོ་བརྡུང་མི་འདི་ཚུ་གིས་ཏེ་ཉོགས་བཤད་འདི་ག་ཏེ་བཀོད་དགོ་ག་ཡང་མི་མཁྱེན་པས་ལགས། དང་པ་ཅིག་ཉོགས་བཤད་བཀོད་དགོ་ས་གི་ས་གོ་འདི་རྒྱབ་མི་ཚོགས་སྡེ་ནང་ཨིན་ཏེ་གིས་སྦེ་འབད་ས་ཅིག་རུང་ཉོགས་བཤད་འདི་ག་དེ་སྦེ་བཀོད་ན་ནམ་བཀོད་དགོ་ག་ག་ལུ་བཀོད་དགོ་ག་ཡང་ཧིང་སངས་ས་སྦེ་མི་མཁྱེན་པས་ཟེར། ཨ་ནི་འབདཝ་ད་ཉོགས་བཤད་བཀོད་ས་གི་ས་གོ་ཅིག་ག་ཏེ་ཡོད་ག། འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་ཚུ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་ཨ་ནི་ཚུ་བྱུང་མི་ལུ་ལྟ་རྟོག་དང་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་ཏེ་ད་རིས་ཁར་ང་བཅས་ར་གི་ལོག་ཅི་ར་ང་ནཱ་ཞུ་དགོ་པས། ད་ད་རིས་ང་བཅས་ར་མངོན་མཐོ་གི་ཏེ་ལས་རིམ་འདི་ནང་ལུ་ད་དུམ་གྲ་ཅིག་གསན་ནི་གི་གོ་སྐབས་ཐོབ་མི་ལུ་དང་པ་ར་དོ་རུང་ངེའི་ཁ་ཐུག་ལས་ད་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཨ་ནི་གི་ད་ཅི་ལས་ར་ཀུན་སྤྱོད་རྣམ་དག་གི་སྐོར་ལས་ཏེ་མཁས་རིག་ལྡན་པའི་གི་ཀུན་སྤྱོད་རྣམ་དག་ཟེར་ ཏེ་དེ་གི་སྐོར་ལས་ལོག་ཅི་ར་ནཱ་ལུ་ཏེ་དྲི་བ་ཏེ་དེ་སྦེ་ར་བཀོད་གནང་སྟེ་ཏེ་ནཱ་སོ་ནམ་གྱི་ཁ་ཐུག་ལས་དེ་སྦེ་ར་ཏེ་ལེགས་ཤོམ་སྦེ་གསལ་ཞུ་དེས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་འདི་ཐད་ཀར་དུ་ང་གིས་ལན་ཞུ་བ་ཅིན་ད་ཨ་ནི་བཟུམ་གྱི་ཏེ་དུམ་གྲ་ཀུན་སྤྱོད་རྣམ་དག་ལས་འགལ་བའི་གི་ཏེ་རྩོད་རྙོག་རིགས་ཏེ་ཨ་ནི་སྦེ་ཐོན་ཏེ་གི་སྦེ་རྒྱབ་མི་དང་རྩ་ཕན་གཉིས་ཀྱི་བར་ན་ལུ་ཏེ་དེ་སྦེ་ཐོན་ཏེ་གི་སྦེ་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་གི་ཉོག་བཤད་བཀོད་ས་འདི་ཏེ་ད་ང་བཅས་ར་ཡར་གྱི་རྒྱབ་མི་ཚོགས་སྡེ་འདི་ནང་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འོག་ལུ་ཏེ་མར་སྒྲིག་གཞི་ཚོགས་པ་ཅིག་དེ་སྦེ་ར་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ཉོག་བཤད་བཀོད་མི་འདི་ཏེ་གྱངས་ཁ་ལས་ཅིག་ཞུ་བ་ཅིན་ཏེ་ཧ་ལམ་50་དེ་ཅིག་ཏེ་ཨ་ནི་སྦེ་ཏེ་ཡར་ལུ་ཐོ་བཀོད་གནང་འདུག། ད་ཨ་ནི་གི་གྲས་ལས་ཏེ་ཐོ་བཀོད་གནང་མི་གི་གྲས་ལས་ང་བཅས་ཀྱིས་ཧ་ལམ་30་དེ་ཅིག་ལུ་ཏེ་ཨ་ནི་མར་ལས་སྒྲིག་གཞི་ཚོགས་པ་གི་ཏེ་གྲོས་ཆོད་དང་དེ་ལས་འདི་གི་ང་བཅས་ཡར་རྒྱབ་མི་ཚོགས་སྡེ་ནང་ལས་དོ་རུང་ཡར་ལུ་བཅའ་ཞིནམ་ད་ལས་ང་བཅས་ངོས་ལེན་འདི་ཚུ་གནང་སྦེ་འབད་དེ་གི་སྦེ་ཏེ་ང་བཅས་ལུ་ཁོང་གི་ལུ་ཉེས་ཆད་ཏེ་དེ་ལས་ཏེ་ཡར་རྒྱབ་མི་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ཁོང་ར་ལུ་ལ་ལུ་ཅིག་ལུ་ཏེ་མཐའ་ཤོར་སྦེ་བཏང་ལགས། ཏེ་ལ་ལུ་ཅིག་ལུ་ད་མ་པ་ལས་ར་རྩ་ཁྲིམས་སྦེ་ཏེ་ད་ཨ་ནི་བཟུམ་གྱི་ཉེས་ཆད་ང་བཅས་ཀྱིས་ལེགས་པར་བཀལ་ཏེ་གི་སྦེ་ཡོད། ད་མང་ཤོས་ཀྱིས་ར་འདི་ནང་ཅིག་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་ཉོག་བཤད་ལ་ལུ་ཅིག་མང་ཤོས་ར་འདི་ནང་ལུ་མི་བདེན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཡར་རྒྱབ་མི་རྩ་ལས་ར་ཐོ་བཀོད་མེད་པའི་གི་ཏེ་ཁོང་ར་གི་རྩོད་གཞི་གི་ཨ་ནི་བཟུམ་གྱི་ཏེ་ཧེ་མ་རྒྱབ་མི་ཚུ་གི་སྒོ་ལས་ར་ཏེ་རྒྱབ་མི་འདི་ཨིན་ན་མེན་ན་གི་ཏེ་བརྟག་དཔྱད་ག་ནི་མ་བྱས་པས། ཏེ་ཨ་ནི་བཟུམ་མའི་གི་ཏེ་རྩོད་དོན་ཁར་གཞི་བཞག་སྟེ་གི་སྦེ་ཉོག་བཤད་ཡར་བཀོད་མི་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ད་ཐོ་བཀོད་མ་གྲུབ་མི་གི་རྒྱབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་རྩ་ལས་ར་ང་བཅས་ཀྱིས་འདི་ངོས་ལེན་རྩ་ལས་ར་འབད་མི་ཚུགས་པས་ཟེར་ཞུ་དོ་ལགས། ཏེ་མང་ཤོས་ར་མི་བདེན་པས་ཟེར་ཞུ་མི་འདི་ག་ཅི་འབད་བ་ཅིན་གཙོ་བོ་ར་སྒྲུབ་བྱེད་ལུ་ར་ལས་དགོ་པས། ཏེ་སྒྲུབ་བྱེད་ལུ་ལས་འབདཝ་ད་ལུ་ཕར་རྒྱབ་མི་འདི་འབོ་སྟེ་གི་སྦེ་ཏེ་འདི་ང་བཅས་ཀྱིས་དབྱེ་བ་དཔྱད་པའི་སྐབས་སུ་ལུ་ཏེ་ཁོང་ར་གི་ཏེ་གླ་འཐུ་གི་འདི་ཚུ་ཏེ་ག་ར་ཧེ་མ་ལས་ར་ཏེ་གན་རྒྱ་དང་འཁྲིལ་ཏེ་གི་སྦེ་ག་ར་དེ་སྦེ་བཟོ་སྟེ་གི་སྦེ་འདུག། ཅིག་ཉོག་བཤད་ཅིག་མང་ཤོས་ར་ཨ་ནི་གིས་ཐོནམ་མས། ཏེ་དེ་ལས་ཅིག་ཁོང་གིས་ད་ང་བཅས་ཡར་ལུ་ད་ང་གསལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཅིག་ཁོང་གི་དོགས་པ་ལུ་ད་འཁྲུན་ཆོད་འདི་གནང་ས་འབད་ཞིནམ་ཏེ་ད་ཡར་རྒྱབ་མི་ཚོགས་སྡེ་ཅིག་དེ་སྦེ་འདུག། ཏེ་ང་བཅས་ཀྱིས་ད་རྩོད་གཞི་འདི་ང་ཕམ་ཡར་སོ་ཡི། ཏེ་འདི་འབདཝ་ད་ལུ་ང་གིས་ཡར་རྒྱབ་མི་གི་ཚོགས་སྡེ་འདི་ནང་ལུ་ད་ཨ་ནི་རྒྱབ་མི་འདི་གིས་ཏེ་ཀུན་སྤྱོད་རྣམ་དག་འགལ་བའི་གི་ཏེ་ཉོག་བཤད་འདི་བཀོད་དེ་གི་སྦེ་འབད་ཞིནམ་ད་ཏེ་ཁྲིམས་ཀྱི་འདུན་ས་ལས་ཁོ་གིས་ཡར་ལུ་ཏེ་རྩོད་གཞི་སྙན་སེང་ལུ་འཛིན་མ་བཏུབ་པས་ལོ། མཐོ་གཏུགས་ལུ་ཞུཝ་ད་ལུ་ཁོ་གིས་ཡང་ཅིན་མ་ཏེ་ང་ལུ་བསྟུན་གྲོས་མ་རྐྱབ་པས་ཟེར་བའི་གི་ཉོག་བཤད་འདི་ཏེ་བཀོད་དེ་ར་འོངམ་ཨིན་པས། ཏེ་དེ་ལས་ལ་ལུ་ཅིག་གི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་ཨ་ནི་མཐའ་དཔྱད་ཁྲིམས་ཀྱི་འདུན་ས་ད་མངོན་མཐོ་བཟུམ་ཅིག་འབད་བ་ཅིན་ཡར་ལས་མཐའ་དཔྱད་ཀྱི་འཁྲུན་ཆོད་འདི་གནང་ཚར་བའི་རྗེས་སུ་ལུ་ཏེ་ཨ་ནི་རྒྱབ་མི་ཚོགས་སྡེ་ལུ་ཉོག་བཤད་ཅིག་བཀོད་ད་པ་ཅིན་ཏེ་ཡར་གྱི་གྲོས་ཆོད་འདི་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་བའི་ཏེ་རེ་ལྟོས་ལས་དེ་སྦེ་བསྐྱེད་དེ་གི་སྦེ་འོང་ནི་འདུག། ཏེ་འདི་ཚུ་ང་བཅས་ཀྱིས་ཡར་ལས་ཏེ་འདི་རྩ་ལས་འབད་ཐབས་ར་མི་ཆོག། ཏེ་བྱ་བའི་གནད་སྤྱོད་དང་འཁྲིལ་ཏེ་གི་སྦེ་ཏེ་མཐའ་དཔྱད་འཁྲུན་ཆོད་འདི་གནང་ས་ཅིག་ལས་ང་བཅས་ཀྱིས་འདི་རྩ་ལས་ར་མི་ཆོག། ཏེ་འདི་ཕར་ད་འདི་གི་ཉོག་བཤད་འདི་ཡར་ཏེ་དེ་སྦེ་ཏེ་མ་བཀོད་པ་ཅིན་ཏེ་དྲག་འོང་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི། ལགས། མི་མང་རང་གི་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར་དོ་འོང་ནི་མས་ཟེར། རྒྱབ་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར། དེ་ལས་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དབྱེ་ཞིབ་ལེགས་ཤོམ་མ་འབདཝ་ལས་བརྟེན་ཏེ་གི་དེ་བཟུམ་མའི་གི་གནས་སྟངས་ཤར་འོང་མས་ཟེར་ནཱ་ལས་གསུངས་གནངམ་ཨིན་པས་ཟེར། ཅིག་ད་ཁྲིམས་ཀྱི་སྟེགས་སུ་ཟེར་རུང་ཞབས་ཏོག་གི་རིམ་པ་ཅིག་ཨིན་པས་ཟེར། དེ་བཟུམ་སྦེ་རིན་མེད་སྟོང་པ་སྦེ་ཁྲིམས་འབྲེལ་གྱི་ཞབས་ཏོག་དེ་འབྲུག་རྒྱབ་མི་ཚོགས་སྡེ་གིས་ཕུལ་དོ་ཟེར་རུང་དེ་ཁྲིམས་འབྲེལ་གྱི་ཞབས་ཏོག་ཅིག་འབདཝ་ད་དེ་ཐོབ་ནི་གི་ཐད་ཁར་ལྷོདཔ་ད་ག་ར་གིས་ཐོབ་དོ་འདྲས་ཟེར། རྩོད་གཞི་གི་དབྱེ་བ་ནང་འབད་རུང་གཞི་རྩོད་དང་ཉེས་རྩོད་ཟེར་འདུག། དེ་གི་གཉིས་ཆ་ར་ནང་ཐོབ་དོ་འདྲས་ཟེར་མི་ཚུ་གིས་རེ་བ་རེ་ཆེ་བསྐྱེད་མི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ཞབས་ཏོག་དེ་ག་ཅི་ནང་ཐོབ་ག། རྩོད་གཞི་གི་དབྱེ་བ་འབད་བ་ཅིན་ག་ཅི་ནང་ཐོབ་ག། ཁྱད་བསད་འབད་བ་ཅིན་མི་ངོམ་ག་དང་ག་བཟུམ་ལུ་ཐོབ་ག་ཅིག་ནཱ་ལས་གསལ་གནང་ཟེར་རྩོད་འཛིན་འགོ་དཔོན་གྱིས། ལགས་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ལགས། ང་བཅས་ཀྱི་ད་ང་བཅས་རྒྱབ་མི་ཚོགས་སྡེ་གི་ཧོངས་མ་ལས་ཁྲིམས་ཀྱི་སྟེགས་སུ་གི་ཕུལ་ནི་གི་སྒྲིག་གཞི་ཅིག་བརྩམས་ཏེ་ཡོད་པ་ལགས། ད་འདི་མ་བརྩམས་པའི་ཧེ་མ་ང་བཅས་ཀྱིས་ད་དབྱེ་ཞིབ་མཛད་དགོ་ཡོད་པ་ལགས། གཞན་མི་རྒྱལ་ཁབ་ཚུ་ནང་ལས། ད་གཞན་མི་རྒྱལ་ཁབ་ཚུ་ནང་ཨ་ནི་སྦེ་མཇལཝ་ད་ལུ་ལགས། ང་བཅས་ཀྱིས་མང་ཤོས་ཅིག་ར་ཉེས་རྩོད་ཀྱི་ནང་ལུ་འདུག་པ་ལགས། ཀི་རི་མི་ནཱལ་ཀེ་སེས་ནང་ལུ་ལགས། ད་ང་བཅས་ཀྱི་ཐད་ཁར་ལུ་འདི་ང་བཅས་ཀྱི་སྒྲིག་གཞི་ནང་དེ་སྦེ་མ་བཙུགས་པར་བཞག་ཡི་ལགས། ད་མི་རློབས་འདི་ཉུང་སུ་ཅིག་ར་མས། འདི་ནང་ལུ་དོ་རུང་ང་བཅས་ཁྱད་པར་དེ་སྦེ་བཙུགས་བཞག་པ་ཅིན་འདི་ཁྲིམས་ཀྱི་སྟེགས་སུ་བཟོ་བའི་དོན་ཁུངས་ར་མི་འབྱུང་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་འདི་གཞི་རྩོད་ནང་ཐོབ་ལོ་ཉེས་རྩོད་ནང་ཐོབ་ལོ་ཟེར་དེ་སྦེ་རྩ་ལས་མ་བཞག་ཟེར་ཞུ་ནི་ལགས། ད་ད་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རུང་ཁྲིམས་ཀྱི་སྟེགས་སུ་ལྟེ་བ་དང་ང་བཅས་རྒྱབ་མི་ཚོགས་སྡེ་གི་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཚུ་ལགས། ད་ལྟོ་གི་བསྡོམས་ཀྱིས་འབད་བ་ཅིན་103་དེ་ཅིག་དེ་སྦེ་ཕུལ་ཏེ་ཡོད། ཏེ་འདི་ནང་ལས་ད་ཁྱད་པར་ཕྱེ་བ་ཅིན་ལགས། ཉེས་རྩོད་ཀྱི་ཐད་ཁར་ལས་འབད་བ་ཅིན་ད་ང་བཅས་ཀྱིས་35་ཨིན་པས་ལགས། དེ་ལས་རུང་གཞི་རྩོད་ཀྱི་ཐད་ཁར་ལས་འབད་བ་ཅིན་69་དེ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་ཐོབ་ནི་གི་དབྱེ་བ་འདི་ཡང་ང་བཅས་ཀྱིས་རུང་ད་རྩོད་གཞི་གི་དོན་ཁུངས་ཅིག་བལྟ་དགོ་པས་ལགས། དེ་ལས་མི་ངོམ་གྱི་ལྕོགས་གྲུབ་ཅིག་བལྟ་དགོ་པས། ཨིང་སྐད་ནང་འབད་བ་ཅིན་Means དང་Merits Test ཟེར་དེ་སྦེ་ཞུཝ་མས་ལགས། ད་འདི་གྲུབ་སོང་པ་ཅིན་དེ་ལས་རྐྱངམ་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་ལོག་ཅི་དོ་རུང་ལོག་ཅི་ལོག་ཅི་འོང་ནི་འདུག་པ་ལགས། ད་འདི་ནང་ལུ་མི་ངོམ་གཅིག་གིས་ད་ཚར་གཅིག་རྐྱངམ་ཅིག་ཐོབ་ལོ་ཟེར་དེ་སྦེ་མ་བཞག་ལགས་ང་བཅས་ཀྱིས། ད་འདི་གི་ཁྱད་པར་འདི་ར་ང་བཅས་ཀྱིས་Means དང་Merits ཨ་ནི་འདི་ར་ཨ་ནཱ་ལས་གྲུབ་པ་ཅིན་ཏེ་ང་བཅས་ཀྱིས་རུང་གནང་ནི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་དུས་ཚོད་ཀྱི་རིམ་པ་བསྟུན་སྐུ་མགྲོན་མར་སླབ་དགོཔ་འདི་ལེ་ཤ་སྦེ་འབདཝ་ད་ལུ་ད་དུས་ཚོད་དང་བསྟུན་འབདཝ་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་དགོ་ནི་མས་ཟེར། གནས་ཚུལ་གྱི་ཤུལ་ལས་ད་ལྟོ་གི་ལས་རིམ་འདི་ང་བཅས་འཕྲོ་མཐུད་དེ་གི་སྦེ་ར་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ལས་རོགསཔ་ཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞོ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། ཨེན་བི་ཡོན་སྤུ་ན་ཁ་རི་ཝར་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་2ལས་5གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་rup.narayan@andbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་རྒན་པོ་དང་གཅིག་ཁར་1760115དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། Explore with Kinzang ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་སྤྱི་ཟླ་གཉིས་པའི་ནང་ལུ་ལྷོ་ཕྱོགས་དཔལ་གྱི་རི་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དཔལ་ལྡན་འབྲས་སྤུངས་དེ་བཟུམ་སྦེ་ར་གནས་སྐོར་གྱི་སྐབས་ལུ་མུམ་བཱའི་ས་ཁོངས་ཚུ་ནང་ཡང་ལྟ་བཤལ་ཞབས་ཏོག་ཕུལ་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་སྐྱེལ་འདྲེན་ཞབས་ཏོག་དེ་ལས་སྡོད་གནས་ཚུ་ཕོར་སི་ཊར་ནང་ལུ་ཨིནམ་མ་ཚད་ལྟ་བཤལ་པ་ཉམས་མྱོང་ཅན་གྱིས་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀུན་བཟང་ཆོས་སྐུ་དང་གཅིག་ཁར་77811766གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེ་ལྡན་གྱི་གདུང་རྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་གནང་དོ་ཡོདཔ་ཨིན་མས། ཐིམ་ཕུག་ལུ་མི་སྡེ་དཔལ་འབྱོར་གྱི་གྲོས་འཛོམས་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ལྷན་ཐབས་ག་དེ་སྦེ་ར་འབད་ཚུགས་ག་ཟེར་བའི་གནད་དོན་ཚུ་གུ་ལུ་གྲོས་བསྡུར་འབད་ནུག། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་གནང་དོ་ཡོདཔ་ཨིན་མས། སྒྲུབ་ཆེན་འདི་ཡང་ན་ཧིང་གཞེས་ཧིང་ནད་ཡམས་ལུ་བརྟེན་ཏེ་ཤི་རྐྱེན་བྱུང་མི་ཚུ་དང་རང་བཞིན་གྱི་རྐྱེན་ངན་དང་དམག་ནང་ལུ་ཤི་མི་ཚུ་གི་དོན་ལུ་གནང་དོ་ཡོདཔ་ཨིན་མས། ཏེ་སྒྲུབ་ཆེན་གནང་ས་ལུ་རྒྱལ་ཁབ་ནང་འཁོད་ལས་དགེ་སློང་ཞལ་གྲངས་200ལྷགཔ་ཅིག་དང་དད་ཅན་གྱི་མི་སེར་100ལས་བཅད་དེ་འཛོམས་ནུག། གཟའ་ཟླཝ་ལས་འགོ་བཙུགས་མི་ཉིནམ་དགུའི་སྒྲུབ་ཆེན་འདི་གཟའ་མིག་དམར་གྱི་ཚེ་གྲོལ་གནང་ནི་གི་ལས་རིམ་འདུག། རྩི་རང་རྫོང་ཁག་གསེར་གྱི་ཐང་རྒེད་འོག་གི་སོ་ནམ་པ་ཚུ་གིས་དུས་ཅི་ལས་ལོག་སྟེ་ར་ཨ་ཞེ་ཧེ་ཆུམ་གྱི་ལཱ་འདི་འབད་ནི་འགོ་བཙུགས་ནུག། དེ་ཡང་ལོ་དག་པ་ཅིག་གི་ཧེ་མ་ལོ་ཐོག་འདི་གི་ལཱ་འབད་དེ་ར་ཡོད་རུང་ནད་ཡམས་ཀྱི་སྐབས་ཚོང་འབྲེལ་གྱི་དཀའ་ངལ་དང་གོང་ཚད་དམའ་སུ་སྦེ་ཐོབ་མི་ལུ་བརྟེན་ཏེ་ལཱ་འདི་འབད་ནི་བཞག་ཡོདཔ་ཨིན་མས། ཏེ་ཨ་ཞེ་ཧེ་ཆུམ་འདི་གསེར་གྱི་ཐང་རྒེད་འོག་ནང་ལུ་རྒེད་འོག་གཅིག་གི་ཐོན་སྐྱེད་ཅིག་སྦེ་ངོས་འཛིན་འབད་དེ་ཡོདཔ་ད་ལོ་ཐོག་འདི་ཟས་བཅུད་ཅན་ཅིག་སྦེ་བརྩི་དོ་ཡོདཔ་ཨིན་མས། གསེར་གྱི་ཐང་རྒེད་འོག་གི་སྤྱི་འོག་ལྔ་ཆ་ར་ནང་སོ་ནམ་གྱི་ལཱ་འབད་མི་ཚུ་གིས་ཨ་ཞེ་ཧེ་ཆུམ་གྱི་ལཱ་འབད་དོ་ཡོདཔ་ད་དེ་ནང་ལས་ཡང་རང་བཞིན་སོ་ནམ་ཐོན་སྐྱེད་ཀྱི་ལག་ཁྱེར་ཐོབ་མི་གསེར་གྱི་ཐང་སྨད་ལུ་ལོ་ཐོག་འདི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ད་རེས་སྤྱི་འོག་འདི་ནང་གི་ཁྱིམ་གུང་པ་50དེ་ཅིག་གིས་ཨ་ཞེ་ཧེ་ཆུམ་གྱི་ལཱ་འབད་ནི་འགོ་བཙུགས་ཡོདཔ་ད་ཁོང་ཆ་ཁྱབ་ཀྱིས་ལོ་ཐོག་འདི་གི་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་པའི་གོ་སྐབས་དང་གོང་ཡང་ལེགས་ཤོམ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། ང་བཅས་བཙོང་རུང་ཏེ་རང་རང་ས་གི་ཁྱིམ་ནང་ལུ་འོང་ཞིན་ན་ཏེ་བཙོང་ཚུགས་པའི་ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་མི་སེར་ཁ་ཐུག་ལས་སྤྲོ་བ་ལོག་བསྐྱེད་དོ་ཟེར་ཞུ་ནི་ལགས། सरकारले दिएर यहाँ मैले छरेको ཨ་ཞེ་ཧེ་ཆུམ་འདི་ང་བཅས་ཀྱི་སྒོ་ཁར་ར་ཉོ་བར་ཐོན་འོང་ཟེར་སླབ་སྟེ། ཏེ་ལོ་ཐོག་འདི་འཇམ་ཏོང་ཏོ་སྦེ་བཙོང་ཚུགས་ནི་ཨིནམ་ལས་ང་བཅས་ཀྱིས་འདི་གི་ལཱ་འབད་ནི་ལུ་བརྩོན་ཤུགས་བསྐྱེད་ཡི། केजी आउँछ कि भन्ने आशा छ। ང་ར་གི་རེ་བ་འདི་ཏེ་ཨིན་ཅི་མིན་ཅི་ཏེ་རང་ཡང་དུམ་གྲ་རེ་བཟའ་ཏེ་དུམ་གྲ་རེ་མ་དངུལ་རེ་ཨ་ཙི་རེ་བཟོ་ཚུགས་ག་མནོ་བའི་གི་རེ་བ་སྦོམ་བསྐྱེད་རྩ་འགེངས་ལཱ་འབད་དོ་ཟེར་ཞུ་ནི་ལགས། ཏེ་བཀྲ་ཤིས་ཐང་སྤྱི་འོག་གི་མི་སེར་ཚུ་གིས་ཨ་ཞེ་ཧེ་ཆུམ་འདི་ཆུ་ཞིང་ཚུ་ནང་ལུ་ཡང་འགོ་དང་པ་ལཱ་འབད་ནི་འགོ་བཙུགས་ནུག། དེ་གི་དོན་ལས་སོ་ནམ་འགོ་དཔོན་ཚུ་གིས་འཕྲལ་ཁམས་ཅིག་ཁར་ཨ་ཞེ་ཧེ་ཆུམ་གྱི་ལཱ་འབད་ཐངས་དང་སོན་ཚུ་རིན་མ་ཕོགཔ་སྦེ་བཀྲམ་སྤེལ་འབད་ཡོདཔ་ཨིན་མས། अब मैले यसपालि फर्स्ट टाइम हान्दैछु। ང་གིས་ས་གཞི་ཌེ་སི་མཱལ་20དེ་ཅིག་ནང་ཨ་ཞེ་ཧེ་ཆུམ་གྱི་ལཱ་འབད་མི་འདི་འགོ་དང་པ་ཨིནམ་ལས་ཐོན་ཤུགས་ག་དེ་སྦེ་འོང་ག་མི་ཤེས། ཨིན་རུང་ལོ་ཐོག་འདི་ལེགས་ཤོམ་སྦེ་སྐྱེ་དོ་ཡོདཔ་ལས་སང་ཕོད་ལས་ལཱ་འདི་རྒྱ་སྐྱེད་འབད་ནི་གི་རེ་བ་ཡོད། धेरै हानेर यो देखाउँछु। ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ད་རེས་ཨ་ཞེ་ཧེ་ཆུམ་གྱི་ལཱ་འབད་མི་འདི་ནང་ཐོན་ཤུགས་མེ་ཊིག་ཊོན་20དེ་ཅིག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ལོ་ཐོག་འདི་དུས་ཅི་སྤྱི་ཟླ་དང་པའི་ནང་བསྡུ་ནི་སྦེ་ཡོདཔ་ཨིན་མས། ད་རུང་སོ་ནམ་རྒྱ་སྐྱེད་འགོ་དཔོན་གྱིས་མི་སེར་ཚུ་གིས་ཧེ་མ་བཟུམ་སྦེ་ད་རེས་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མི་འབྱུང་ཟེར་བཤད་ཅི། རི་སརཆ་དང་གཅིག་ཁར་བསྟུན་གྲོས་འབད་ག་ར་འབདཝ་ད་ལུ་ད་ང་བཅས་ཀྱི་SOE འདི་ཚུ་ཡོད་པ་ལགས། SOE འདི་ཚུ་གིས་ད་ང་བཅས་ནཱ་རྒེད་འོག་ནང་ལས་ར་ད་ཐོན་ཤུགས་འདི་བསྡུ་འབག་ནི་གི་ཨིན་ལགས། ཏེ་འདི་ནང་ལུ་ད་ད་རེས་འབད་བ་ཅིན་ཁོང་གིས་ཨ་ནི་མ་བསྡུ་མི་ཡོད་པ་ལགས། བསྡུ་མི་དང་མ་བསྡུ་མི་ཡོད་པ་ལགས། ང་བཅས་ཨ་ནི་ཨ་ཞེ་ཧེ་ཆུམ་འདི་ཏེ་མ་བསྡུ་མི་གི་གོང་ཚད་ར་ཏེ་ཁོང་གིས་105ཟེར་ཀེ་ཇི་རེ་རེ་ལུ་ཨ་ནེམ་ཅིག་ཁོང་ཡར་ལས་བསྲེགས་ཏེ་གིས་ང་བཅས་ལུ་སླབ། ང་བཅས་ཀྱིས་ཏེ་ང་བཅས་ནཱ་མི་སེར་འདི་ཚུ་ལུ་ག་ར་བསྲེགས་ཏེ་ཞུ་དོ་ལགས། དེ་དང་གཅིག་ཁར་གཞུང་གི་ཁ་ཐུག་ལས་འབད་རུང་ལོ་ལྔའི་འཆར་གཞི་13པའི་ནང་ཨ་ཞེ་ཧེ་ཆུམ་འདི་ལོ་ཐོག་གཙོ་རིམ་གྱི་གྲལ་ཁར་བཙུགས་ཏེ་ཡོདཔ་ད་དེ་ཡང་ལོ་ཐོག་འདི་ཟས་བཅུད་ཡོད་མི་དང་དེ་གིས་མི་སེར་ཚུ་ལུ་འོང་འབབ་བཟོ་ཚུགས་པའི་འོས་འབབ་ཡོད་ནི་དེ་གིས་ཨིན་མས། ཏེ་འབྲུག་ལུ་ཨ་ཞེ་ཧེ་ཆུམ་འདི་སྤྱི་ལོ་2015ལུ་པེ་རུ་ལས་འབག་འོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་ལེགས་པའི་ཡུདཔ་ཟེར་སླབ་མི་བོད་སྲནམ་གྱི་ཟས་གཏོས་འདི་ལམ་སྲོལ་དང་མི་ཚུ་གིས་བརྩི་མཐོང་བསྐྱེད་མི་གི་ཐོན་སྐྱེད་ཅིག་སྦེ་བརྩི་དོ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་སོ་ནམ་སྡེ་ཚན་ཐོན་སྐྱེད་འདི་ལས་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། ཏེ་ཤིང་ཅོང་རི་བོད་སྲནམ་རྙིང་རུལ་ཚོགས་པ་གིས་ལོ་དག་པ་ཅིག་བོད་སྲནམ་གྱི་ཐོན་ཤུགས་ལེགས་ཤོམ་མེད་པར་སྟབས་མ་བདེཝ་ཐོན་དོ་ཡོད་རུང་ད་རེས་ཐོན་ཤུགས་ལེགས་ཤོམ་ཐོན་དོ་ཡོད་པའི་ཁར་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། བདེ་ཆེན་གླིང་རྒེད་འོག་ཤིང་ཅོང་རི་གཡུས་ཚན་ནང་ཡོད་མི་བོད་སྲནམ་གྱི་ཟས་གཏོས་བཟོ་སའི་ས་གོ་འདི་ཨིནམ་ད་ད་རེས་སྡེ་ཚན་གྱི་འཐུས་མི་ཚུ་གིས་བོད་སྲནམ་བཙོང་ནི་སྦེ་གྲ་སྒྲིག་འབདཝ་ཨིན་མས། ཏེ་དུས་ཅི་བོད་སྲནམ་གྱི་ཐོན་ཤུགས་འདི་རེ་བ་བསྐྱེད་དོ་བཟུམ་ཅིག་མེད་རུང་ཧེ་མ་དང་ཕྱདཔ་ད་ད་རེས་དྲག་པས་ཟེར་ཨིན་མས། ཧེ་མའི་ལོ་གསུམ་དང་བཞི་དེ་ཅིག་འབད་སེམས་ཀྱི་ཐོན་ཤུགས་ལེགས་ཤོམ་མེད་པར་ང་བཅས་ལུ་དཀའ་ངལ་བྱུང་ཡི། ཨིན་རུང་དུས་ཅི་ཐོན་ཤུགས་དུམ་གྲ་ཅིག་ཡར་སེང་སོང་སྟེ་ཡོདཔ་ལས་སེམས་དགའ་ཡི། ཧེ་མ་འབད་སེམས་ཐོན་ཤུགས་མེད་པར་ལེ་ཤ་བརྡུང་མི་ཚུ་དེ་ཡང་རྡོག་མ་བཏགས་རན་པའི་སྒང་ལས་ཤི་ནི་འགོ་བཙུགསཔ་མས། ཨིན་རུང་ཐོན་ཤུགས་འདི་དུས་ཅི་དྲག་ཏུ་ཡོདཔ་ལས་སེམས་དགའ་ཡི། ཏེ་སྡེ་ཚན་གྱིས་འབད་སེམས་ཀྱི་ཟས་གཏེར་འདི་ཡང་ཧེ་མ་ར་འབད་སེམས་ལེགས་ཤོམ་སྦེ་འཁྱུ་སྦེ་དུས་ཡུན་ཆུ་ཚོད་གསུམ་ལྷགཔ་ཅིག་གི་རིང་ལུ་བཙོཝ་ཨིན་མས། ཟས་གཏེར་བཟོ་ནི་གི་ལཱ་ག་ར་མི་གིས་འབད་དོ་ཡོདཔ་ད་སྡེ་ཚན་གྱི་འཐུས་མི་མང་ཤོས་ཅིག་ར་རྒས་ཤོས་ཚུ་ཡོདཔ་ལས་ལཱ་འདི་འབད་ནི་འདི་ལོ་གཅིག་བ་ལོ་གཅིག་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་གིས་འབད་ཤུལ་ལས་འབད་སེམས་བཙོ་ནི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ལྟོ་འབད་ནི་གི་ཟམ་རའིསི་ཀུ་ཀར་ཚུ་ལག་ལེན་འཐབ་ནི་སྦེ་ལཱ་བཀོ་ཡོདཔ་ཨིན་མས། ཤིང་འཐུ་ནི་དང་འབད་སེམས་སྐམ་ནི་གི་དོན་ལས་ལཱ་ཁག་བཏངམ་མས། ཏེ་ལཱ་འབད་མི་ག་ར་ཨམ་སྲུ་ཚུ་ཡོདཔ་ལས་ནགས་ཚལ་ནང་ལས་ཤིང་འཐུ་བར་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལགཔ་འཚོལ་དགོཔ་ཐོནམ་མས། མེ་ཕུ་སྟེ་དུ་པ་ནང་ལཱ་འབད་དགོཔ་ད་དཀའ་ངལ་ལེ་ཤ་འདུག། དེ་ཡང་དུ་པ་གིས་མེ་ཏོག་ཚ་བྱ་ཚེ་བས་ན་ཉིམ་དང་མེའི་འདྲེ་གིས་འབད་ར་མི་ཚུགས་པས། ཏེ་འབད་སེམས་བཙོ་མི་འདི་བདུན་ཕྲག་གཅིག་དེ་ཅིག་གི་རིང་ཤིང་གི་འདབ་མ་ནང་སྤུར་ཏེ་ཧེ་ཅིག་ནང་བཞག་པའི་ཤུལ་དེ་གི་ཤུལ་ཟས་གཏེར་བཟོ་ནི་གི་དོན་ལས་སྲནམ་ཚུ་ཕྱེ་བཟུམ་སྦེ་འདྲེས་ནིའི་དོན་ལུ་བརྡུང་དགོཔ་ཨིན་མས། དེ་གི་ཤུལ་འབད་སེམས་འདྲེས་མི་འདི་དར་ཚི་བཟུམ་སྦེ་བགོ་དགོཔ་ཨིན་མས། ཏེ་ཁོང་གི་ལཱ་འདི་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མེདཔ་ལས་ཚོང་ལཱ་འདི་ཡུན་རིངམོ་སྦེ་གནས་ཚུགས་ནི་མས་མནོ་སེམས་དགའ་སྟེ་འདུག། དེ་འབདཝ་ལས་འཐུས་མི་ཚུ་གིས་ཁོང་རའི་ཨ་ལུ་ཚུ་ལུ་ཡང་སྲོལ་འདི་ཉམས་མ་བཅུག་པར་བཞག་ནི་ལུ་སེམས་ཤུགས་བྱིན་དོ་ཡོདཔ་སྦེ་བཤད་ཅི། ང་བཅས་སྡེ་ཚན་ནང་ལཱ་འབད་མི་མང་ཤོས་ཅིག་ར་ཆོས་མ་བཏང་མི་འབད་ནི་དེ་གིས་ཚོང་ལཱ་འདི་འཛིན་སྐྱོང་འཐབ་ཚུགས་པར་ལཱ་ཁག་བཏངམ་མས། དེ་ནང་ལས་རྩིས་ཁྲ་བཞག་ནི་འདི་དཀའ་ངལ་སྦོམ་སྦེ་ར་འདུག། དེ་གིས་སྦེ་ང་བཅས་ཀྱིས་ཨ་ལུ་ཚུ་ཡང་གྲལ་ཁར་གཏོགས་དགོ་པས་སླབ་དོ། ཚོང་ལཱ་འདི་ང་བཅས་ཀྱིས་འགོ་བཙུགས་ཡོདཔ་ལས་ཁོང་གིས་ལཱ་གཡོག་བཟུམ་ཅིག་སྦེ་འཕྲོ་མཐུད་འབད་དགོ་པས་སླབ་དོ། ང་བཅས་ཀྱིས་ཨ་ལུ་ཚུ་ལུ་འོང་འབབ་བཟོ་ནི་གི་དོན་ལུ་ལཱ་འདི་འབད་དགོ་པས་སླབ་དོ། ཏེ་ཚོང་ལཱ་འདི་འགོ་བཙུགས་ཏེ་ཡོདཔ་ལས་ལཱ་འཕྲོ་མཐུད་འབད་ནི་ར་ཨིན། ལཱ་འདི་ལུ་ཨ་ལུ་ལ་ལུ་ཅིག་གིས་དང་འདོད་བསྐྱེད་དོ་ཡོད་རུང་ལ་ལུ་ཅིག་གིས་དང་འདོད་བསྐྱེད་མི་བཏུབ་པས། ཏེ་སྡེ་ཚན་ལུ་སྟབས་མ་བདེཝ་ཟེར་རུང་འབད་སེམས་ཀྱི་ལཱ་འབད་ནི་འདི་འབདཝ་ལས་ཁོང་གིས་གཞན་ལས་ཉོ་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་འབད་སེམས་ཀྱི་ཟས་གཏེར་ཁོང་ར་བཟོ་དོ་ཡོདཔ་ལས་གཞན་ཁ་ལས་ཐོབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ཤིང་ཅོང་རི་འབད་སེམས་རྙིང་རུལ་ཚོགས་པ་འདི་སྤྱི་ལོ་2012ལུ་གཞི་བཙུགས་འབད་དེ་རྒེད་འོག་ནང་སྡེ་ཚན་ཚུ་གི་གྲས་ལས་རྙིང་ཤོས་ཅིག་ཨིན་མས། དེ་དང་གཅིག་ཁར་ད་རེས་འཐུས་མི་ལྔ་འབད་མི་སྡེ་ཚན་འདི་གིས་འབད་སེམས་ཀྱི་ཟས་གཏེར་སྒོ་རེ་ལུ་དངུལ་ཀྲམ་50སྦེ་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཁ་ཙ་བློ་ལྡན་ཤེས་ཚོགས་ཀྱིས་འགོ་འདྲེན་འཐབ་མི་མི་སྡེ་དཔལ་འབྱོར་གྱི་གྲོས་འཛོམས་འདི་ནང་ལུ་དཔལ་འབྱོར་ཁྱད་ཆོས་ཚུ་བརྩིས་ཏེ་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ལྷན་ཐབས་ག་དེ་སྦེ་ར་འབད་ཚུགས་ག་ཟེར་བའི་གནད་དོན་ཚུ་གུ་ལུ་གྲོས་བསྡུར་འབད་ཡི། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གིས་མི་སྡེ་དཔལ་འབྱོར་གནས་སྟངས་ལུ་ཕན་ཐོགས་དང་དཔལ་འབྱོར་གྱི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་མཉམ་འབྲེལ་དང་གསར་གཏོད་དེ་ལས་འོས་འབབ་ཚུ་གི་སྐོར་ལས་ཡང་གྲོས་བསྡུར་འབད་ཡོདཔ་ཨིན་མས། གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་ལས་འགུལ་འདི་ནང་ལས་གོ་སྐབས་ཐོབ་མི་ཚུ་ལེགས་ཤོམ་སྦེ་སྤྱོད་ནི་གི་དོན་ལུ་འབྲེལ་བ་ཡོད་མི་ཚུ་གི་བར་ན་མཉམ་འབྲེལ་ལེགས་ཤོམ་སྦེ་འབད་དགོ་པའི་སྐོར་ལས་བཤད་ཅི། ནང་འཁོད་ཐོན་སྐྱེད་ཡོངས་འབོར་འདི་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་གྲུབ་འབྲས་ག་དེ་སྦེ་བཏོན་ཏེ་ཡོད་ག་ཧ་གོ་ཚུགས་དོ་ཡོད་རུང་ངེའི་དྲི་བ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་མི་འདི་གཞན་མི་རྒྱལ་ཁབ་ཚུ་ལུ་ག་དེ་སྦེ་སྤེལ་ཚུགས་ག་ཟེར་མི་འདི་ཨིན། དེ་ཚུ་ལུ་བལྟ་དགོ་པ་ཅིན་གནད་དོན་གཅིག་འདི་གཞུང་གི་ཁ་ཐུག་ལས་དགེ་ལེགས་ཕུག་ཁྲོམ་ཚོགས་ཀྱི་ཁེ་ཕན་ཚུ་འབྲུག་རྒྱལ་ཁབ་ནང་འཁོད་ལུ་ག་དེ་སྦེ་ཁྱབ་སྟེ་ཡོདཔ་ཨིན་ན་དེ་གི་གཞི་བཀོད་ཅིག་ག་དེ་སྦེ་བཟོ་ཚུགས་ག་དེ་ལུ་རག་ལས་ནི་མས། Governance indicators also financially. ད་རུང་ལས་རིམ་ནང་གསལ་བཤད་འབད་མི་ཚུ་གིས་ན་གཞོན་ཚུ་གི་རིག་རྩལ་གོང་འཕེལ་བཏང་ནི་གི་དོན་ལུ་མ་རྩ་བཙུགས་དགོ་པའི་སྐོར་ལས་གྲོས་བསྡུར་འབད་དེ་ཡོདཔ་ད་དེ་ཡང་འབྲུག་པའི་ན་གཞོན་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བ་ཡོད་པའི་ལས་རིམ་ཚུ་ནང་ལྷན་ཐབས་འབད་ནི་གི་དོན་ལུ་ཨིན་མས། དེ་བཟུམ་སྦེ་སོ་ནམ་གྱི་སྐོར་ལས་ལོ་རྒྱུས་སླབ་པའི་སྐབས་ཁོང་གིས་སོ་ནམ་གྱི་ལཱ་འབད་མི་ཚུ་ལུ་རང་བྱུང་མཐུན་རྐྱེན་གྱི་སྐོར་དེ་ཡར་སེང་འགྱོ་མི་དང་གྲོང་གསེབ་ཀྱི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལུ་ཕན་ཐོགས་ཚུགས་པའི་གོ་སྐབས་ཚུ་གི་སྐོར་ལས་གྲོས་བསྡུར་འབད་ནུག། ཨིན་རུང་འཛམ་གླིང་སྤྱི་ཚོགས་ཀྱི་དཔལ་འབྱོར་ཁྱད་ཆོས་ཅིག་གིས་རྒྱལ་ཁབ་ནང་སོ་ནམ་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་གི་ལག་ཁྱེར་གྱི་དོན་ལུ་ཚན་རིག་བརྟག་དཔྱད་ཁང་མེད་པའི་སྐོར་ལས་བཤད་ཅི། Around the 17 སོ་ནམ་ལས་སྡེ་ལུ་སྟབས་མ་བདེཝ་ཅིག་འདི་འབྲུག་ལས་ཐོན་མི་ཐོན་སྐྱེད་ཚུ་རྒྱལ་སྤྱི་ནང་ ཚོང་འབྲེལ་འཐབ་ནི་གི་ལག་ཁྱེར་ལེན་ནིའི་དོན་ལུ་ཚན་རིག་བརྟག་དཔྱད་འབད་ས་མིན་འདུག། དེ་འབདཝ་ལས་རྒྱ་གར་ལུ་བཏང་དགོཔ་ཐོན་དོ་ཡོདཔ་ད་དེ་སྒང་ཟླཝ་སྦེ་འགོརཝ་མས། བརྟག་དཔྱད་ནང་འཛོལ་བ་ཐོནམ་ད་ད་རུང་ཟླཝ་སྦེ་ལུསཔ་མས། དེ་གིས་སྦེ་ལས་སྡེ་ཚུ་མཉམ་འབྲེལ་འབད་དེ་ཚན་རིག་བརྟག་དཔྱད་ཁང་ཅིག་དགོཔ་སྦེ་སླབ་ཚུགས་པ་ཅིན་དཀའ་ངལ་འདི་ཚུ་སེལ་ཚུགས་ཟེར་མནོཝ་མས། That might be able to name every single one of ཏེ་གྲོས་འཛོམས་འདི་ནང་གཞུང་དང་སྒེར་དེ་ལས་ཞི་བའི་མི་སྡེ་ལས་ཚོགས་ཚུ་གི་བར་ན་མཉམ་འབྲེལ་འབད་དེ་ད་ལྟོ་ཡོད་མི་དཀའ་ངལ་ཚུ་སེལ་ནི་གི་དོན་ལུ་དགེ་ལེགས་ཕུག་ཁྲོམ་ཚོགས་ཀྱི་འཆར་གཞི་གི་ཐབས་ལམ་ཚུ་ལག་ལེན་འཐབ་དགོ་པའི་ཞུ་བ་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་རྒྱལ་སྤྱིའི་གནས་ཚུལ་ནང་ལུ་རྒྱ་གར་ལུ་གནམ་དགུན་གྱི་དུས་ཚོད་ཁར་ལུ་དྲོད་ཤུགས་ཀྱི་ཚད་གཞི་འདི་ཨ་རྟག་དང་ཕྱདཔ་ད་ཆེ་སུ་འོང་ནི་བཟུམ་ཅིག་ཡོདཔ་ཨིན་མས། ཏེ་ཁ་ཙ་རྒྱ་གར་གྱི་གནམ་གཤིས་ཡིག་ཚང་གིས་གསལ་བསྒྲགས་འབད་མི་དང་འཁྲིལཝ་ད་དགུན་དྲོད་ཆེ་ནི་དེ་གིས་ཀར་དང་པད་ཁ་བཟུམ་གྱི་ལོ་ཐོག་ཚུ་གི་ཐོན་ཤུགས་ལུ་མི་གནོད་ག་ཟེར་བའི་ཚ་གྱང་ལང་སྟེ་འདུག་ཟེར་ཨིན་མས། རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་རྒྱ་གར་གནམ་གཤིས་ལས་ཁུངས་ཀྱིས་གསལ་བསྒྲགས་འབད་མི་དེ་ནང་སྤྱི་ཟླ་12པ་ལས་2པ་ཚུན་རྒྱ་གར་ལུ་དྲོད་ཤུགས་ཀྱི་ཚད་གཞི་དེ་ཨ་རྟག་ལས་ལྷག་སྟེ་འོང་ནི་མས་ཟེར་ཨིན་མས། དེ་ཡང་གནམ་དགུན་ལུ་བཏབ་མི་ཀར་དང་པད་ཁ་དེ་ལས་སྲནམ་བཟུམ་ཚུ་སྤྱི་ཟླ་10པ་ལས་སྤྱི་ཟླ་12པ་ཚུན་ལཱ་འབད་དོ་ཡོད་རུང་ཐོན་ཤུགས་ལེགས་ཤོམ་སྦེ་ཐོན་ནི་དང་ལོ་ཐོག་ཚུ་ལེགས་ཤོམ་སྦེ་སྐྱེ་ནིའི་དོན་ལུ་གནམ་གཤིས་བསིལ་དྲོད་དགོཔ་ཡོདཔ་ཨིན་མས། ཏེ་རོའི་ཊརསི་གིས་རྒྱ་གར་ལུ་ལོ་ཐོག་དེ་ཚུ་གི་ཐོན་ཤུགས་མར་ཕབ་འགྱོ་བ་ཅིན་རྒྱ་ནག་ལས་ཀར་གྱི་ཐོན་སྐྱེད་མི་སེར་ཐེར་འབུམ་ཕྱེད་དང་གཉིས་དེ་ཅིག་ལུ་གོང་ཚད་མཐོ་དྲགས་སྦེ་བཀྲམ་དགོཔ་ཐོན་ནི་ཨིན་པའི་ཁར་འབྲུ་སྣ་དང་བཟའ་འཐུང་གི་མར་ཁུ་ཚུ་ནང་འདྲེན་འབད་མི་དེ་ཡར་སེང་འགྱོ་ནི་མས་ཟེར་སྙན་ཞུ་འབད་ནུག། དེ་དང་གཅིག་ཁར་སྤྱི་ལོ་2022དང་2023ལུ་རྒྱ་གར་ལུ་དུས་ཚོད་དང་མ་འཁྲིལ་བའི་ཚ་དྲོད་ཡར་སེང་འགྱོ་མི་དེ་གིས་ཀར་གྱི་ཐོན་སྐྱེད་ལུ་གནོད་དེ་ཡོདཔ་མ་ཚད་རྒྱལ་ཁབ་ཀྱི་ཀར་གསོག་འཇོག་འབད་མི་དེ་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་གིས་ཧེ་མའི་བདུན་ཕྲག་ནང་ལྡི་ལི་ལུ་ཀར་གྱི་གོང་ཚད་དེ་མེ་ཊིག་ཊོན་རེ་ལུ་རུ་པི་32000་ལུ་འཛེགས་ཏེ་ཡོདཔ་ཨིནམ་ད་དེ་ཡང་སྤྱི་ཟླ་4པའི་ནང་རུ་པི་25000་ལས་ཡར་སེང་སོང་ཡོདཔ་སྦེ་བཀོད་ནུག། ཨིན་རུང་ཀར་གྱི་བཀྲམ་སྤེལ་ཡར་སེང་འབད་དེ་གོང་ཚད་མར་ཕབ་ཀྱི་དོན་ལུ་རྒྱ་གར་གཞུང་གིས་རྒྱལ་ཁབ་ཀྱི་ཀར་གསོག་འཇོག་ནང་ལས་ཀར་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་ཀར་མེ་ཊིག་ཊོན་ས་ཡ་ཕྱེད་དང་གསུམ་དེ་ཅིག་བཙོང་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་གནང་དོ་ཡོདཔ་ཨིན་མས། ཐིམ་ཕུག་ལུ་མི་སྡེ་དཔལ་འབྱོར་གྱི་གྲོས་འཛོམས་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ལྷན་ཐབས་ག་དེ་སྦེ་ར་འབད་ཚུགས་ག་ཟེར་བའི་གནད་དོན་ཚུ་གུ་ལུ་གྲོས་བསྡུར་འབད་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་དང་གཞེས་ཚེ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། རྗེ་མཁན་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེའི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་མཚོ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་ཚུན་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཀྲོང་གསར་རྫོང་ཁག་ནུབ་བལ་རྒེད་འོག་གི་མངའ་འོག་ལུ་ཡོད་པའི་གཏེར་སྟོན་རྡོ་རྗེ་གླིང་པའི་གདན་ས་སྲིན་ཕུག་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་15པ་དེ་གཏེར་སྟོན་རྡོ་རྗེ་གླིང་པའི་ཟབ་ཆོས་ཐུགས་སྒྲུབ་བླ་མ་བཀའ་འདུས་ཀྱི་དཀྱིལ་འཁོར་ཞལ་ཕྱེ་སྟེ་དམིགས་ཡུལ་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས། ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད། ཅེས་པའི་ལུང་གི་དགོངས་པ་དང་མཐུན་པར་རྡོ་རྗེ་འཆང་དབང་དཔལ་འབྲུག་པའི་ཆོས་ཀྱི་དབུ་བླ་སྐྱབས་རྗེ་རིན་པོ་ཆེའི་བཀའ་ཡི་རྡོ་རྗེའི་གཟེགས་མ་སྤྱི་བོར་བཀལ་ཏེ་སྤྱིར་འཛམ་གླིང་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་དང་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་10པའི་ཚེས་10ལས་འགོ་བཙུགས་ཚེས་16ཚུན་ཉིན་གྲངས་བདུན་གྱི་རིང་དགོན་སྡེའི་བླམ་གི་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཀྱིས་ཚེས་9གི་ཕྱི་རུ་ལས་ཞལ་ཕྱག་ཞལ་རས་དང་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་དང་ཕུན་ཚོགས་གླིང་དྲུང་ཁག་གཉིས་ཀྱི་འགོ་འདྲེན་ཐོག་ལུ་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་དང་དམིགས་བསལ་དུ་ཕུན་ཚོགས་གླིང་གི་ལུང་ཕྱོགས་ནང་ནད་མུག་འཁྲུག་རྩོད་ཞི་ཞིང་ཞི་བདེ་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཕུན་ཚོགས་གླིང་གི་བཛྲ་གུ་རུ་དུང་སྒྲུབ་ཐེངས་20པ་དེ་རང་ཟླ་10པའི་ཚེས་3ལས་7ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གཟིམ་ཆས་དེ་ལས་ཞལ་ཕྱག་དང་ཞལ་རས་བསྣམས་ཏེ་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་ནིའི་དོན་ལུ་བྱོན་གནང་ཟེར་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་179797དང་17561625གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་དེ་རང་ཟླ་10པའི་ཚེས་8སྤྱི་ཟླ་12པའི་སྤྱི་ཚེས་8ལས་ཉིན་གྲངས་བདུན་གྱི་རིང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་ཚོགས་གནང་ནི་དང་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་སྤྱི་གི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་གང་དག་སུ་བཞུགས་པ་ཐམས་ཅད་སྐུ་ཚེ་བརྟན་ཅིང་འཛམ་གླིང་ནང་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཐབས་དང་སྤྱིར་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་རྒྱལ་སྲིད་སྤུ་ན་ཆ་སྡེ་རྒེད་འོག་11གི་མི་སེར་ཡོངས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཆེན་པོ་སྒྲུབ་གནངམ་མ་ཚད་དམིགས་བསལ་དུ་དུས་ངན་ལྕགས་ཁྱི་ལོ་ཡི་འཇིགས་པ་ཞི་ཐབས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཨིནམ་ལས་བཅའ་མར་གཏོགས་ནི་ཐུགས་འདོད་ཡོད་མི་ཚུ་གིས་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྐྱབས་རྗེ་རིན་པོ་ཆེ་དང་གཞུང་དགེ་འདུན་གྲྭ་ཚང་གི་ཐུགས་དགོངས་དང་བསྟུན་སྤྱིར་འཛམ་གླིང་རྒྱལ་ཁབ་ཡོངས་དང་ལྷག་པར་འབྲུག་རྒྱལ་ཁབ་ཀྱི་མི་མང་གི་དོན་ལུ་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་ལུ་དམིགས་ཏེ་ལོ་ལྟར་ཞི་བའི་སྦྱིན་སྲེག་དང་ཆོས་ཀྱི་ལས་རིམ་མང་རབས་ཅིག་འབྲུག་སྦྱིན་སྲེག་ཚོགས་པ་གིས་འགོ་འདྲེན་འཐབ་ཡོད་རུང་ད་ལས་ཕར་སྦྱིན་སྲེག་གི་དོན་ལུ་དད་ཅན་མི་སེར་ཡོངས་ཀྱི་ཁ་ཐུག་ལས་ཕུལ་ཡི་གི་མ་དངུལ་ཡོངས་བསྡོམས་ས་ཡ་8དང་50000ཡོད་མི་དེ་ཚོགས་པའི་ཁྲི་འཛིན་དང་འཐུས་མི་ཚུ་ཞལ་འཛོམས་གནང་ཐོག་ལས་མ་དངུལ་ཚུ་ཆུད་ཟོས་མི་འགྱོ་ནི་གི་དོན་ལུ་གཞུང་དགེ་འདུན་གྲྭ་ཚང་གི་གདན་ས་ལུ་ལོ་ལྟར་གནང་སྲོལ་ཡོད་པའི་སྦྱིན་སྲེག་དང་བཙུན་གསར་འཛུལ་མི་ཚུ་གི་གསོལ་ཕོགས་ཀྱི་དོན་ལུ་གཞི་རྩ་མ་དངུལ་ཁ་སྐོང་ཕུལ་ཏེ་ཡོད་ཟེར་གསལ་བསྒྲགས་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB poles དང་ཨེག་སེ་སོ་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་13558396ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱི་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1777205ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Rechargeable Battery AA and Battery Charger བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ང་བཅས་ད་རེས་ལས་རིམ་འདི་ཨིན་པ་ཅིན་བྱབས་མི་ཚོགས་སྡེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་འདི་ང་བཅས་མ་བཏུབ་བཏུབ་སྦེ་དྲི་བ་དྲིས་ལན་འབད་དེ་གིས་སྦེ་ཕུལ། ད་ལྟོ་ཡང་འཕྲོ་མཐུད་དེ་གིས་སྦེ་ཕུལ་དོ་ཟེར། ད་སྐུ་མགྲོན་གསུམ་གྱིས་འཕྲོ་མཐུད་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་ཅི་ང་བཅས་བྱབས་མི་ཚུ་གི་ཉམས་མྱོང་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ཉོགས་བཤད་བཀོད་མི་ལེ་ཤ་འོང་དོ་ཟེར། བསྡོམས་ཀྱིས་འབད་བ་ཅིན་50དེ་ཅིག་འོང་ཡི། 30 40དེ་ཅིག་འདི་བསད་ཚར་སོང་བའི་གི་ལོ་རྒྱུས་སྦེ་གསུངས་ཏེ་ཟེར། ཉོགས་བཤད་འོངམ་ད་ལུ་བྱབས་མི་ཚུ་གི་ཉོགས་བཤད་ག་ཅི་བཟུམ་ར་འོང་མས་ག་ཟེར་མི་ཅིག་དང་གཅིག་འདི་40དེ་ཅིག་ལོ་རྒྱུས་སླབ་ཚོགས་ཆུང་ནང་བཙུགས་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གྲོས་གནང་དེ་ཚུ་མཇུག་བསྡུ་བའི་གི་ལོ་རྒྱུས་སྦེ་གསུངས་གནང་སྟེ། དེ་ཚུ་ནང་ལུ་འཐུས་ཤོར་རྒྱན་ཤོར་རེ་བྱུང་འཛོལ་བ་ཡོདཔ་སྦེ་ཐོན་མི་ཚུ་ལུ་ཉེས་བྱ་རེ་ག་དེ་སྦེ་བཀལ་གནང་ཡི་ག་ཟེར་མི་ཅིག། ཨ་ལས། ལགས་སོ་བཀའ་དྲིན་ཆེ་ལགས། ད་ང་ཡར་ལུ་ཏེ་ད་ལྟོ་ནཱ་གི་དྲི་བ་དང་འཁྲིལ་ཏེ་གིས་སྦེ་ད་ལན་ཞུ་བ་ཅིན་ཏེ་ཨ་ནཱ་ལུ་ད་ཉོགས་བཤད་ཏེ་མང་ཤོས་ར་ཏེ་ལེ་ཤ་ཅིག་ར་བཀོད་པའི་ནང་ལས་ཏེ་ང་བཅས་ད་གནད་དོན་ཁག་ཆེ་ཏོག་ཏོ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཡང་ཉོགས་བཤད་འདི་གིས་ཏེ་ང་བཅས་ངོས་འཛིན་ལེགས་ཤོམ་སྦེ་བལྟ་འབདཝ་ད་ལུ་ཏེ་མང་ཤོས་ཅིག་ར་ད་ཏེ་གཅིག་འདི་ད་བྱབས་མི་ཚུ་གིས་ཧེ་མ་ཏེ་ཁས་བླངས་འབད་ཁོང་ར་ལུ་ཏེ་ཁོང་བྱབས་མི་ཚུ་ཏེ་གླ་ཚུ་ག་སྦེ་ཚུ་འོང་འབདཝ་ད་ལུ་ཏེ་ཁྱོད་ཀྱི་བྱབས་མི་ངོ་ཚབ་འདི་ང་གིས་འབད་གེ་ཟེར་ཏེ་ཨ་ནི་སྦེ་གི་ཁས་བླངས་འབད། ཏེ་ཁས་བླངས་འབད་བའི་གི་ཤུལ་ལས་ཏེ་དེ་ལས་ད་བྱབས་མི་འདི་གིས་ཏེ་ཁྲིམས་ཀྱི་འདུན་ས་ལུ་བཅར་མ་ཐུབ་པའི་གི་ལོ་རྒྱུས་ལགས། ཏེ་དེ་ལས་ཁོ་གི་ཁ་བྱང་ཡང་འཚོལ་མ་ཐུབ་པའི་གི་ལོ་རྒྱུས་ལགས། ཏེ་དེ་དང་འདྲཝ་སྦེ་ཁོ་གི་རྒྱུ་མཐུན་འདི་ཚུ་ལས་ཏེ་རྒྱུན་འབྲེལ་འཐབ་མ་ཚུགས་པར་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་བའི་གི་ཏེ་ཉོགས་བཤད་ཅིག་ཨ་ནི་ལས་ཏེ་ཐོན་འོང་མས་ཟེར་ཞུ་ནི་ལགས། དེ་ལས་ད་གཅིག་འདི་དེ་ལས་ཨ་ནི་ད་རུང་ཉོགས་བཤད་ཅིག་ད་ང་བཅས་ཀྱི་བྱབས་མི་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་གླ་ཚུ་འདི་ད་རྩོད་གཞི་གི་སྒྲུབ་བྱེད་དང་འཁྲིལ་ཏེ་གིས་སྦེ་འཁྲུན་ཆོད་ཀྱི་སྒྲུབ་བྱེད་དང་འཁྲིལ་ཏེ་གིས་སྦེ་ཏེ་འདི་ཧེ་མ་ལས་ཏེ་ཚེ་བཟོ་མི་ཆོག་ཟེར་ཏེ་དེ་ཅིག་ང་བཅས་དེ་སྦེ་འཁོད་དེ་གིས་སྦེ་ཡོད། ཏེ་ཨིང་ལིཤ་ནང་འབད་བ་ཅིན་ཀོན་ཊིན་ཇེན་སི་ཕིས་ཟེར་སླབ་མས་པས་ལགས། ཁྱོད་ཀྱི་རྩོད་གཞི་འདི་རྒྱལ་སོང་པ་ཅིན་གལ་སྲིད་ང་རྒྱལ་སོང་པ་ཅིན་ཏེ་ནི་གི་ཐོབ་ལམ་གྱི་གླ་ཚུ་འདི་ཏེ་ད་རུང་འདི་ད་ལྟོ་གི་བཟོ་བཞག་མི་འདི་ག་མེན་པར་འབད་ཞིནམ་ལས་ད་རུང་ཐེབས་སྦེ་ཏེ་དགོ་པའི་གི་ལོ་རྒྱུས་ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཨ་ནི་སྦེ་སླབ། ཏེ་ལ་ལུ་ཅིག་ཡིག་ཐོག་ལུ་བཀོད་དེ་གིས་སྦེ་ཏེ་ཨ་ནི་སྦེ་ཐོན་པས་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་ང་བཅས་ཡང་བྱབས་མི་བཅའ་ཁྲིམས་ནང་འཁྲིལ་ཏེ་གིས་སྦེ་འདི་རྩ་ལས་ར་ཏེ་འདི་འབད་ཐབས་མི་ཆོག། གཅིག་འདི་ཏེ་ཨ་ནི་ཡོད་ཟེར་ཞུ་ནི་ལགས། སྒྲུབ་བྱེད་དང་འཁྲིལ་ཏེ་གིས་སྦེ་ལགས། ཏེ་ཧེ་མ་ལས་ར་ཁོང་ར་ཏེ་བྱབས་མི་འཚོལ་མི་དང་བྱབས་མི་གི་ཏེ་ཞབས་ཏོག་ལེན་མི་གཉིས་ཀྱི་བར་ན་ལུ་ཏེ་འདི་གན་རྒྱ་འདི་ལེགས་ཤོམ་སྦེ་ར་གསལ་ཏོག་ཏོ་སྦེ་ཏེ་གླ་ཚུ་འདི་ཏེ་ཚད་གཞི་བཀོད་དེ་སྦེ་ར་ཧེ་མ་ལས་ར་བཀོད་དགོ་ཟེར་ཞུ་ནི་ལགས། རྩོད་གཞི་གི་སྦོམ་ཆུང་འདི་ཆེ་ཆུང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། ད་ནི་ད་ནཱ་འོང་མི་གི་ཉོགས་བཤད་ཡོད་མི་འདི་ཏེ་ཨ་ནི་སྦེ་ཏེ་མ་བཀོད་པར་བཞག། དེ་ལས་ཤུལ་ལས་དེ་ལས་བར་ན་ཁོང་ལས་ད་རུང་རྩོད་གཞི་ཁྲིམས་ཀྱི་འདུན་ས་ལུ་ཐུག་པའི་གི་རྗེས་ལས་ད་རུང་ཁོང་གིས་ཏེ་ཨ་ནི་བཟུམ་གྱི་གན་རྒྱ་ད་རུང་སོ་སོ་སྦེ་བཟོ་སྦེ་སྦེ་ཏེ་ཁྲིམས་ཀྱི་འདུན་ས་ཅིག་ནང་ལས་རྒྱལ་སོང་པ་ཅིན་ཏེ་དེ་ལས་ཧེ་མ་མ་བཟོ་བར་བཞག་ཤུལ་ལས་འབད་བའི་སྒོ་ལས་ཏེ་ད་རུང་གླ་ཚུ་འདི་ཡར་སེང་སྦེ་རྐྱབ། ཏེ་ཨ་ནི་སྦེ་འབད་མི་འདི་ཚུ་ཅིག་ཉོགས་བཤད་ཏེ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་རུང་གཉེན་ཐམ་ཏེ་སྤྲོད་སྤྲོདཔ་ག་ཏེ་མེད། འབད་བ་ཅིན་ཏེ་ཁོང་གིས་ད་དུམ་གྲ་ཅིག་གླ་འཐུས་ཀྱི་ཏེ་ཅིག་ཐོབ་ནི་ཨིན་པས་ཟེར་ཞུ་ལས། ཏེ་གླ་འཐུས་སྤྲོད་མི་གིས་ཏེ་ཁྲིམས་ཀྱི་འདུན་ས་ལུ་འགྱོ་བ་ཅིན་ཏེ་འདི་གནམ་མེད་ས་མེད་ད་དུས་ཚོད་འགོར་ནི་ཨིན་པས། ཏེ་དེ་ལས་དེ་ནང་ཚུ་ལས་གཉེན་གཏམ་མེདཔ་འབད་དགོ་ལས་ཏེ་ཨ་ནི་བློ་སླབ་ནི་གི་དོན་ལས་ཏེ་ད་ཁྲིམས་དྲུང་གི་མང་ཤོས་འདི་ད་ཁྲིམས་དྲུང་ཚུ་ནང་ལུ་ཕར་ཨ་ནི་སྦེ་འགྱོ་སྦེ་སྦེ་ཏེ་ང་བཅས་ཀྱིས་ད་རྒྱ་མི་གི་ལག་ཁྱེར་ཡོད་དེ་གིས་སྦེ་རྒྱ་མི་གི་ཏེ་ཚོང་སྒྱུར་འཐབ་སྟེ་གིས་སྦེ་ཡར་ཁྲིམས་ཀྱི་འདུན་སར་བཅར་མི་ཚུ་མེན་པས། ཏེ་ད་ཁྲིམས་དྲུང་གི་ཡིག་ཚང་བཙུགས་ཏེ་གིས་སྦེ་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཞུ་རྩོད་རིགས་གཞན་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ཏེ་ཨ་ནི་དུམ་གྲ་རེ་ད་གཉེན་གཏམ་ག་ཏེ་མེད་པའི་གི་མར་བློ་སླབ། ལགས། ཏེ་ཤུལ་ལས་ཨ་ནི་བཟུམ་གྱི་དེ་ལས་ཏེ་གཙོ་ཕན་ཅིག་གིས་ཏེ་བློ་ཁར་མ་བབ་པར་ཏེ་གིས་སྦེ་ཏེ་ལོ་20བསྐྱལ་བར་འགྱོ་བ་ཅིན་ཏེ་དེ་ལས་ད་ཨ་ནི་བཟུམ་གྱི་ཏེ་སྟབས་མ་བདེཝ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ད་ལ་ལུ་ཅིག་ད་ང་བཅས་ཀྱིས་ད་ཏེ་རྒྱ་མི་ཨིན་རུང་འདྲ་ཏེ་རྩོད་དྲུང་ཨིན་རུང་འདྲ་ཁྲིམས་དྲུང་ཨིན་རུང་འདྲ་ཏེ་ད་ཉུང་ཤས་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་ད་ཅི་ཧེ་མ་ད་ང་བཅས་ཡར་ལུ་ཏེ་སྒྲིག་གཞི་ཚོགས་པ་ནང་ལུ་ཏེ་རྒྱ་མི་གི་མི་ངོམ་ཅིག་འདི་གི་ཐོག་ལུ་ར་ཏེ་ལོག་ཅི་ལོག་ཅི་ར་ཏེ་ཉུང་ཤས་འདི་ལྷོད་པའི་སྐབས་སུ་ལུ་ཏེ་ད་ཐེངས་གཅིག་ང་བཅས་ཀྱིས་ཏེ་སྒྲུབ་བྱེད་མིན་འདུག་ཟེར་ཨ་ནི་སྦེ་ཏེ་གིས་སྦེ་འགྱོ། ཏེ་གཉིས་པ་ཚུ་ཏེ་དོ་རུང་དེ་བཟུམ་གྱི་ཅོག་འཐདཔ་སྦེ་ཏེ་གིས་སྦེ་འོང་། གསུམ་པ་ཚུ་ད་ཨ་ནི་སྦེ་ཐོན་ཐོན་རུང་འབད་བ་ཅིན་ཏེ་ད་རྩོད་གཞི་གི་ཏེ་ཚབས་ཆེན་དང་འཁྲིལ་ཏེ་གིས་སྦེ་ཏེ་དེ་ལས་ཏེ་ང་བཅས་ཀྱིས་ཉིན་ཟླ་ཚར་གཅིག་བསྐྱལ། ད་རུང་ཡང་ཉིན་ཟླ་ཚར་གཉིས་བསྐྱལ། ཏེ་ཉིན་ཟླ་ཚར་གསུམ་ཅིག་ཏེ་ཅིག་བསྐྱལ་སྦེ་ཡོད་གོ་ལས། ཏེ་ཡར་ལུ་ཧ་ལམ་ཅིག་ཁོ་གིས་ཏེ་སྒྲུབ་བྱེད་ཧ་ལམ་ཅིག་ཏེ་ཕོ་ཚོད་ཅིག་ཚུགས་ནི་མས་པ་ལགས། ད་ཏེ་ཁོ་ཀུན་མཁྱེན་རྣམ་ཐར་ལས་རྒྱལ་བའི་གི་ལཱ་ཅིག་འབད་ད་ཚུགས་ཁོ་ཡོད་རུང་མ་ཡོད་རུང་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་ཏེ་ད་མཚམས་འཇོག་ཅིག་ཏེ་ལ་ལུ་ཅིག་ཏེ་ཟླ་ངོ་དྲུག་ལགས། ལ་ལུ་ཅིག་ལོ་གཅིག་ལོ་གཉིས། ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཁོ་ཁྲིམས་ཀྱི་འདུན་ས་ལུ་རྩ་ལས་ར་བཅར་མི་ཆོག། ཏེ་ང་བཅས་ཀྱིས་འདི་དང་འབྲེལ་བ་འབད་དེ་གིས་སྦེ་འདི་གིས་ཏེ་ཡར་ལུ་ད་ང་བཅས་ཀྱིས་ཡར་ཏེ་མངོན་མཐོ་ཁྲིམས་ཀྱི་འདུན་ས་ལུ་ཏེ་ང་བཅས་ཀྱིས་འདི་ཡར་ཁྱབ་བསྒྲགས་ཏེ་དེ་སྦེ་ར་རྒྱ་མི་གི་འདི་གི་མི་ངོམ་ཨ་ནི་འབད་མི་འདི་ལག་ཁྱེར་ཨ་ནི་ཆགས་མི་འདི་ཏེ་ཁོ་ལོ་གཉིས་དེ་ཅིག་མཚམས་འཇོག་གནང་སྟེ་སོངམ་ད་ལུ་ཁོ་ཡང་ཏེ་རྩོད་གཞི་རྩ་ལས་ཏེ་ཕྱི་མ་ཤོར་བའི་ཅིག་དེ་སྦེ་ང་བཅས་ཀྱིས་ནི་དེ་སྦེ་ཁོ་ལུ་ཉེས་ཆད་དེ་སྦེ་བཀལ་ཡོད་ཟེར་ཞུ་ནི་ལགས། ཏེ་དེ་ལས་མ་པ་ལས་ར་སྒྲུབ་བྱེད་འདི་གསལ་རི་རི་དེ་སྦེ་འོང་། ཁོ་གིས་ཀུན་མཁྱེན་རྣམ་ཐར་ལས་རྒྱལ་རྒྱལ་ཏེ་གིས་སྦེ་ཏེ་འབད་ད་འགྱོ་ཅི་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ཁོ་རྩ་ཁྲིམས་སྦེ་ཏེ་དེ་ལས་ཏེ་ད་རྒྱ་མི་ལག་ཁྱེར་ཡོད་དེ་འབད་ས་ཅིག་རུང་ཏེ་དེ་ལས་ཁོ་རྒྱ་མི་ལག་ཁྱེར་འདི་བྱང་སྦེ་ཏེ་ཁོ་ཁྲིམས་ཀྱི་འདུན་ས་ལུ་ཏེ་རྩ་ལས་ར་དེ་སྦེ་ཏེ་འགྱོ་ཐབས་མི་ཆོག་ཟེར་ཞུ་ནི་ལགས། ལགས་ལགས་ལགས། ནཱ་ཚོགས་སྡེ་གི་འཐུས་མི་ཨིན། རྒྱབ་མི་གི་ངོ་ཚབ་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་འདི་ཚུ་ནང་ལུ་ཁྲིམས་ཀྱི་རིང་ལུགས་དང་འཁྲིལ་འབདཝ་ད་ལུ་རྩོད་གཞི་གི་རྩ་ཕན་ཚུ་ལུ་རྒྱབ་མི་གི་ཐོབ་ལམ་འདུག་ཟེར། ཐོབ་ལམ་འདི་སྤྱོད་དེ་གིས་སྦེ་རྒྱབ་མི་འབད་ས་ཅིག་རང་གི་རྩོད་གཞི་འདི་ཕར་སྤྲོད་འབདཝ་ད་ལུ་མི་མང་ཤོས་ཅིག་གིས་ར་ག་ཅི་སླབ་སྨོ་ཟེར་བ་ཅིན་ང་བཅས་རྒྱབ་མི་འདི་བསྟེན་ར་མི་ཚུགས་ཟེར། རྒྱབ་མི་ཚུ་གིས་གནམ་མེད་ས་མེད་འཐུས་ལེནམ་མས། ང་བཅས་འཐུས་ར་སྤྲོད་མི་ཚུགས། ཧེ་མ་ལས་ནཱ་རྩོད་གཞི་གི་སྟབས་མ་བདེཝ་ཐོན་ཏེ་གིས་སྦེ་འཇམ་ཕོག་སྟེ་ཡོད་ཟེར། འཐུས་སྤྲོད་ཚུགས་པར་ལཱ་ཁག་འདུག། རང་གིས་ར་འབད་ད་ནི་ཟེར། ཨ་ནི་འབདཝ་ད་འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་འདི་ཚུ་གིས་དྭངས་གསལ་སྦེ་འགན་འཁྲི་ཅན་སྦེ་ཕྱག་མི་ཞུ་འདྲས་ཟེར། ཨིན་རུང་གི་ཁྱད་རིག་གི་ཞབས་ཏོག་ཕུལ་མི་གི་མི་ངོམ་ཅིག་ཨིན་པས་ཟེར། ནཱ་རྐྱངམ་ཅིག་མེན་པར་སྤྱིར་བཏང་གི་ལོ་རྒྱུས་ཨིན་ལགས། ཨ་ནི་འབདཝ་ད་ནཱ་རེ་རེ་གཉིས་གཉིས་ཀྱིས་མཛད་དོ་འོང་ག་ཡང་མི་ཤེས། ལ་ལུ་ཅིག་གིས་འདི་མི་མཛད་པས་ཟེར། ནཱ་ལས་སྟབས་མ་བདེཝ་ཅིག་ཁྲིམས་དྲུང་གིས་ཐོནམ་མས་ཟེར་གཙོ་འཛིན་འོགམ་གིས་འདི་གསུངས་གནང་དེས་ལགས། ཨིན་རུང་རྒྱབ་མི་བསྟེན་ཚུགས་པར་ལཱ་ཁག་འདུག། འཐུས་སྤྲོད་ལེན་གྱི་རིམ་པ་འདི་ཨ་ནི་བཟུམ་མའི་གི་གནས་སྟངས་གུ་འབདཝ་ད་ང་བཅས་ཁྲིམས་ཀྱི་ཞབས་ཏོག་འདི་རྒྱབ་མི་བསྟེན་ཏེ་གིས་སྦེ་སྤྱོད་ར་མི་ཚུགས་པས་ཟེར། མི་གིས་དེ་གསུངམ་ཨིན་པས་ཟེར། འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་གི་འགན་ཁུར་ཧིང་སངས་ས་ཅིག་མེདཔ་འདྲས་ཟེར། ལགས། བཀའ་དྲིན་ཆེ་ལགས། ཨ་ནི་ད་ང་བཅས་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་བྱ་སྟབས་བདེཝ་མ་བདེཝ་ཏེ་གནས་ཚུལ་བདེནམ་མ་བདེནམ་ཏེ་ལེ་ཤ་ར་གོཝ་མས་ཟེར་ཞུ་ནི་ལགས། ཏེ་རུང་ལ་ལུ་ཅིག་གིས་ཏེ་འབད་ཡང་འབད་དེ་འོང་། ལ་ལུ་ཅིག་གིས་ཏེ་ཁྲིམས་མཐུན་སྦེ་ར་འབད་དོ་འོང་ཟེར་མནོཝ་མས་ཟེར་ཞུ་ནི་ལགས། ང་ར་ཧ་ཏོ་ལས་འབད་བ་ཅིན་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ད་རྒྱབ་མི་ཚོགས་སྡེ་ནང་ལས་ཏེ་ཕར་ལུ་ལག་ཁྱེར་སྤྲོད་དེ་གིས་སྦེ་དེ་ནང་ལུ་ངོས་འཛིན་བྱུང་མི་གི་རྒྱབ་མི་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཧིང་སངས་ས་ར་ཡོད་ཟེར་ཞུ་ནི་ལགས། འཐུས་འདི་ང་བཅས་ཀྱིས་ད་དང་པ་ཅིག་ལུ་ཕར་རྩོད་གཞི་རྩ་བོ་འདི་རང་འབད་སར་ལྷོད་པའི་གི་ནམ་དུས་ནང་ལུ་ཨ་ནི་རྩོད་གཞི་རྩ་བོ་དང་རྒྱབ་མི་གཉིས་ཀྱི་བར་ན་ལུ་གན་ཡིག་ཅིག་བཟོ་དགོ་པས་ལགས། ཨ་ནི་གན་ཡིག་འདི་ནང་ལུ་འཐུས་འདི་ག་དེམ་ཅིག་ཨིན་ན་ཏེ་ཚད་གཞི་འདི་ཨ་ནཱ་ལུ་བཀོད་དགོཔ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ན་ལུ་ད་བཀོད་དགོཔ་འདི་ང་བཅས་ཀྱིས་ད་ཚད་དང་ལྡནམ་སྦེ་ཟེར་འདུག་ཟེར་ཞུ་ནི་ལགས། ཏེ་ཨིང་སྐད་ནང་ལས་འབད་བ་ཅིན་རི་ཛི་ནེ་བཱལ་ཕིསི་ཟེར་འདུག་ཟེར་ཞུ་ནི་ལགས། ཏེ་ཚད་དང་མ་ལྡནམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཀུན་སྤྱོད་རྣམ་གཞག་ནང་ལས་འགལཝ་སྦེ་ཏེ་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་ང་བཅས་ཀྱིས་ད་ཞབས་ཏོག་ལེན་མི་ཨིན་ཏེ་ར་ཨིན་ཏེ་འབད་ཟེར་ཅི་རུང་འདྲ་བས་ལགས། ཞབས་ཏོག་ཕུལ་མི་ཨིན་ཏེ་འབད་ཟེར་ཅི་རུང་འདྲ་བས། ཚད་དང་ལྡནམ་ཟེར་མི་འདི་ག་གིས་སླབ་ནི་ཨིན་ན། གི་དྲི་བ་འདུག་ཟེར་ཞུ་ནི་ལགས། ཏེ་རི་ཛ་ནེ་བཱལ་ནེསི་འདི་ག་ཏེ་ལས་སྟོན་ནི་ཨིན་ན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱབ་མི་འདི་ཚུ་གིས་ཏེ་དོན་གཅོད་ར་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཨ་ནི་འདི་གོ་ཐོབ་བཟོ་དགོ་ཟེར་མི་འདི་ར་གལ་སྲིད་ག་དེམ་ཅིག་སྦེ་ད་ཅི་གཙོ་འཛིན་འོགམ་གིས་ནཱ་ལུ་ཏེ་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་རྩིས་གཞི་འདི་རྒྱལ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་ཡར་སེང་། དེ་ལས་རྩིས་གཞི་འདི་ཨ་ཙི་ཕམ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་མར་ཕབ་ནི་གི་ཨ་ནི་བཟུམ་གྱི་ནང་ལུ་ལྷོདཔ་ད་ལུ་ང་བཅས་ཀྱི་ཀོན་ཊིན་ཇེན་སི་ཕིསི་ནང་ལུ་ཨ་ནི་སྦེ་འགྱོཝ་མས། ཨ་ནི་འབདཝ་ད་ལུ་བརྡབ་གསིག་འདི་ཕར་ལུ་རྩིས་གཞི་རྩ་བ་ལུ་ཏེ་ཨ་ནི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འགོ་ཐོག་འགོ་ཐོག་ང་བཅས་རྩིས་གཞི་ཕར་ལུ་ཞབས་ཏོག་གི་འཐུས་འདི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་ང་བཅས་ཀྱི་ད་ཨིང་སྐད་ནང་ལས་འབད་བ་ཅིན་ཀ་ལའི་ཡེནཊ་ཨེ་ཊོར་ནི་ཨ་ནི་ཨེན་གེཇ་མེནཊ་ཨེག་རི་མེནཊ་ཟེར་སླབ་ནི་ཡོད་ལགས། ད་ཨ་ནི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་རྩ་བ་འདི་ལུ་ཡ་ད་ཁྱེད་ཀྱི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཏེ་འཐུས་ཨ་ནེམ་ཅིག་ཨིན་ཟེར་མི་འདི་ཧིང་སངས་ས་སྦེ་ཕར་ལུ་སླབ་ཞིནམ་ལས་ཨ་ནི་ཞབས་ཏོག་འདི་འཐུས་ཨ་ནི་གི་ཐོག་ཁར་ལུ་ཁྱེད་ཀྱིས་ཞབས་ཏོག་འདི་བཅད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནི་འགན་འཛིན་འདི་བཟོ་ཡི་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཚད་གཞི་འདི་ཨ་ནི་ཁོ་ང་གི་རྩ་བ་དང་ང་གི་བར་ན་ལུ་ང་བཅས་གཉིས་ཀྱིས་ར་བཏུབ་ཟེར་ཁ་ཟེར་མི་འདི་ཚད་དང་ལྡནམ་ཨིན་ཟེར་ལགས། ང་རའི་ཁ་ཐུག་ལས་འབད་བ་ཅིན་ད་གལ་སྲིད་ག་དེམ་ཅིག་སྦེ་ངེ་གི་རྩ་བ་ལུ་ཚད་དང་ལྡནམ་མེན་པས་ཟེར་མནོ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་དང་པ་ཅིག་ལུ་ཏེ་ཕར་ལུ་ཁྲིམས་རྩོདཔ་སོ་སོ་ནང་ལས་ཕར་འགྱོ་སྟེ་གིས་སྦེ་དེ་ནང་ལུ་དབྱེ་ཞིབ་འབད་དེ་གིས་སྦེ་ཁོང་གཉིས་ཀྱིས་ཀམ་པེར་འབད་སྦེ་བལྟ་ནི་གི་འགན་ཁུར་ཅིག་འདུག། གཉིས་པ་ཅིག་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་ལུ་འབྲུག་ལུ་འདི་ག་དེ་སྦེ་ཡོད་གོ་ཟེར་ཞུ་བ་ཅིན་ལགས། ང་བཅས་ར་གི་ད་ང་ར་གི་ཉམས་མྱོང་ལས་ཞུ་ཡི། ག་ར་གིས་དེ་སྦེ་འབདཝ་ཨིན་ན་མེན་པས་ན་ང་གིས་ཞུ་མི་ཚུགས་ཟེར་ཞུ་ནི་ལགས། ད་ཕར་ལུ་རྩིས་གཞི་གི་རྩ་བ་འདི་ཏེ་ང་བཅས་ཀྱིས་ཤེས་པས་པ་ལགས། ཡོད་མི་དང་མེད་མི་ཅིག་ལགས། ཞབས་ཏོག་འདི་ངེས་ཏིག་དགོཔ་འདུག་ལགས། ཁོང་ལུ་དྲང་ཁྲིམས་ཀྱི་དོན་ལས་ཞབས་ཏོག་འདི་ངེས་ཏིག་དགོཔ་འདུག། དེ་འབདཝ་ད་ལུ་ང་བཅས་ཀྱིས་ཤེས་པས་ལགས། འདི་ནང་ལུ་དངུལ་གྱི་ཐོན་ཁུངས་དེམ་ཅིག་མི་འོང་ནི་མས་ཟེར། ཨ་ནི་བཟུམ་ཅིག་ནང་ལུ་ང་བཅས་ཀྱི་ཞབས་ཏོག་མཁས་མཆོག་གི་ཞབས་ཏོག་ནང་ལུ་རང་གི་ད་ཚད་གཞི་ཅིག་ཡོད་པས་ལགས། ད་ཨ་ནེམ་རྩིས་གཞི་ཨ་ནི་བཟུམ་ཅིག་ཡོད་པ་ཅིན་ཨ་ནཱ་ལུ་ཚད་གཞི་ཨ་ནི་སྦེ་ཡོད་ཟེར། ཨ་ནི་ནང་ལས་མར་ཕབ་སྦེ་ཡང་ཕུལ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཚད་གཞི་གི་ཐད་ཁར་ལྷོདཔ་ད་ལུ་ཚད་དང་ལྡནམ་འདི་ཏེ་ཨ་ནི་བཟུམ་ནང་ལུ་རྩིཝ་ཨིན་པས་ཟེར་ལགས། ས་ཕྱེད་གཉིས་ཆ་ར་གི་ཁ་ཐུག་ལས་ཀྱི། ལགས། ཚད་གཞི་དང་ལྡནམ་ཟེར་མི་འདི། ལགས། ད་མགྱོནམ་མངམ་འདི་གིས་དྲི་བ་སྐོར་རྐྱབ་སྦེ་ར་ཞུ་དགོ་ནི་མས་ཟེར། གཅིག་འདི་ད་ཅི་ཁྲིམས་ཀྱི་སྟེགས་སུ་གི་ལོ་རྒྱུས་སླབ། རིན་མེད་སྟོང་པ་སྦེ་ར་ཐོབ་ཟེར་རྒྱབ་མི་ཚོགས་སྡེ་གི་ཁ་ཐུག་ལས་གནང་མི་འདི་རིན་མེད་སྟོང་པ་སྦེ་ཨིན། ད་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཁ་ཐུག་ལས་འབད་བ་ཅིན་ཁྲིམས་ཀྱི་སྟེགས་སུ་ཨིན་ཟེརཝ་ད་ལུ་འདི་གཉིས་ཀྱི་ཁྱད་པར་འདི་མ་བཏུབ་བཏུབ་སྦེ་གསུངས་གནང་དེས་ཟེར། འདི་གཉིས་ཆ་ར་བཅོས་རུང་རིན་མེད་སྟོང་པ་སྦེ་ཨིན་པས་ཟེར། ཏེ་རིན་མེད་སྟོང་པ་ཟེར་བའི་སྒང་ལས་མི་ལུ་འགན་ཁུར་དང་འགན་འཁྲི་འབག་ནི་ནང་ལུ་ས་ཆ་ཅིག་ཆེམ་ཆེམ་འོང་ནི་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རྒྱབ་མི་གཅིག་གིས་མི་གཅིག་གི་རྒྱབ་ལས་ཐོན་ཏེ་གིས་སྦེ་རྒྱབ་མི་སྦེ་རྩོད་གཞི་ཅིག་ཁོ་ལུ་འཐུས་ཀྱི་རིན་པ་ག་ནི་ཡང་སྤྲོད་མི་དགོ་པས། འཐུས་ཀྱི་རིན་པ་ཡང་མེད་མནོ་སྦེ་རྒྱབ་མི་ཚུ་གིས་ཧ་ལམ་ཆད་ལྟ་ཀོ་ལྟ་ཅིག་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར། ཨ་ནི་འབདཝ་ད་ཉེན་ཁ་ཨ་ནི་འདི་མི་འབྱུང་ནི་གི་དོན་ལུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ལྟ་རྟོག་ཅིག་ག་ཅི་གནང་འོང་ག་ཟེར་ལགས། ལགས་ལགས། གསུངས་ཏེ་ལགས། ཨ་ནི་འདི་ད་ང་བཅས་ད་མ་བརྩམ་པའི་ཧེ་མ་ར་ང་བཅས་ད་སྒྲིག་གཞི་ཅིག་བརྩམ་དགོ་ཡོད་པ་ལགས། འདི་འགོ་མ་བཙུགས་པའི་ཧེ་མ་ལགས། ད་འདི་སྒྲིག་གཞི་ནང་ལུ་ཡང་ཏེ་ཧིང་སངས་ས་སྦེ་བཀོད་དེ་ཡོད་ལགས། ད་ཁྲིམས་ཀྱི་སྟེགས་སུ་གི་རྩོད་གཞི་འདི་ལེནམ་ད་ལུ་ལགས། གལ་སྲིད་ད་ཚུན་ཚོད་མ་པ་བྱུང་ཡང་མ་བྱུང་ལགས། དེ་སྦེ་ཏེ་ང་བཅས་ཀྱི་སྨོན་ལམ་རེ་བ་ཟེར་རུང་ད་དེ་སྦེ་མི་འབྱུང་ཟེར་མནོ་བའི་རེ་བ་ཡོད་ལགས། ཏེ་ད་གལ་སྲིད་དེ་སྦེ་བྱུང་གྲབས་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་སྒྲིག་གཞི་ནང་བརྩམས་ཏེ་ཡོད་དོ་བཟུམ་སྦེ་ར་ལགས། དེ་ལས་དེ་དང་གཅིག་ཁར་སྦེ་ང་བཅས་རྒྱབ་མི་གི་བཅའ་ཁྲིམས་ཡོད་པ་ལགས། དེ་ནང་ལུ་སྒྲིག་ལམ་ཚོགས་ཆུང་གི་ཅིག་ཡོད་པས་ལགས། དེ་དང་འཁྲིལ་ཏེ་གིས་སྦེ་ར་དབྱེ་ཞིབ་དེ་སྦེ་མཛད་འོང་ཟེར་ཞུ་ནི་ཨིན་ལགས། ཏེ་མ་པ་གསུངས་དོན་ལགས། དེ་གི་ཁ་ཐུག་ལས་ཡང་ཏེ་ད་ང་བཅས་ཀྱི་འདི་ནང་ལུ་ད་ཚུན་ཚོད་རུང་རྒྱབ་མི་ཚུ་གི་ཧོངས་མ་ལས་ལགས། ང་བཅས་འདི་སྒྲིག་གཞི་མ་བརྩམ་པའི་ཧེ་མ་ཞལ་འཛོམས་ཅིག་གནང་ཡི་པ་ལགས། དེ་ནང་ལུ་རྒྱབ་མི་ག་ར་གིས་རུང་དང་སྣང་དང་སྤྲོ་བ་བསྐྱེད་དེ་ར་དེ་སྦེ་ཐོན་འོང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་འདི་སྒྲིག་གཞི་འདི་བརྩམས་ཏེ་ང་བཅས་ཁྲིམས་ཀྱི་སྟེགས་སུ་འདི་ཡང་ད་ལྟོ་ཚུན་ཚོད་བར་ན་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ནཱ་གཙོ་འཛིན་འོགམ་ལུ་ཞུ་དགོ་ནི་མས་ལགས། རྒྱབ་མི་ལ་ལུ་ཅིག་གི་ཁ་ཐུག་ལས་འཐུས་ཡར་སེང་མར་ཕབ་སྟེ་རྩིས་གཞི་གི་རྒྱལ་ཕམ་ལུ་གཞི་བཞག་སྟེ་གིས་སྦེ་འཐུས་དགོཔ་སྦེ་ཏི་རུ་མང་སྦེ་དགོཔ་སྦེ་ལ་ལུ་གིས་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་10་དགོ་50་དགོ་ཟེར་མི་ཐོནམ་ཨིན་པས་ནཱ་ལས་གསུངས་གནང་དེས་ཟེར། ཏེ་ད་ལྟོ་ནཱ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ཨིན་པས་ལགས། བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་བཟོ་ནི་ལམ་སྟོན་བཟོ་ནི་གི་འགན་ཁུར་ཚོགས་སྡེ་གིས་སྦེ་བསྣམ་དགོ་པས་པ་ལགས། ཨ་ནི་འབདཝ་ད་འཐུས་ཀྱི་ཚད་གཞི་སྒྲིང་སྒྲིང་བཟོ་ནི་གི་ལམ་སྟོན་ཅིག་ཡང་ཅིན་སྒྲིག་གཞི་ཅིག་བཟོ་མ་ཚུགས་པར་ག་ཏེ་ལས་ཕར་ལུས་སོ་ག་ཟེར་ལགས། ཡང་ད་ལྟོ་ཚུན་ཚོད་མེད་པ་ཅིན་ནཱ་ལས་ཕར་ཡང་ཐུགས་བཞེད་ཅིག་གནང་དགོ་ནི་མས་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ད་དུས་ནམ་དང་ནམ་ར་འབད་དེ་འབད་ས་ཅིག་རུང་ང་བཅས་ར་གི་ད་གཙུག་སྡེ་གསུམ་གྱི་ད་གཙོ་འཛིན་འདི་ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་ཨིན་ཟེར་ཞུ་དོ་ལགས། ད་ཨ་ཞེ་གི་ཐུགས་རུ་ཚ་གྱང་འདི་ག་ཅི་ཡོད་ཟེར་བ་ཅིན་ཏེ་ད་དང་པ་ཅིག་ང་བཅས་ཏེ་གཙུག་སྡེ་གསུམ་དེ་ཅིག་འདུག། ཁྲིམས་ཀྱི་ཞབས་ཏོག་ཕུལ་མི་འདི་ལགས། གཅིག་ད་དྲང་ཁྲིམས་ལྷན་སྡེ་འདི་ཨིན་པས་ལགས། ཏེ་དེ་ལས་གཅིག་ཏེ་ང་བཅས་ར་གི་ད་རྒྱ་མི་གི་ཏེ་ཚོགས་སྡེ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ཨ་ནི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ཕྱིའི་མི་སེར་ལུ་ཏེ་ཁྲིམས་ཀྱི་ཁ་ཐུག་ལས་འབད་ཞིནམ་ད་ཞབས་ཏོག་འདི་ག་དེ་སྦེ་ཞུ་ཚུགས་ག། ཏེ་འདི་གནམ་མེད་ས་མེད་འདི་ཁྱོད་ཀྱིས་ཏེ་རྩ་འགེངས་ཏེ་གིས་སྦེ་ཏེ་ལཱ་འདི་འབད་དགོ་པས་ཟེར་མི་འདི་ང་བཅས་ལུ་ཏེ་ལོག་ཅི་ར་ཏེ་བཀའ་གནང་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་གིས་སྦེ་ད་འདི་གིས་ཏེ་ཚ་གྱང་འདི་ང་བཅས་ལུ་ཕོག་སྦེ་སྦེ་ཏེ་ང་བཅས་ཀྱིས་ད་ཕར་ལུ་ཏེ་ཨ་ནི་ཏེ་གླ་འཐུ་གི་འདི་ཏེ་ཚད་གཞི་ཅིག་བཟོ་དགོ་ནི་ཨིན་པས་ཟེར་ཏེ་གིས་སྦེ་ཏེ་ཧེ་མ་བཀའ་རྒྱ་ཡང་དེ་སྦེ་ར་ཕེབས་ཅི་ཟེར་ཞུ་ནི་ལགས་ཨ་ཞེ་ལས། ད་ཨ་ནི་སྦེ་བཟོ་འབདཝ་ད་ལུ་ད་ང་གིས་རྒྱལ་ཁབ་དག་པ་ཅིག་ལས་ང་གིས་ཏེ་དེ་སྦེ་ཏེ་གྲོས་མཐུན་ཅིག་འབད་ད་ཡི་ལགས། ཏེ་དེ་ནང་དོན་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁོང་ར་ལམ་སྟོན་པ་ཏེ་བསླབ་བྱ་གི་དོན་སྦེ་ཏེ་གིས་སྦེ་འབད་མི་གི་ཁྱད་ཆོས་ཏེ་ཕར་ཁོང་ར་གཞན་ཁ་ལས་དེ་སྦེ་ཏེ་དེ་སྦེ་ལྷོད་དེ་གིས་སྦེ་འདུག། ཁོང་དང་གཅིག་ཁར་ང་གིས་གྲོས་མཐུན་འབད་ད་ཡི་ལགས། ཏེ་ཨ་ནི་སྦེ་བལྟཝ་ད་ལུ་ད་ག་ཏེ་ཏེ་དེ་བཟུམ་གྱི་ག་ཅི་སྨོ་ཟེར་བ་ཅིན་རྒྱ་མི་གི་ཏེ་ལཱ་འདི་ཏེ་ཚོང་གི་ལཱ་ཅིག་འབད་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་འདི་གི་གླ་འཐུ་འདི་ཏེ་བརྒྱ་ཆ་ལས་བརྒྱ་ཅིག་དེ་ཅིག་ཨིན་ཟེར་མི་འདི་ཏེ་སྐྱོ་ཤོས་ཅིག་རྩ་ལས་ར་ཏེ་བཟོ་བཟོ་ཡང་མེད། ཏེ་བཟོ་ཡང་མི་ཚུགས་ཟེར་མི་འདི་ཏེ་དེ་སྦེ་ར་ཏེ་དེ་སྦེ་སླབ་སྟེ་གིས་སྦེ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཏེ་མནོ་བསམ་འདི་ག་དེ་སྦེ་ད་ཏེ་དེ་སྦེ་བཏང་སྟེ་ར་འབད་ས་ཅི་རུང་ཏེ་འདི་གི་ལམ་ལུགས་ཅིག་ང་བཅས་ཀྱིས་ཏེ་ད་ལྟོ་བཟོ་མ་བཟོ་ཨིན་རུང་ད་ཅི་ནཱ་ངེ་གི་ཏེ་ད་ནཱ་ང་བཅས་ཀྱི་རྒྱ་མི་ཚོགས་སྡེ་གི་འཐུས་མི་ཨིན་པས། ད་མེ་ཌམ་བསོད་ནམས་ལས་ཏེ་ནཱ་ལུ་ལོག་ཅི་ར་ཏེ་རི་ཛ་ནེ་བཱལ་ཕིས་ཟེར་མི་འདི་ཏེ་ག་ཅི་བཟུམ་ཅིག་ལས་གོ་ནི་ཨིན་ན་འོས་འབབ་ཅན་གྱི་འཐུས་ཨིན་མས་པ་ལགས། ཏེ་ཨ་ནི་འདི་ད་རྒྱལ་ཁབ་གཞན་འདི་ང་ཞུ་ནི་མེད། སིང་ག་པོར་ལུ་འབད་བ་ཅིན་ཏེ་འདི་ཅིག་ཏེ་རྩོད་གཞི་གི་ཏེ་གནས་སྟངས་ནང་ལུ་ཏེ་ཡོདཔ་ཅིག་སྦོམ་ཆུང་ཆེ་ཆུང་ག་དེ་སྦེ་ཡོདཔ་ཨིན་ན་ཏེ་འདི་གནམ་མེད་ས་མེད་ཅིག་ཆུང་ཀུ་ཅིག་སྦེ་གནད་དོན་འདི་ཆུང་ཀུ་ཅིག་སྦེ་ཏེ་དེ་ལས་ད་གླ་འཐུ་འདི་གནམ་མེད་ས་མེད་སྦོམ་ལེན་ཆོག་པ་ཅིན་ཏེ་དེ་ང་བཅས་ཀྱི་ཏེ་ཁྱད་རིག་གི་ཀུན་སྤྱོད་རྣམ་ཐར་ལས་འགལཝ་ཨིན། ཏེ་འདི་ང་བཅས་ཀྱིས་ཏེ་ཁོ་ལུ་ཏེ་ནོར་འཆུག་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཉེས་བྱ་བཀལ་དགོ་ཟེར་གི་ཏེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། འགན་ཁུར་གཉིས་ཡོད་པས། འཐུས་འདི་ཚད་གཞི་དང་ལྡན་ཏོག་ཏོ་ལེན་དགོ་པ་ཅིན་དང་པ་ཅིག་ཀུན་སྤྱོད་རྣམ་གཞག་ལུ་གནས་ཏེ་གིས་སྦེ་བཀའ་དྲིན་བསྐྱང་དགོ་པས། གཉིས་པ་ཅིག་ཚད་གཞི་དང་ལྡན་ཏོག་ཏོ་འདི་རང་གིས་རང་བཞིན་གྱིས་འགན་ཁུར་འབག་སྟེ་གིས་སྦེ་གནས་སྟངས་དང་བསྟུན་ཏེ་གིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ཅིག་ནཱ་ལུ་ར་ཞུ་ནི་ལགས། གཙོ་འཛིན་ནོར་བུ་ལུ་ར། ད་རྒྱབ་མི་ཚོགས་སྡེ་གི་འགན་ཁུར་ཅིག་ང་བཅས་ར་རྩིས་ཞིབ་ཟེར་བའི་སྒང་ལས་རྩོད་གཞི་གི་རིམ་པ་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་གོ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། རྒྱབ་མི་ཚོགས་སྡེ་ལུ་འགན་ཁུར་ཅིག་ག་ཅི་འདུག་ཟེར་བ་ཅིན་ཁྲིམས་ཀྱི་ཞབས་ཏོག་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་ཁོངས་ཐེམ་ཐེ་ཁ་ལས་ཕར་ཐོབ་ཚུགསཔ་སྦེ་བཟོ་དགོ་པས་ཟེར། རྫོང་ཁག་ལ་ལུ་ཅིག་ནང་ས་གོ་ལ་ལུ་ཅིག་ནང་བལྟ་བ་ཅིན་རྒྱབ་མི་འདི་ཕར་བཞག་ཐ་ན་ཁྲིམས་དྲུང་གི་ཞབས་ཏོག་ཅིག་ཡང་ཕུལ་མི་མེད་པའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་འདི་ཚུ་ཅིག་ནང་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་མ་དགོ་མི་ག་ཡང་མིན་འདུག་ལགས། དགོ་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཐེམ་ཐེ་ཁ་ལས་ཕར་ཁྱབ་མ་ཚུགས་པའི་གི་ས་གོ་ཅིག་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར། ད་ཨ་ནི་ད་དེ་ང་བཅས་ཀྱིས་མནོ་བསམ་རྩ་ལས་ར་མ་བཏངམ་མེན་ཟེར་ཞུ་ནི་ལགས། དེ་ང་བཅས་ར་ད་གནམ་མེད་ས་མེད་ཚ་གྱང་སྦོམ་སྦེ་ར་དེ་ཕོག་སྟེ་གི་སྦེ་ཡོད། ད་དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ད་ལྟོ་ནཱ་གི་དྲི་བ་གི་ལན་སྦེ་ཞུ་དོ་ཅིག་འབད་བ་ཅིན་ད་རྒྱབ་མི་གི་ཞབས་ཏོག་འདི་ཏེ་ད་རྫོང་ཁག་20་འདུག་སྨོ་ལགས། ད་རྫོང་ཁག་20་ནང་ལུ་ད་འདི་མ་ལྷོད་པས་ན་ཟེར་འབད་བ་ཅིན་ཏེ་ད་ཕར་ཡོདཔ་ཅིག་ཕི་ནང་ལུ་ཏེ་ལྷོད་དོ་བཟུམ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ག་དེ་སྦེ་ཞུ་སྨོ་ཟེར་བ་ཅིན་ད་ད་ཅི་ལས་ང་གིས་ཞུ་དོ་བཟུམ་སྦེ་ཏེ་རྩོད་གཞི་གི་ཏེ་ད་ཆེ་ཆུང་དང་འཁྲིལ་ཏེ་གི་སྦེ་རྩོད་གཞི་གི་མདོ་དོན་གྱི་ཆེ་ཆུང་དང་འཁྲིལ་ཏེ་དེ་སྦེ་འགྱོ་དོ་ཡོད་མས། ཏེ་ད་མདོ་དོན་འདི་གནམ་མེད་ས་མེད་ཀྱི་རྩོད་གཞི་གི་གནད་དོན་གྱི་མདོ་དོན་འདི་སྦོམ་ཅིག་སྦེ་སྦེ་ཏེ་དཔེར་ན་ལུ་འབད་བ་ཅིན་ཏེ་ཐེར་འབུམ་ཏེ་ཡོདཔ་ཅིག་30་ཨིན་ལོ་40་ཨིན་ལོ་ཏེ་དེ་ལས་ཐེར་འབུམ་ཏེ་ཨ་ནི་བཟུམ་གྱི་ཏེ་རྩོད་གཞི་གི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱབ་མི་ཚུ་གིས་ནཱ་ཏེ་ཁོང་ར་གི་ཏེ་ལཱ་ཡང་ནཱ་ཡོད་མི་ཚུ་ཏེ་དུམ་གྲ་ཅིག་ཕར་རྐྱབ་སྟེ་གི་སྦེ་ཁོང་ར་ཕར་ཏེ་བཀྲ་ཤིས་སྒང་ཨིན་ལོ་མོང་སྒར་ལོ་ཟེར་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཧ་ལམ་ཆུང་ཀུ་རྩོད་གཞི་ཆུང་ཀུ་གི་རིགས་ཅིག་འབད་བ་ཅིན་ཏེ་ད་རིས་ནངས་པ་ཏེ་ད་ཁོང་ར་ནཱ་ལས་ཏེ་རྒྱབ་མི་འདི་ནཱ་མང་ཤོས་ར་ད་ཐིམ་ཕུག་ཏེ་དེ་ལས་ཕུན་ཚོགས་གླིང་ཏེ་དེ་ལས་ང་བཅས་ར་དབང་འདུས་སྤུ་ན་ཁ་སྤ་རོ་བཟུམ་ཅིག་ལུ་ཏེ་ཁོང་ར་ཚོང་སྒྱུར་གྱི་ལཱ་འབད་ནི་འདི་གིས་ག་ར་ནཱ་ལུ་ཚོང་ལམ་དང་འཁྲིལ་ཏེ་གི་སྦེ་འོང་ལས་ཏེ་ཁོང་ར་གི་ཡིག་ཚང་འདི་ཚུ་ག་ར་ནཱ་གཞི་བཙུགས་སྦེ་འོང་ལས་བརྟེན་ཏེ་གི་སྦེ་ཏེ་འདི་དུམ་གྲ་རེ་ཡོད་དེ་སྦེ་དེ་གི་སྦེ་ཏེ་ཁོང་འབད་སར་འགྱོཝ་ད་ལུ་ཞབས་ཏོག་ལེན་པར་འགྱོཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་དུམ་གྲ་རེ་ད་དཀའ་ཚེགས་རེ་ཨ་ཙི་རེ་བྱུངམ་མས་ཟེར་ཏེ་ཕར་ལྷོད་མི་ཚུགས་པས། ཏེ་ད་གླ་འཐུ་འདི་ཉུང་སུ་ཅིག་མས་ཟེར་འབད་བའི་སྐབས་སུ་ལུ་ཏེ་ང་བཅས་ཀྱིས་ད་འདི་འབད་བ་ཅིན་ཁྱོད་ཨི་ལི་ཊི་གེ་ཤཱན་ཟེར་ཏེ་ད་གློག་ཐོག་སྦེ་ཏེ་ཨ་ནི་སྦེ་དེ་གི་སྦེ་ཏེ་སྙན་སེང་ཅིག་མཛད་ད་སོངམ་ད་ལུ་ཏེ་ད་དྲང་ཁྲིམས་ཏེ་མང་ཤོས་ཀྱིས་ར་རུང་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་གི་སྦེ་ཏེ་དེ་ཁོང་གིས་ཏེ་ད་ལག་ལེན་འཐབ་སྟེ་ར་ཏེ་འཛོལ་མི་སྦེ་དེ་གི་སྦེ་ ཏེ་འདི་ཚུ་ཡང་ཏེ་ཞབས་ཏོག་ཏེ་དེ་སྦེ་ལྷོད་དེ་གི་སྦེ་འདུག། འདི་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་འབད་ད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཡང་རྒྱབ་མི་ཚོགས་སྡེ་ནང་ལུ་ད་ཨ་ནི་བཟུམ་གྱི་ཏེ་ད་དཀའ་ངལ་གནམ་མེད་ས་མེད་བྱུང་ཡི་ཟེར་བའི་གི་ཏེ་ཐོ་བརྗོད་བཀོད་ནི་ཨིན་ལོ་ཉོགས་བཤད་བཀོད་ནི་ཨིན་ལོ་ཏེ་གསོལ་འདེབས་འབད་དེ་གི་སྦེ་ང་བཅས་ཡར་ལུ་ཞབས་ཏོག་དགོ་པས་ཟེར་བའི་གི་འདི་ད་ལྟོ་ཚུན་ང་བཅས་ལུ་ཏེ་རྩ་ར་དེ་སྦེ་མ་ཐོན་ཟེར་ཞུ་ནི་སྦེ་ཨིན། ས་གོ་ཐེམ་ཐད་ཁར་ལས་ཕར་ཁྱབ་ཚུགས་པའི་གི་མཐུན་རྐྱེན་འདི་ད་རེས་ནངས་པ་གློག་ཐོག་གི་ཐོག་ལས་སྦེ་བཅོ་ཚུགས་པས་ཟེར། བཀའ་དྲིན་ཆེ། ཅིག་ནཱ་རྒྱབ་མི་གི་ངོ་ཚབ་ལུ་ཞུ་དགོ་ནི་མས་ལགས། ཚོགས་སྡེ་གི་འཐུས་མི་ཨིན་པས། ཨ་ནི་ཁྲིམས་དྲུང་དང་རྒྱབ་མི་ཟེར་བའི་སྒང་ལས་མི་གནམ་མེད་ས་མེད་མགུ་འཐོམ་མས་ཟེར། འདི་ཞབས་ཏོག་ཡང་ཅོག་ར་འཐདཔ་འདྲས། འགན་ཁུར་དང་དབང་ཚད་ཅིག་མ་འདྲཝ་ཅིག་ག་ནི་ཡང་མེདཔ་འདྲས་ཟེར། གཉིས་ཆ་ར་ནཱ་འགྱོ་རུང་ཞབས་ཏོག་གི་རིམ་པ་གསུམ་ཐང་ཐད་གཅིག་ས་གཅིག་སྦེ་མཐོངམ་མས། ཁྲིམས་ཁང་ནང་འགྱོ་ཆོགཔ་དང་མ་ཆོག་པའི་ཁྱད་པར་ཅིག་ལས་བརྒལ་མིན་འདུག་ཟེར་མི་གིས་འདུག་གསུངམ་ཨིན་པས་ཟེར། ཨ་ནི་འབདཝ་ད་ཁྲིམས་དྲུང་གི་འགན་ཁུར་དང་རྒྱབ་མི་གི་འགན་ཁུར་དབང་ཚད་ཀྱི་ཁྱད་པར་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ཏེ་དཀའ་ངལ་འདི་ཡང་གནམ་མེད་ས་མེད་བདེན་ཟེར་ཞུ་ནི་ལགས། མར་ལུ་ད་ལྟོ་ང་བཅས་ཀྱི་ཞབས་ཏོག་བཅར་མི་གི་འདི་ཚུ་གི་ཏེ་ཨ་ནི་འདི་ཏེ་ད་རྒྱབ་མི་དང་ཁྲིམས་དྲུང་གཉིས་ཀྱི་བར་ན་ལུ་ཏེ་ཁྱད་པར་ཕྱེ་མ་ཚུགས་པར་ཏེ་ཞབས་ཏོག་འདི་ག་ཐོབ་ཐོབ་སྦེ་ད་ག་གིས་ག་ཅི་སྤྲོདཔ་ཅིག་ཨ་ནཱ་ལུ་བཅར་སྡོད་པའི་གི་ཏེ་ད་ལྟོ་ཨ་ནི་སྦེ་ར་སོང་སྡོད་པའི་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་ཀྱི་དབང་དུ་སོང་འདྲཝ་ཅིག་འབད་བ་ཅིན་ལགས། ཁྲིམས་དྲུང་དང་ཏེ་རྒྱབ་མི་གི་ཁྱད་པར་འདི་ལགས། ཏེ་ང་བཅས་ཀྱི་ཁྲིམས་དྲུང་ཟེར་མི་འདི་ཕར་ལུ་ཏེ་ལག་ཁྱེར་ཡོད་མི་གི་རྒྱབ་མི་ཅིག་གི་འོག་ལས་སྦེ་ལཱ་འབད་དགོཔ་ཨིན་ཟེར་ཞུ་ནི་ལགས། ཁྲིམས་དྲུང་ཁོ་ར་གིས་སྦེ་ཏེ་ཡིག་ཚང་བཙུགས་ཏེ་གིས་སྦེ་ཏེ་སྡོད་ནི་འདི་རོགས་ཕྱི་རྒྱལ་ཁབ་ནང་ལས་ཕར་ལམ་ལུགས་ལམ་སྲོལ་ལེགས་ཤོམ་ནང་ལས་ཕར་བལྟ་སྟེ་ར་འབད་རུང་དེ་སྦེ་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་དྲུང་གི་ཞབས་ཏོག་རྐྱངམ་ཅིག་སྤྲོད་མི་གི་ཡིག་ཚང་འདི་ང་བཅས་ཀྱི་ཁྲིམས་ཀྱི་ཁ་ཐུག་ལས་འགྱོ་འདྲཝ་ཅིག་འབད་བ་ཅིན་ལག་ཁྱེར་འཆང་མི་གི་རྒྱབ་མི་ཚོགས་སྡེ་གི་ངོས་འཛིན་ཅན་གྱི་རྒྱབ་མི་ཅིག་གི་འོག་ལས་སྦེ་ཏེ་ཞབས་ཏོག་འདི་སྤྲོད་དགོཔ་ཨིན་ཟེར་ཞུ་ནི་ལགས། འདི་ནང་ཡང་ང་བཅས་ཀྱིས་ཨིང་སྐད་ནང་ལས་ཞུ་འདྲཝ་ཅིག་འབད་བ་ཅིན་རོགས་ཕྱི་ཁ་ལས་ཕར་འབད་བ་ཅིན་མངམ་ར་ཀི་ལེ་རི་ཀལ་ཝརཀ་ཟེར། ཏེ་ཨ་ནཱ་ལུ་ཏེ་ཆམ་ཆིམ་རྒྱབ་སྐྱོར་འབད་དེ་གིས་སྦེ་ལགས། རྒྱབ་མི་ངོ་མ་འདི་གི་ལཱ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་རྒྱབ་སྐྱོར་འབད་མི་གི་ཏེ་མི་ངོམ་འདི་ལུ་ཏེ་ཁྲིམས་དྲུང་གི་ཞབས་ཏོག་སྦེ་བརྩིཝ་མས་ཟེར་ཞུ་ནི་ལགས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྒྱབ་མི་དང་ཁྲིམས་དྲུང་གི་བར་ན་ལུ་ཏེ་དོགས་གཞི་ད་འདི་ནང་ལུ་ད་སླ་བསྲེ་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་རྒྱབ་མི་ཟེར་མི་འདི་ཏེ་ང་བཅས་ཀྱི་མི་མང་གི་ཞབས་ཏོག་ནང་ལུ་ཏེ་གསརཔ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་གང་མ་འགྱོ་ཡི་ལགས། ང་བཅས་ཀྱི་རྒྱབ་མི་བཅའ་ཁྲིམས་ལྟར་དུ་འབད་དེ་ར་འབད་རུང་ད་ད་ལྟོ་མངམ་སྦེ་འདི་ཡང་ནམ་ལས་འགྱོ་ཡི་ཟེར་བ་ཅིན་ང་བཅས་ཀྱི་2016གི་ཏེ་འཕྲི་སྣོན་བཅའ་ཁྲིམས་འགོ་བཙུགས་ཞིནམ་ལས་ཡར་ད་གི་དེ་ལས་རྐྱངམ་ཅིག་ང་བཅས་ཀྱི་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་འདི་ཚུ་རེ་ཇིས་ཊར་འབད་དེ་དེ་ལས་ཧེ་མ་ང་བཅས་ཀྱི་རྒྱབ་མི་འདི་ད་ལྟོ་ཁྱད་ཚད་དང་ལྡན་མི་གི་ཏེ་ང་བཅས་ཀྱི་ཁྲིམས་ཀྱི་ཤེས་ཚད་ངོ་མ་ཡོད་མི་གི་རྒྱབ་མི་འདི་མ་འོང་མི་ཧེ་མ་ཨ་ནི་ཞབས་ཏོག་འདི་རོགས་ཁྲིམས་དྲུང་འདི་ཚུ་གིས་ཕུལ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཁྲིམས་དྲུང་འདི་ཚུ་གིས་ཕུལ་སྡོད་མི་ཞབས་ཏོག་དང་ད་ལྟོ་ང་བཅས་རྒྱབ་མི་གིས་ཕུལ་མི་གི་ཞབས་ཏོག་འདི་ཡི་གུ་ཅིག་བཟོ་ནི་འབད་རུང་ཡང་ག་ཅི་འབད་དེ་ར་འབད་རུང་ཡང་འདི་ནང་ལུ་ཏེ་ཅོག་ར་འཐདཔ་སྦེ་ད་ལྟོ་མཇལ་མི་འདི་ཨ་ནི་མས་ཟེར་ལགས། ང་བཅས་ཀྱི་ནང་ལུ་ད་ལྟོ་ད་ཞབས་ཏོག་སྤྲོད་མི་གི་ནང་ལུ་ཁྱད་པར་བྱུང་སྟེ་ཨིན་དེ་ར་འབད་རུང་ང་བཅས་ཞབས་ཏོག་སྤྲོད་མི་འདི་ཚུ་གིས་མཁྱེན་དགོཔ་ཅིག་འདི་ག་ཅི་འདུག་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཞིབ་འཚོལ་གྱི་ལོ་རྒྱུས་ཅིག་ཡང་ཐོན་པས་སྨོ་ལགས། ང་བཅས་ཁྲིམས་དྲུང་གི་ཏེ་ཨ་ཕི་ནང་ལུ་རྩོད་གཞི་རང་གི་རྩོད་གཞི་ཁག་ཆེ་ཏོག་ཏོ་ཊེཀ་ནི་ཀལ་ཀེསི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་དྲུང་གི་ཏེ་ང་བཅས་ཀྱི་ཁྲིམས་ཀྱི་གཞི་རྩ་དང་འཁྲིལ་བའི་གི་ཁྲིམས་ཀྱི་ཏེ་ཕར་ལུ་རྣམ་གཞག་དང་འཁྲིལ་བའི་གི་ཞིབ་འཚོལ་འབད་དེ་གིས་སྦེ་ཞབས་ཏོག་འདི་ཕུལ་མི་ཚུགས་འོང་ཟེར་ལགས། ད་ཁྲིམས་ཏེ་རོགས་མཁས་མཆོག་དང་ལྡན་མི་གི་ཏེ་རྒྱབ་མི་འདི་ཚུ་གིས་ཏེ་ཁོང་གིས་དེ་སྦེ་འབད་ཚུགས་ཟེར་ལགས། ཏེ་ང་བཅས་ཀྱི་ཁྱད་པར་འདི་ཁྲིམས་ཁང་ནང་ལུ་འགྱོ་ཆོགཔ་དང་མ་ཆོགཔ་གཉིས་ལས་ཀྱི་མངམ་གྱི་ཁྱད་པར་འདི་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཨ་ནི་སྦེ་ཁྱད་པར་ཡོད། ཨིན་དེ་ར་འབད་རུང་དོགས་གཞི་འབྱུང་དགོ་མི་འདི་ཞབས་ཏོག་ཕུལ་བའི་གི་ནམ་དུས་ནང་ལུ་ཧེ་མ་ར་རྒྱབ་མི་ནང་ལས་མེན་པར་ཁྲིམས་དྲུང་ནང་ལས་སྦེ་འགོ་བཙུགས་སྦེ་འོང་ནི་འདི་གིས་ཏེ་ཨ་ནཱ་ལུ་ཅིག་ཕྱེ་སྟེ་འགྱོཝ་ཨིན་མས་ཟེར་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཞབས་ཏོག་ཕུལ་ཐངས་ཀྱི་རིམ་པ་ནང་ཁ་གསལ་དུམ་གྲ་ཅིག་རྐྱབ་མ་ཚུགས་མི་འདི་ཧེ་མ་ལས་སླ་བསྲེ་ཧོ་བསྲེ་འགྱོ་ནི་འདི་གིས་ཨིན་པས་ཟེར། ད་ཅི་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གཅིག་གིས་ལོ་གཅིག་ནང་ལུ་རིན་མེད་སྟོང་པ་སྦེ་ཞབས་ཏོག་ཚར་གཅིག་ཁྲིམས་འབྲེལ་གྱི་ཞབས་ཏོག་ཚར་གཅིག་ཕུལ་ར་ཕུལ་དགོ་ཟེར་ཁྲིམས་ནང་བཀོད་དེ་གིས་སྦེ་འདུག་ཟེར། དེ་མ་ཕུལ་བ་ཅིན་རྒྱབ་མི་འདི་ལུ་ངོས་ལེན་ག་ཅི་བཟུམ་ཅིག་འབད་འོང་ག་དང་ལེན་ག་ཅི་བཟུམ་ཅིག་འབད་འོང་ག་ཟེར་ཚོགས་སྡེ་གི་ཁ་ཐུག་ལས། ད་ང་བཅས་ཀྱི་འདི་ནང་ལུ་ལགས་སྒྲིག་གཞི་འདི་ནང་ལུ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས་ད་ང་བཅས་ཀྱི་ལོ་རེ་རེ་ནང་ལུ་ད་ང་བཅས་ཀྱི་རྒྱབ་མི་ཧོངས་མ་ལས་ད་ཁྲིམས་ཀྱི་སྟེགས་སོ་གི་རྩོད་གཞི་ཅིག་དེ་སྦེ་ཕུལ་དགོཔ་སྦེ་དེ་སྦེ་བཙུགས་ཏེ་ཡོད་པ་ལགས། གལ་སྲིད་ཏེ་ད་འདི་ནང་ལུ་ཁོ་གིས་ཕུལ་མ་ཚུགས་པ་ཅིན་ང་བཅས་ཀྱིས་ད་ལོ་ལྟར་བཞིན་དུ་ཁོང་གི་རྒྱབ་མི་གི་ ལག་ཁྱེར་འདི་ལགས་ལོ་ལྟར་བཞིན་དུ་བསྐྱར་གསོ་འབད་དགོ་པས་ལགས། དེ་ད་པོའིནཊསི་སྦེ་དེ་སྦེ་ཞུ་མི་ཨིང་སྐད་ནང་འབད་བ་ཅིན་ད་སྐུ་ཨ་ནི་སྐུ་རེ་རེ་མ་ཐོབ་པ་ཅིན་ཏེ་ཁོང་ར་གི་རྒྱབ་མི་གི་ལག་ཁྱེར་ནང་ལུ་ཤུལ་ལས་བསྐྱར་གསོ་འབད་དོ་དེ་ནང་ཐོབ་འོང་ནི་གི་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་ཨམ་ཅིག་སྦེ་བཞག་སྦེ་བཅུད་བསྡུ་སྟེ་ནཱ་ངོ་ཚབ་ལུ་ཞུ་གེ་ནི་རྒྱབ་མི་གི་ངོ་ཚབ་ལུ་ལགས། ད་ནམ་ར་འབད་རུང་རྩིས་ཞིབ་རྩ་ཕན་ཚུ་གིས་ཉོགས་བཤད་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལུ་རྩིས་ཞིབ་གནམ་མེད་ས་མེད་ཡུན་རིངམོ་མས་ཟེར། མ་གཞི་དྲང་ཁྲིམས་ཀྱི་འགན་ཁུར་ཅིག་ཡོད་འདུག་ལགས། དེ་ནང་ཨིན་དེ་གིས་འབད་རུང་རྒྱབ་མི་གི་ཁ་ཐུག་ལས་འདི་རྩ་འགེངས་དགོ་ནི་མས་ཟེར། ཨ་ནི་འབདཝ་ད་རྒྱབ་མི་ཚུ་གི་ཁ་ཐུག་ལས་རྩིས་ཞིབ་མགྱོགས་པ་མཇུག་བསྡུ་ནི་གི་དོན་ལུ་འགན་ཁུར་ཅིག་ཆ་རྐྱེན་ཅིག་ག་དེ་སྦེ་བསྣམ་དོ་ག་ཟེར་སྐར་མ་གཅིག་གི་ནང་འཁོད་ནང་ལགས། ལགས། བཀའ་དྲིན་ཆེ་ལགས། ད་ནི་རྩིས་ཞིབ་གནམ་མེད་ས་མེད་ཡུན་རིངམོ་སྦེ་ལུས་དགོ་མི་གི་རྒྱུ་མཚན་འདི་ཧེ་མ་འབད་བ་ཅིན་ད་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་རྒྱུ་མཚན་གཉིས་དེ་ཅིག་དེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ཀྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ད་ད་ཅི་འཐུས་ཀྱི་ནང་ལུ་ལྷོདཔ་ད་ལུ་ཞུ་ནི་གི་ནང་ལུ་ལྷོདཔ་ད་ཨ་ཙི་ད་དྲི་བ་གི་ལན་སོ་སོ་སྦེ་རྐྱབ་དགོ་ནི་དེ་གིས་དེ་ནང་ལུ་ཞུ་མ་ཚུགས། ལ་ལུ་གིས་ང་བཅས་ཀྱིས་པར་ཧི་ཡ་རིང་སྦེ་འཐུས་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་པར་ཧི་ཡ་རིང་སྦེ་ཨ་ནི་སྙན་སེང་ཚར་རེ་ནང་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་མི་ཅིག་འཐུས་འདི་ལགས། ཨ་ནི་འཐུས་ལེན་པའི་གི་སྐབས་སུ་ལུ་ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་བརྒལ་ལན་སྙན་སེང་ཟེར་མི་འདི་རིང་ཤོས་ར་ཨ་ནི་མས་པ་ལགས། ད་ལོག་ཅི་ལོག་ཅི་བརྒལ་ལན་རྐྱབ་ཅི་རྐྱབ་ཅི་རྐྱབ་ཅི་ར་སྡོད་ནི་གི། ཏེ་ཨ་ནི་འབདཝ་ད་ལུ་ད་ཕར་གྱི་ལན་འདི་ད་ཁྲིམས་ཀྱི་འདུན་ས་ལས་ད་ད་རུང་ལན་ཅིག་ཡོད་ག་ཟེར་ད་རུང་ལན་ཅིག་ཡོད་ཟེར་ད་རུང་ལན་ཅིག་ཡོད་ཟེར། ད་ཨ་ནི་བརྒལ་ལན་སྙན་སེང་འདི་ནཱ་སྦེ་འགྱོ་བའི་སྐབས་སུ་ལུ་ཏེ་ང་བཅས་སྙན་སེང་གི་རིམ་པ་འདི་གནམ་མེད་ས་མེད་ནཱ་སྦེ་འགྱོཝ་མས་པ་ལགས། ཏེ་ཁྲིམས་རྩོདཔ་གི་དབང་དུ་བཏང་སྟེ་འབད་བ་ཅིན་ཨ་ནི་སྙན་སེང་རིམ་པ་འདི་ག་དེམ་ཅིག་ཚར་ག་དེམ་ཅིག་མངམ་འགྱོ་ཅི། ཏེ་ཨ་ནེམ་ཅིག་གི་ཁེ་ཕན་འདུག་པ་ལགས། ཏེ་ཨ་ནི་གི་ཐོག་ཁ་ལུ་ཡང་ཅིག་འགྱོཝ་མེན་ན་ཟེར་དེ་སྦེ་གི་དོགས་པ་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་རྩིས་ཞིབ་འདི་ད་ང་བཅས་ཀྱི་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་མཚམས་འཇོག་འདྲཝ་མ་འདྲཝ་གནམ་མེད་ས་མེད་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་མཚམས་འཇོག་འདི་ད་མང་ཤོས་ར་ང་ར་གིས་ད་ཏེ་ཐད་ཀར་གྱི་ལོ་རྒྱུས་སྦེ་ཞུ་ཡི། གཞི་རྩའི་ཉེས་རྩིས་བཟུམ་ཅིག་འབད་བ་ཅིན་ད་རང་གི་མི་འདི་ཏེ་ཕྱི་ཁ་ལུ་གློད་གྲོལ་ནང་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཚམས་འཇོག་ལེན་ཏེ་གིས་སྦེ་ཏེ་རནམ་སྦེ་གནང་བཞག་བཞགཔ་གི་ལོ་རྒྱུས་འདི་ཚུ་ཡང་གོ་ཡི། ཨིན་ཏེ་ར་འབད་རུང་ང་བཅས་ཁྲིམས་རྩོདཔ་གི་འགན་ཁུར་འདི་ཨེག་སེསི་ཊུ་ཇསི་ཊིསི་དང་ཏེ་ཨེགསི་པི་ཌི་ཤཱསི་ཊུ་ཇསི་ཊིསི་ཟེར་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་ལོག་འབད་ནི་གི་ཏེ་ཨ་ནཱ་ལུ་ཞབས་ཏོག་ཕུལ་ནི་གི་ནང་འཁོད་ནང་ལྷོདཔ་ད་ར་འབད་རུང་ག་དེ་མགྱོགས་མགྱོགས་མི་ལུ་དྲང་ཁྲིམས་འདི་ཐོབ་ནི་ནང་ལུ་གྲོགས་རམ་འབད་ནི་འདི་ང་བཅས་ཀྱི་འགན་ཁུར་ཨིན་པས། ཏེ་ཁྲིམས་རྩོདཔ་འདི་ཚུ་གིས་འབད་རུང་འདི་ནང་ལུ་ར་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི། ལགས། མཇུག་གི་གོ་སྐབས་ཅིག་མ་གཞི་རྒྱབ་མི་ཚོགས་སྡེ་གི་དབང་ལུ་བཏང་པ་ཅིན་རྒྱབ་མི་ལོ་ཁྲིམས་དྲུང་ལོ་དེ་ལས་ནཱ་འཛིན་སྐྱོང་འཐབ་དགོ་པའི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། སྟབས་མ་བདེཝ་ཚུ་གསུང་མི་དགོ་པས་ཟེར། སྟབས་མ་བདེཝ་འདི་ཚུ་སེལ་དགོ། ཚོགས་སྡེ་གི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཐབས་ལམ་ཅིག་ཨ་ནི་བཏོན་སྦེ་ད་ལས་ཕར་འདི་བཅའ་ཁ་བཅོ་ཁ་ཅིག་རྐྱབ་དགོ་པས་ཟེར་མི་གི་འཆར་གཞི་དང་དམིགས་གཏད་རེ་ཡོདཔ་འདྲཝ་ཅིག་འབད་བ་ཅིན་བཅུད་བསྡུ་སྟེ་སྐར་མ་གཅིག་བཀའ་དྲིན་བསྐྱང་གནང་ཟེར། ད་ལྟོ་ཁྲིམས་ཀྱི་ཞབས་ཏོག་ཞུ་མི་འདི་ད་ལྟོ་དབྱེ་བ་གཉིས་འབད་དེ་གིས་སྦེ་གཅིག་ཏེ་ཁྲིམས་དྲུང་གི་ཁ་ཐུག་ལས་འབད་དེ་གིས་སྦེ་ཞུ་རྩིས་གཞན། ཏེ་ཨ་ནི་སྦེ་ཏེ་ཁྲིམས་ཀྱི་འདུན་ས་ཁོང་ར་རྩ་ཕན་ཚུ་ཁོང་ར་གིས་ཏེ་རྒྱབ་མི་མི་ཚུགས་ཟེར། ཏེ་ཨ་ནི་སྦེ་འགྱོ་མི་འདི་ཚུ་དེ་སྦེ་ར་འདུག་ཟེར་ཞུ་དོ་ལགས། ཏེ་དེ་ལས་གཉིས་པ་ཚུ་ལུ་ཏེ་རྒྱབ་མི་ལག་ཁྱེར་སྤྲོད་དེ་གིས་སྦེ་ཏེ་རྒྱབ་མི་ལག་ཁྱེར་ཆ་མི་ཚུ་གིས་ཁོང་ར་ཏེ་གླ་ཚུགས་ཀྱི་ཐོག་ལས་འབད་དེ་གིས་སྦེ་ཏེ་དེ་སྦེ་ཏེ་འགྱོ་མི་དེ་སྦེ་འདུག། ཏེ་ཁྱད་པར་འདི་ད་ཅི་ག་ར་ནཱ་ཏེ་ངེ་གི་ཏེ་མཉམ་རུབ་ཀྱིས་སྦེ་ཏེ་དེ་སྦེ་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཁ་ཐུག་ལས་གཙོ་བོ་ར་ཁོང་ལུ་ཏེ་ད་ཨ་ནི་ཀུན་སྤྱོད་རྣམ་དག་གི་ཁ་ཐུག་ལས་ཏེ་དེ་ཚུ་ཏེ་ལོག་ཅི་ར་ང་བཅས་ཀྱིས་ཏེ་ཁོང་ལུ་ད་གོམས་འདྲིས་ཀྱི་ཁོང་ར་མར་ད་གཙུག་ལག་ཁང་ནང་ལས་ཏེ་སློབ་རིམ་འདི་ཚུ་མཐར་ཕྱིན་འབད་དེ་གིས་སྦེ་ད་འོང་པའི་གི་ནམ་དུས་འདི་ལུ་ང་བཅས་ཁ་ཐུག་ལས་ཏེ་རྒྱབ་མི་ཚོགས་སྡེ་ཁ་ཐུག་ལས་ང་བཅས་ཀྱིས་ཏེ་ད་ཐབས་ཤེས་གནས་སྐབས་སུ་རུང་ཏེ་ཀུན་སྤྱོད་རྣམ་དག་གི་གོམས་འདྲིས་ཀྱི་ཏེ་སྒྲིག་ལམ་རྣམ་གཞག་ཨ་ནི་ཚུ་གི་ཁ་ཐུག་ལས་ང་བཅས་ཀྱིས་ཁོང་ལུ་མ་བཏུབ་བཏུབ་སྦེ་ར་ཏེ་བཤད་དེ་གིས་སྦེ་སླབ། ཏེ་ད་ར་མ་གི་འདི་ཚུ་འདི་ད་དུམ་གྲ་ཅིག་རྩོད་སྒྲུང་འདི་ཚུ་ཡང་ཏེ་ང་བཅས་ཀྱིས་དུམ་གྲ་ཅིག་ད་ཁོང་ལུ་ཏེ་སྦྱོང་བརྡར་རེ་དུམ་གྲ་རེ་ད་ཧེ་མ་ལས་མར་ལཱ་འབད་མི་ཚུ་ཏེ་དེ་སྦེ་བྱིན་ནི་གི་ང་བཅས་འཆར་གཞི་ཅིག་ཨ་ནི་སྦེ་ཡོད་ཟེར་ཞུ། ལགས། ནཱ་ལས་ཕར་སྟབས་མ་བདེཝ་འདི་སེལ་དགོ། ལོག་ཅི་སྦྱོང་བརྡར་གུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་གང་མིན་འདུག་ལགས། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ལས་རོགསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱི་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་ཟླ་ཚེས་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིན་མ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། ཨེན་བི་ཡོན་སྤུ་ན་ཁ་རི་ཝར་ལོཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་མཚམས་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དེ་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། Explore with Kinzang ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་སྤྱི་ཟླ་གཉིས་པའི་ནང་ལུ་ལྷོ་ཕྱོགས་དཔལ་གྱི་རི་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དཔལ་ལྡན་འབྲས་སྤུངས་དེ་བཟུམ་སྦེ་ར་གནས་སྐོར་གྱི་སྐབས་ལུ་མུམ་བཱའི་ས་ཁོངས་ཚུ་ནང་ཡང་ལྟ་བཤལ་ཞབས་ཏོག་ཕུལ་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་སྐྱེལ་འདྲེན་ཞབས་ཏོག་དེ་ལས་སྡོད་གནས་ཚུ་ཕོར་སི་ཊར་ནང་ལུ་ཨིནམ་མ་ཚད་ལྟ་བཤལ་པ་ཉམས་མྱོང་ཅན་གྱིས་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཀུན་བཟང་ཆོས་སྐུ་དང་གཅིག་ཁར་77811766གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། རྒྱལ་སྲུང་གི་སྦྱོང་བརྡར་ཤོག་ཐེངས་དང་པ་མཇུག་བསྡུ་མི་དང་བསྟུན་ཏེ་མི་དབང་མངའ་བདག་རིན་པོ་ཆེ་གིས་ཁོ་ཐང་ཁ་ལུ་རྒྱལ་སྲུང་གི་སྦྱོང་བརྡར་མཇུག་བསྡུ་བའི་རྟེན་འབྲེལ་མཛད་སྒོ་ནང་ལུ་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་གནང་དོ་ཡོདཔ་ཨིན་མས། ཐིམ་ཕུག་ལུ་མི་སྡེ་དཔལ་འབྱོར་གྱི་གྲོས་འཛོམས་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་སྡེ་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ལྷན་ཐབས་ག་དེ་སྦེ་ར་འབད་ཚུགས་ག་ཟེར་བའི་གནད་དོན་གུ་ལུ་གྲོས་བསྡུར་ཚུ་འབད་ནུག། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་སྲུང་གི་སྦྱོང་བརྡར་ཤོ་ཐེངས་དང་པ་འབད་མི་ཚུ་གི་སྦྱོང་བརྡར་ལས་རིམ་འདི་ད་རེས་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་མཇུག་བསྡུ་ཡོདཔ་ཨིན་མས། ཏེ་སྦྱོང་བརྡར་མཐར་འཁྱོལ་མིའི་མཛད་སྒོ་གི་རྟེན་འབྲེལ་ཚུ་ཡང་ཁོ་ཐང་ཁ་དང་པདྨ་ཐང་རྒྱ་མཚོ་གླིང་དང་རྒྱལ་པོའི་ཞིང་གི་རྒྱལ་སྲུང་ལྟེ་བ་ཚུ་ནང་ལུ་དུས་མཉམ་སྦེ་འགོ་འདྲེན་འཐབ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ཁོ་ཐང་ཁ་ལུ་རྟེན་འབྲེལ་མཛད་རིམ་དབུ་བཞུགས་གནང་ཞིནམ་ལས་རྒྱལ་སྲུང་གི་ལྟེ་བ་བཞི་ནང་གི་རྒྱལ་སྲུངཔ་ཚུ་ལུ་གསུང་བཤད་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་བྱོན་གནང་ནུག། ད་རུང་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཚུ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་ཕྱི་འབྲེལ་དོན་གཅོདཔ་ཚུ་དེ་ལས་རྒྱལ་སྲུངཔ་ཚུ་གི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། ཏེ་རྒྱལ་སྲུང་གི་ལྟེ་བ་གཞན་མི་ཚུ་ནང་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་སྦེ་རྒྱལ་པོའི་ཞིང་གི་ལྟེ་བ་ནང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་རྒྱ་མཚོ་གླིང་གི་ལྟེ་བ་ནང་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་པདྨ་ཐང་གི་ལྟེ་བ་ནང་མི་དབང་རྒྱལ་པོའི་སྲསམོ་བདེ་ཆེན་དབྱངས་འཛོམས་དབང་ཕྱུག་མཆོག་གིས་དབུ་བཞུགས་གནང་ནུག། རྒྱལ་སྲུངཔ་2000གི་དོན་ལུ་སྦྱོང་བརྡར་མཐར་འཁྱོལ་གྱི་མཛད་རིམ་འདི་མི་ཚེ་ནང་བརྗེད་པ་ཕངས་པའི་དུས་སྐལ་ཅིག་ཨིནམ་མ་ཚད་ཁོང་རའི་གྲུབ་འབྲས་ཚུ་བརྩི་སྲུང་དང་དམ་ཚིག་ཅན་གྱི་འབྲུག་པའི་མི་ཁུངས་ཅིག་སྦེ་འགན་ཁུར་འབག་ཆོག་ཆོག་སྦེ་ཡོད་ཟེར་བའི་བརྡ་མཚོན་བཟུམ་ཅིག་ཡང་ཨིན་མས། དུས་སྟོན་ནང་རྒྱལ་སྲུངཔ་ཚུ་གིས་ཁོང་རའི་སྒྲིག་དང་སྤྱི་མཐུན་གྱི་བརྡ་མཚོན་ལུ་རུ་སྒྲིག་གི་གུས་འདུད་རྒྱས་ཤིང་རྒྱསཔ་སྦེ་ཕུལ་ཡོདཔ་ཨིན། ད་རུང་དུས་སྟོན་འདི་གིས་རྒྱལ་སྲུངཔ་ཆ་ཁྱབ་ཀྱི་རྒྱུད་ལུ་སྦྱོང་བརྡར་འབད་བའི་དུས་ལུ་དྲང་སྤྱོད་དང་སྒྲིག་ཁྲིམས་དེ་ལས་ཐ་དམ་ཚིག་གི་བརྩི་མཐོང་བསམ་སེམས་བསྐྱེད་དང་བྱ་བ་སྤྱོད་ལམ་གྱི་འགྱུར་བ་བྱུང་ཡོད་མི་ཚུ་ཡང་གསལ་སྟོན་འབདཝ་ཨིན་མས། སྦྱོང་བརྡར་ལས་རིམ་འདི་དུས་ཅི་སྤྱི་ཟླ་9པའི་སྤྱི་ཚེས་5ལས་འགོ་བཙུགས་ཏེ་ཟླཝ་གསུམ་གྱི་རིང་ལུ་ལུས་སྦྱོང་དང་མཚོན་ཆ་ལག་ལེན་འཐབ་ཐངས་ཚུ་བརྩིས་ཏེ་དམག་གི་གཞི་རྟེན་སྦྱོང་བརྡར་འབད་ནུག། དེ་གུ་རྒྱལ་སྲུངཔ་ཚུ་གིས་རྒྱལ་ཡོངས་ཤེས་ཡོན་དང་འབྲུག་གི་རྒྱལ་རབས་དེ་ལས་ནང་འཁོད་སྲུང་སྐྱོབ་དང་ཆོས་བཤད་ལས་རིམ་དེ་བཟུམ་སྦེ་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་ལུ་ཡང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ལྷབ་སྦྱང་དང་གོང་འཕེལ་ལུ་དམིགས་ཡུལ་བསྐྱེད་དེ་སྦྱོང་བརྡར་གྱི་དོན་ལུ་རྐྱབ་ཡོད་མི་མཐུན་རྐྱེན་རིག་རྩལ་ལྡན་པའི་སློབ་སྟོན་པ་དང་ཐོན་སྐྱེད་ཚུ་ལས་བརྟེན་རྒྱལ་སྲུངཔ་ཚུ་ལུ་ལུས་ཀྱི་སྟོབས་ཤུགས་དང་རྒྱལ་ཁབ་གོང་འཕེལ་གྱི་དོན་ལུ་ཕྱག་ཞུ་བའི་སྐབས་ཁག་ཆེ་བའི་རིག་རྩལ་ཚུ་ཡང་ཐོབ་ཡོདཔ་ཨིན་མས། ཡེ་ཤེས་མགོན་པོ་ཞལ་གཅིག། ཡེ་ཤེས་མགོན་པོ་ཞལ་གཅིག། ད་ལས་ཕར་རྒྱལ་སྲུངཔ་ཚུ་གིས་རྒྱལ་སྲུང་གི་ཡིག་ཚང་ལྟེ་བའི་བཀོད་རྒྱ་དང་འཁྲིལ་ཏེ་རྒྱལ་ཡོངས་ཞབས་ཏོག་ཞུ་བའི་རེ་བ་ཨིན་མས། ད་རུང་རྒྱལ་སྲུང་གི་དོན་ལུ་རྒྱལ་སྲུངཔ་ཟེར་བའི་ཁས་བླངས་ཀྱི་ལས་རིམ་ཚུ་ནང་ལུ་ཡང་གྲལ་ཁར་གཏོགས་ནིའི་གོ་སྐབས་ཐོབ་ནི་ཨིནམ་ད་དེ་ནང་ལུ་རྒྱལ་སྲུང་གི་ལྟེ་བ་རྐྱབ་ནི་བཟུམ་མའི་རྒྱལ་ཡོངས་ཀྱི་ལས་འགུལ་ཚུ་ནང་འཕྲུལ་རིག་དང་མཁས་རིག་གི་སྦྱོང་བརྡར་ཚུ་ཐོབ་ཚུགས་ནི་ཨིན་མས། ཏེ་རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་ཞུ་བའི་སྒང་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་མི་འབྲུག་གི་རྒྱལ་ཡོངས་ཞབས་ཏོག་རྒྱལ་སྲུང་གི་ལས་རིམ་འདི་ཡང་འབྲུག་པའི་ན་གཞོན་ཚུ་ལྕོགས་གྲུབ་ཡོདཔ་སྒྲིང་སྒྲིང་དང་མགུ་འཐོམ་མནོ་བསམ་བཏང་ཤེསཔ་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་ཐུགས་ཀྱི་མཁྱེན་རྒྱ་ཨིན་མས། ལས་རིམ་འདི་གིས་ན་གཞོན་ཚུ་ཁོང་རའི་ལྕོགས་གྲུབ་དང་འཇོན་ཐབས་ཚུ་ཧ་གོ་སྟེ་རྩ་བ་གསུམ་ལུ་ཕྱག་ཞུ་ཚུགས་པའི་མི་ཁུངས་ཅིག་སྦེ་བཟོ་ཞིནམ་ལས་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་སྤྱི་མཐུན་དང་རང་དབང་རྩ་བརྟན་བཟོ་ནིའི་རྩིས་རྐྱབ་ཨིན་མས། མི་དབང་མངའ་ཞབས་མཆོག་གིས་རྒྱལ་རབས་ནང་ཚུད་པའི་མཛད་རིམ་དེ་གི་ཁག་ཆེ་ཧིང་དང་འབྲུག་གི་མ་འོངས་གནས་སྟངས་ནང་ན་གཞོན་ཚུ་གིས་ཁག་ཆེ་བའི་འགན་ཁུར་འབག་དགོཔ་ཡོད་མི་ཚུ་གསུངས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཏེ་མི་དབང་མངའ་བདག་རིན་པོ་ཆེ་གིས་ཁོ་ཐང་ཁ་ལུ་རྒྱལ་སྲུང་གི་སྦྱོང་བརྡར་ཤོ་ཐེངས་དང་པའི་གི་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་ནང་ལུ་གསུང་བཤད་གནང་མི་འདི་གནས་ཚུལ་གྱི་ཤུལ་ལས་རྒྱང་བསྒྲགས་ཞུ་ནི་ཨིནམ་ལས་ག་ར་གིས་གཟིགས་གནང་ཟེར་ཞུ་ནི། རྒྱལ་སྲུང་གི་སྦྱོང་བརྡར་ཤོ་ཐེངས་དང་པ་མཇུག་བསྡུ་བའི་དུས་ཚོད་འདི་རྒྱལ་སྲུངཔ་ཁོང་ར་གི་དོན་ལུ་མ་ཚད་འབྲུག་མི་ག་ར་དང་དེ་གི་ནང་ལས་ཡང་རྒྱལ་སྲུངཔ་གི་བཟའ་ཚང་ཚུ་གི་དོན་ལུ་ཡང་དགའ་ཚོར་གྱི་བརྩི་སྲུང་བཟུམ་ཅིག་ཨིན་མས། ཏེ་ད་རེས་མོང་སྒར་དང་བསམ་རྩེ་དེ་ལས་བསམ་གྲུབ་ལྗོངས་མཁར་གྱི་རྒྱལ་སྲུང་ལྟེ་བ་ཚུ་ནང་ལུ་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོ་ནང་ལུ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་ཚུ་དང་འགོ་དཔོན་ཚུ་དེ་ལས་རྒྱལ་སྲུངཔ་གི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ནུག། རྒྱལ་པོའི་ཞིང་ལུ་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་རིམ་ནང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་རྒྱལ་པོའི་ཞིང་གི་རྒྱལ་སྲུང་ལྟེ་བ་ནང་ལས་རྒྱལ་སྲུངཔ་ཕོ་142དང་མོ་144གིས་སྦྱོང་བརྡར་མཐར་འཁྱོལ་ནུག། རྒྱལ་སྲུངཔ་གི་ཕམ་ལ་ལུ་ཅིག་གིས་རྒྱལ་སྲུང་གི་ལས་རིམ་དེ་གིས་ཁོང་གི་ཨ་ལུའི་མི་ཚེ་ནང་ཁྱད་པར་སྦོམ་བཟོ་ཚུགས་ནི་མས་ཟེར་བཤད་ཅི། དེ་བཟུམ་མའི་གི་གོ་སྐབས་གནང་ཞིནམ་ལས་ད་ད་ལས་ཕར་འབད་རུང་མི་སྡེ་ནང་ལུ་འབྲེལ་བ་ག་དེ་སྦེ་འཐབ་ན་ཁྱིམ་ནང་ལུ་བཟའ་ཚང་ག་དེ་སྦེ་སྐྱོང་ནི་ན་ང་བཅས་ར་ཏེ་ག་ར་བཟའ་ཚང་ནང་ལུ་ཕུན་སུམ་ཚོགས་ཏོག་ཏོ་འབྱུང་ནི་གི་གོ་སྐབས་འདུག་ཞུ་ནི་ཨིན་ལགས། དེ་ལུ་དེ་འབད་ནི་དེ་གིས་ཏེ་ང་བཅས་ཨ་ནི་གི་ལས་རིམ་འདི་ལུ་གནམ་མེད་ས་མེད་ཏེ་ང་བཅས་ན་གཞོན་འདི་ཚུ་ལུ་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཅིག་མས་ཞུ་ནི་ཨིན་ལགས། བསམ་རྩེ་ལུ་རྒྱ་མཚོ་གླིང་རྒྱལ་སྲུང་ལྟེ་བ་ནང་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་དེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་ལྟེ་བ་དེ་ནང་ལས་རྒྱལ་སྲུངཔ་བསྡོམས་567གིས་ཟླཝ་གསུམ་གྱི་སྦྱོང་བརྡར་མཐར་འཁྱོལ་ཡོདཔ་ཨིན་མས། དུས་སྟོན་དང་འབྲེལ་ཏེ་ལས་རིམ་ཁག་མ་འདྲཝ་ཚུ་ནང་ཁྱད་འཕགས་ཀྱི་གྲུབ་འབྲས་བཏོན་ཡོད་མི་རྒྱལ་སྲུངཔ་ཚུ་ལུ་ངོས་འཛིན་གྱི་རྟགས་མ་ཚུ་བྱིན་ནུག། ད་དེ་གི་ཕན་ཐོགས་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་རུང་ཡང་ཏེ་ང་རའི་གི་བུ་འདི་ཏེ་ཧེ་མ་མར་ཆོས་བལྟ་ས་འདི་རོགས་ཕྱི་རྒྱལ་ཁབ་ལུ་འབད་འབདཝ་ད་ལུ་ཏེ་ཟླཝ་གསུམ་གྱི་ཧེ་མ་ནཱ་འོང་མི་གི་སྒང་ལུ་ཏེ་རྫོང་ཁ་སླབ་ནི་འདི་ཕར་བཞག་གཞན་མི་གི་བཟའ་བཅའ་འགྲོ་གསུམ་གྱི་ཐད་ཁར་ལས་འབད་རུང་ཡང་གནམ་མེད་ས་མེད་ཏེ་ད་དཀའ་ངལ་སྦེ་སྡོད་ཡོད་ལགས། ཨིན་རུང་ཡང་ཏེ་ད་རེས་ཀྱི་ཟླཝ་གསུམ་གྱི་ལས་རིམ་འདི་མཇུག་བསྡུ་འབདཝ་ད་ལུ་ད་ཁོ་གི་མི་ཚེ་ནང་ལུ་ད་གཞན་དང་མ་འདྲ་བའི་གི་ཏེ་འགྱུར་བཅོས་ཅིག་ཏེ་ད་རེས་ང་ར་གིས་ཡང་དེ་སྦེ་མཐོང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འདི་འགོ་བཙུགས་གནང་མི་འདི་ལུ་དེ་བཟུམ་གྱི་གོ་སྐབས་བཟངམོ་ཅིག་གནང་མི་འདི་ལུ་ཏེ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་སྲུང་ནང་ལུ་འོང་པ་ཅིན་ཏེ་གནམ་མེད་ས་མེད་ཚ་གྱང་ལང་དགོཔ་དང་དེ་ཚུ་ག་ནི་ཡང་མིན་འདུག་ལགས། ཏེ་ནང་གི་སྦྱོང་བརྡར་འདི་ཚུ་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ར་མཇུག་བསྡུ་བསྡུཝ་མས་ལགས། ཏེ་ནང་ལས་ཡོན་ཏན་གསརཔ་དང་འདི་ཚུ་ཡང་ལེ་ཤ་ར་ཐོབ་པས་ལགས། བསམ་གྲུབ་ལྗོངས་མཁར་ལུ་པདྨ་ཐང་རྒྱལ་སྲུང་ལྟེ་བ་ནང་མཐར་འཁྱོལ་མཛད་སྒོའི་རྟེན་འབྲེལ་དེ་ཁར་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་བྱོན་གནང་ནུག། ཏེ་པདྨ་ཐང་གི་རྒྱལ་སྲུང་ལྟེ་བ་ནང་ལས་རྒྱལ་སྲུངཔ་575དེ་ཅིག་གིས་སྦྱོང་བརྡར་མཐར་འཁྱོལ་ནུག། ཨ་ལུ་ལུ་གོ་སྐབས་ལེགས་ཤོམ་མས། ང་བཅས་ཕམ་ལུ་གོ་སྐབས་ལེགས་ཤོམ་ཐོབ་པས་ལགས། ཏེ་ནི་མེན་པ་ཅིན་ང་བཅས་ཨ་ལུ་ཚུ་གིས་ད་ཕམ་དང་སྤུན་ཆ་ངོ་མ་ཤེས། ཏེ་རྒྱལ་སྲུང་ནི་རྐྱབ་ས་ལས་ཏེ་ཁོང་གནམ་མེད་ས་མེད་སྒྲིག་ལམ་རྣམ་གཞག་འབད་ར་ག་འབད་ར་མ་ཤེས་མ་ཐོབ་ག་ནི་མིན་ནུག་ལགས། ཕམ་ལུ་གུས་ཞབས་བསྐྱེད་གནམ་མེད་ས་མེད་འོང་ནི་སྦེ། འབྲུག་རྒྱལ་ལྔ་པ་གི་གསུང་བཤད་འདི་ཉན་ཙམ་ཅིག་གིས་ལགས། གསུང་བཤད་མ་ཚད་ནཱ་ལས་སྒོ་རའི་ནང་ན་ལས་གཟིགས་ཙམ་ཅིག་གིས་ར་སེམས་ཀྱི་གཏིང་ལས་ར་གནམ་མེད་ས་མེད་དགའ་སྤྲོ་བྱུང་ཡི་ཟེར་ཞུ་ནི་ལགས། ཏེ་མིག་ཆུ་ཡང་ཤོར་ཡི་ཟེར་ཞུ་ནི་ལགས། ཏེ་སེམས་ཀྱི་གཏིང་ལས་ར་གནམ་མེད་ས་མེད་བཀའ་དྲིན་ཆེ་མི་དབང་མཆོག་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་མ་འོངས་པ་ནཱ་ལས་མཐར་འཁྱོལ་ཏེ་འགྱོ་ཡི་འདི་ལུ་ནཱ་རྒྱལ་ཁབ་ལུ་ཕྱག་ལས་ཞུ་ནི་ཞུ་ནི་གི་དང་འདོད་ཡོད་ཟེར་ཞུ་ནི་ལགས། དུང་ལུ་ད་ནམ་དགོཔ་ཅིག་ད་ང་བཅས་ཤོག་ཟེར་སླབ་པ་ཅིན་ཐག་བཏང་འོང་། དུས་ཅི་གི་རྒྱལ་སྲུང་གི་སྦྱོང་བརྡར་ཤོ་ཐེངས་གཉིས་པ་དེ་སྤྱི་ཟླ་12པའི་སྤྱི་ཚེས་16ལུ་འགོ་བཙུགས་ནིའི་ལས་རིམ་ཡོདཔ་ཨིན་མས། ཏེ་སྦྱོང་བརྡར་ཤོ་ཐེངས་གཉིས་པའི་ནང་ན་གཞོན་ཕོ་མོ་བསྡོམས་1821ལྷགཔ་ཅིག་གིས་གྲལ་ཁར་གཏོགས་ནིའི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་གནང་དོ་ཡོདཔ་ཨིན་མས། སྒྲུབ་ཆེན་དེ་ཡང་ན་ཧིང་གཞེས་ཧིང་ནད་ཡམས་ལུ་བརྟེན་ཤི་རྐྱེན་བྱུང་མི་ཚུ་དང་རང་བཞིན་གྱི་རྐྱེན་ངན་དང་དམག་ནང་ལུ་ཤི་མི་ཚུ་གི་དོན་ལས་གནང་དོ་ཡོདཔ་ཨིན་མས། ཏེ་སྒྲུབ་ཆེན་གནང་ས་ལུ་རྒྱལ་ཁབ་ནང་འཁོད་ལས་དགེ་སློང་ཞལ་གྲངས་200ལྷགཔ་ཅིག་དང་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ནུག། གཟའ་ཟླཝ་ལས་འགོ་བཙུགས་མི་ཉིནམ་དགུའི་སྒྲུབ་ཆེན་དེ་གཟའ་མིག་དམར་གྱི་ཚེ་གྲོལ་གནང་ནི་ཨིན་མས། རྩི་རང་རྫོང་ཁག་སེང་གེ་ཐང་རྒེད་འོག་གི་སོ་ནམ་པ་ཚུ་གིས་དུས་ཅི་ལས་ལོག་སྟེ་ར་ཨ་ཞེ་ཧེ་ཆུམ་གྱི་ལཱ་འདི་འབད་ནི་འགོ་བཙུགས་ནུག། དེ་ཡང་ལོ་དག་པ་ཅིག་གི་ཧེ་མ་ལོ་ཐོག་འདི་གི་ལཱ་འབད་དེ་ར་ཡོད་རུང་ནད་ཡམས་ཀྱི་སྐབས་ལུ་ཚོང་འབྲེལ་གྱི་དཀའ་ངལ་དང་གོང་ཚད་དམའ་སུ་སྦེ་ཐོབ་མི་ལུ་བརྟེན་ཏེ་ལཱ་འདི་འབད་ནི་བཞག་ཡོདཔ་ཨིན་མས། ཏེ་ཨ་ཞེ་ཧེ་ཆུམ་འདི་སེང་གེ་ཐང་རྒེད་འོག་ནང་ལུ་རྒེད་འོག་གཅིག་གི་ཐོན་སྐྱེད་ཅིག་སྦེ་ངོས་འཛིན་འབད་དེ་ཡོདཔ་ད་ ལོ་ཐོ་འདི་ཚེས་བཅུ་ཅན་ཅིག་སྦེ་བརྩི་དོ་ཡོདཔ་ཨིན་མས། སེང་གེ་ཐང་རྒེད་འོག་གི་སྤྱི་འོག་ལྔ་ཆ་ར་ནང་སོ་ནམ་གྱི་ལཱ་འབད་མི་ཚུ་གིས་ཨ་ཞེ་ཧེ་ཆུམ་གྱི་ལཱ་འབད་དོ་ཡོདཔ་ད་དེ་ནང་ལས་ཡང་རང་བཞིན་སོ་ནམ་ཐོན་སྐྱེད་ཀྱི་ལག་ཁྱེར་ཐོབ་མི་སེང་གེ་ཐང་སྨད་ལུ་ལོ་ཐོ་འདི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ད་རེས་སྤྱི་འོག་འདི་ནང་གི་ཁྱིམ་གུང་པ་50་དེ་ཅིག་གིས་ཨ་ཞེ་ཧེ་ཆུམ་གྱི་ལཱ་འབད་ནི་འགོ་བཙུགས་ཡོདཔ་ད་ཁོང་ཆ་ཁྱབ་ཀྱིས་ལོ་ཐོ་འདི་གི་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་པའི་གོ་སྐབས་དང་གོང་ཡང་ལེགས་ཤོམ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། ང་བཅས་བཙོང་རུང་ཏེ་རང་རང་ས་གི་ཁྱིམ་ནང་ལུ་ཡོང་འོང་ཞིན་ན་ཏེ་བཙོང་ཚུགས་པའི་ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་མི་སེར་ཁ་ཐུག་ལས་སྤྲོ་བ་ལོག་སྐྱེས་དོ་ཟེར་ཞུ་ནི་ལགས། सरकारले दिएर यहाँ मैले छरेको ཨ་ཞེ་ཧེ་ཆུམ་འདི་ང་བཅས་ཀྱི་སྒོ་ཁར་ར་ཉོ་འཐེན་འོང་ཟེར་སླབ་སྟེ། ཏེ་ལོ་ཐོག་འདི་འཇམ་ཏོང་ཏོ་སྦེ་བཙོང་ཚུགས་ནི་ཨིནམ་ལས་ང་བཅས་ཀྱིས་འདི་གི་ལཱ་འབད་ནི་ལུ་བརྩོན་ཤུགས་བསྐྱེད་ཡི། केजी आउँछ कि भन्ने आशा छ। ང་ར་གི་རེ་བ་འདི་ཏེ་ཨིན་ཅི་མིན་ཅི་ཏེ་རང་ཡང་དུམ་གྲ་རེ་བཟའ་ཏེ་དུམ་གྲ་རེ་མ་དངུལ་རེ་ཨ་ཙི་རེ་བཟོ་ཚུགས་ག་མནོ་ཡི་གི་རེ་བ་སྦོམ་བསྐྱེད་རྩ་འགེངས་ལཱ་འབད་དོ་ཟེར་ཞུ་ནི་ལགས། ཏེ་བཀྲ་ཤིས་ཐང་སྤྱི་འོག་གི་མི་སེར་ཚུ་གིས་ཨ་ཞེ་ཧེ་ཆུམ་འདི་ཆུ་ཞིང་ཚུ་ནང་ལུ་ཡང་འགོ་དང་པ་ལཱ་འབད་ནི་འགོ་བཙུགས་ནུག། དེ་གི་དོན་ལས་སོ་ནམ་འགོ་དཔོན་ཚུ་གིས་འཕྲལ་ཁམས་ཅིག་ཁར་ཨ་ཞེ་ཧེ་ཆུམ་གྱི་ལཱ་འབད་ཐངས་དང་སོན་ཚུ་རིན་མ་ཕོགཔ་སྦེ་བཀྲམ་སྤེལ་འབད་ཡོདཔ་ཨིན་མས། अब मैले यसपालि फर्स्ट टाइम हान्दैछु। ང་གིས་ས་གཞི་ཌེ་སི་མཱལ་20་དེ་ཅིག་ནང་ཨ་ཞེ་ཧེ་ཆུམ་གྱི་ལཱ་འབད་མི་འདི་འགོ་དང་པ་ཨིནམ་ལས་ཐོན་ཤུགས་ག་དེ་སྦེ་འོང་ག་མི་ཤེས། ཨིན་རུང་ལོ་ཐོག་འདི་ལེགས་ཤོམ་སྦེ་སྐྱེ་དོ་ཡོདཔ་ལས་སང་ཕོད་ལས་ལཱ་འདི་རྒྱ་སྐྱེད་འབད་ནི་གི་རེ་བ་ཡོད། धेरै हानेर यो देखाउँछु। ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ད་རེས་ཨ་ཞེ་ཧེ་ཆུམ་གྱི་ལཱ་འབད་མི་འདི་ནང་ཐོན་ཤུགས་མེ་ཊིག་ཊོན་20་དེ་ཅིག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ལོ་ཐོག་འདི་དུས་ཅི་སྤྱི་ཟླ་དང་པའི་ནང་བསྡུ་ནི་སྦེ་ཡོདཔ་ཨིན་མས། ད་རུང་སོ་ནམ་རྒྱ་སྐྱེད་འགོ་དཔོན་གྱིས་མི་སེར་ཚུ་གིས་ཧེ་མ་བཟུམ་སྦེ་ད་རེས་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མི་འབྱུང་ཟེར་བཤད་ཅི། རི་སརཆ་དང་གཅིག་ཁར་བསྟུན་གྲོས་འབད་ག་ར་འབད་འབདཝ་ད་ལུ་ད་ང་བཅས་ཀྱི་SOE འདི་ཚུ་ཡོད་པ་ལགས། SOE འདི་ཚུ་གིས་ད་ང་བཅས་ནཱ་རྒེད་འོག་ནང་ལས་ར་ད་ཐོན་ཤུགས་འདི་བསྡུ་འབག་ནི་གི་ཨིན་ལགས། ཏེ་འདི་ནང་ལུ་ད་ད་རེས་འབད་བ་ཅིན་ཁོང་གིས་ཨ་ནི་མ་བསྡུ་མི་ཡོད་པ་ལགས། བསྡུ་མི་དང་མ་བསྡུ་མི་ཡོད་པ་ལགས། ང་བཅས་ཨ་ནི་ཨ་ཞེ་ཧེ་ཆུམ་འདི་ཏེ་མ་བསྡུ་མི་གི་གོང་ཚད་ར་ཏེ་ཁོང་གིས་105་ཟེར་ཀེ་ཇི་རེ་རེ་ལུ་ཨ་ནེམ་ཅིག་ཁོང་ཡར་ལས་བསྲེགས་ཏེ་གིས་ང་བཅས་ལུ་སླབ། ང་བཅས་ཀྱིས་ཏེ་ནཱ་ང་བཅས་ནཱ་མི་སེར་འདི་ཚུ་ལུ་ག་ར་བསྲེགས་ཏེ་བཞུགས་དོ་ལགས། དེ་དང་གཅིག་ཁར་གཞུང་གི་ཁ་ཐུག་ལས་འབད་རུང་ལོ་ལྔའི་འཆར་གཞི་13པའི་ནང་ཨ་ཞེ་ཧེ་ཆུམ་འདི་ལོ་ཐོག་གཙོ་རིམ་གྱི་གྲལ་ཁར་བཙུགས་ཏེ་ཡོདཔ་ད་དེ་ཡང་ལོ་ཐོག་འདི་ཟས་བཅུད་ཡོད་མི་དང་དེ་གིས་མི་སེར་ཚུ་ལུ་འོང་འབབ་བཟོ་ཚུགས་པའི་འོས་འབབ་ཡོད་ནི་དེ་གིས་ཨིན་མས། ཏེ་འབྲུག་ལུ་ཨ་ཞེ་ཧེ་ཆུམ་འདི་སྤྱི་ལོ་2015ལུ་པེ་རུ་ལས་འབག་འོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་ལེགས་པའི་ཡུདཔ་ཟེར་སླབ་མི་བོད་སྨན་གྱི་བཟོ་ལྟ་དེ་ལམ་སྲོལ་དང་སྨན་ཚོང་གི་བརྩི་མཐོང་བཀལ་མི་གི་ཐོན་སྐྱེད་ཅིག་སྦེ་བརྩི་དོ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་སོ་ནམ་སྡེ་ཚན་གྱིས་ཐོན་སྐྱེད་འདི་ལས་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། ཏེ་ཤིང་ཅོང་རི་བོད་སྨན་སྙིང་རུས་ཚོགས་པ་གིས་ལོ་དག་པ་ཅིག་བོད་སྨན་གྱི་ཐོན་ཤུགས་ལེགས་ཤོམ་མེད་པར་སྟབས་མ་བདེཝ་ཐོན་དོ་ཡོད་རུང་ད་རེས་ཐོན་ཤུགས་ལེགས་ཤོམ་ཐོན་དོ་ཡོད་པའི་ཁར་འོང་འབབ་ཡང་ལེགས་ཤོམ་བཟོ་ཚུགས་དོ་ཡོདཔ་སྦེ་བཤད་ཅི། བདེ་ཆེན་གླིང་རྒེད་འོག་ཤིང་ཅོང་རི་གཡུས་ཚན་ནང་ཡོད་མི་བོད་སྨན་གྱི་བཟོ་ལྟ་བཟོ་སའི་ས་གོ་འདི་ཨིནམ་ད་ད་རེས་སྡེ་ཚན་གྱི་འཐུས་མི་ཚུ་གིས་བོད་སྨན་བཙོང་ནི་སྦེ་གྲ་སྒྲིག་འབདཝ་ཨིན་མས། ཏེ་དུས་ཅི་བོད་སྨན་གྱི་ཐོན་ཤུགས་འདི་རེ་བ་བསྐྱེད་དོ་བཟུམ་ཅིག་མེད་རུང་ཧེ་མ་དང་ཕྱདཔ་ད་ད་རེས་དྲག་པས་ཟེར་ཨིན་མས། ཧེ་མའི་ལོ་གསུམ་དང་བཞི་དེ་ཅིག་བོད་སྨན་གྱི་ཐོན་ཤུགས་ལེགས་ཤོམ་མེད་པར་ང་བཅས་ལུ་དཀའ་ངལ་བྱུང་ཡི། ཨིན་རུང་དུས་ཅི་ཐོན་ཤུགས་དུམ་གྲ་ཅིག་ཡར་སེང་སོང་སྟེ་ཡོདཔ་ལས་སེམས་དགའ་ཡི། ཧེ་མ་བོད་སྨན་ཐོན་ཤུགས་མེད་པར་ལེ་ཤ་བསྡུ་མི་ཚུགས། དེ་ཡང་རྡོག་མ་བཏགས་རན་པའི་སྒང་ལས་ཤི་ནི་འགོ་བཙུགསཔ་མས། ཨིན་རུང་ཐོན་ཤུགས་འདི་དུས་ཅི་དྲག་དོ་ཡོདཔ་ལས་སེམས་དགའ་ཡི། ཏེ་སྡེ་ཚན་གྱིས་བོད་སྨན་གྱི་བཟོ་ལྟ་འདི་ཡང་ཧེ་མ་ར་བོད་སྨན་ལེགས་ཤོམ་སྦེ་འཁྱུ་སྦེ་དུས་ཡུན་ཆུ་ཚོད་3ལྷགཔ་ཅིག་གི་རིང་ལུ་བཙོཝ་ཨིན་མས། བཟོ་ལྟ་བཟོ་ནི་གི་ལཱ་ག་ར་མི་གིས་འབད་དོ་ཡོདཔ་ད་སྡེ་ཚན་གྱི་འཐུས་མི་མང་ཤོས་ཅིག་ར་རྒས་ཤོས་ཚུ་ཡོདཔ་ལས་ལཱ་འདི་འབད་ནི་འདི་ལོ་གཅིག་བ་ལོ་གཅིག་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་གིས་འབད་ཤུལ་ལས་བོད་སྨན་བཙོང་ནི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ལྟོ་འབད་ནི་གི་ཟམ་རའིསི་ཀུ་ཀར་ཚུ་ལག་ལེན་འཐབ་ནི་སྦེ་ལཱ་བཀོ་ཡོདཔ་ཨིན་མས། ཤིང་འཐུ་ནི་དང་བོད་སྨན་སྐམ་ནི་གི་དོན་ལས་ལཱ་ཁག་བཏངམ་མས། ཏེ་ལཱ་འབད་མི་ག་ར་ཨམ་སྲུ་ཚུ་ཡོདཔ་ལས་ནགས་ཚལ་ནང་ལས་ཤིང་འཐུ་བར་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལགཔ་འཚོལ་དགོཔ་ཐོནམ་མས། མེ་ཕུ་སྟེ་དུ་པ་ནང་ལཱ་འབད་དགོཔ་ད་དཀའ་ངལ་ལེ་ཤ་འདུག། དེ་ཡང་དུ་པ་གི་མེ་ཏོག་ཚར་བརྒྱ་ཚུད་པས་ན་ཉིམ་དང་མེའི་འདྲེ་གིས་འབད་ར་མི་ཚུགས་པས། ཏེ་བེའི་སེམས་བཙོ་མི་འདི་བདུན་ཕྲག་གཅིག་དེ་ཅིག་གི་རིང་ཤིང་གི་འདབ་མ་ནག་པོ་འདི་ཧེ་ཅིག་ནང་བཞག་པའི་ཤུལ་དེ་གི་ཤུལ་ཟས་གཏེ་བཟོ་ནི་གི་དོན་ལས་སེམས་ཚུ་ཕྱེ་བཟུམ་སྦེ་འདྲེ་ནིའི་དོན་ལུ་བརྡུང་དགོཔ་ཨིན་མས། དེ་གི་ཤུལ་བེའི་སེམས་འདྲེ་མི་འདི་དར་ཚི་བཟུམ་སྦེ་བགོ་དགོཔ་ཨིན་མས། ཏེ་ཁོང་གི་ལཱ་འདི་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མེདཔ་ལས་ཚོང་ལཱ་འདི་ཡུན་རིངམོ་སྦེ་གནས་ཚུགས་ནི་མས་མནོ་སེམས་དགའ་སྟེ་འདུག། དེ་འབདཝ་ལས་འཐུས་མི་ཚུ་གིས་ཁོང་རའི་ཨ་ལུ་ཚུ་ལུ་ཡང་སྲོལ་འདི་ཉམས་མ་བཅུག་པར་བཞག་ནི་ལུ་སེམས་ཤུགས་བྱིན་དོ་ཡོདཔ་སྦེ་བཤད་ཅི། ང་བཅས་སྡེ་ཚན་ནང་ལཱ་འབད་མི་མང་ཤོས་ཅིག་ར་ཆོས་མ་བཏབ་མི་འབད་ནི་དེ་གིས་ཚོང་ལཱ་འདི་འཛིན་སྐྱོང་འཐབ་ཚུགས་པར་ལཱ་ཁག་བཏངམ་མས། དེ་ནང་ལས་རྩིས་ཁྲ་བཞག་ནི་འདི་དཀའ་ངལ་སྦོམ་སྦེ་ར་འདུག། དེ་གིས་སྦེ་ང་བཅས་ཀྱིས་ཨ་ལུ་ཚུ་ཡང་གྲལ་ཁར་གཏོགས་དགོ་པས་སླབ་དོ། ཚོང་ལཱ་འདི་ང་བཅས་ཀྱིས་འགོ་བཙུགས་ཡོདཔ་ལས་ཁོང་གིས་ལཱ་གཡོག་བཟུམ་ཅིག་སྦེ་འཕྲོ་མཐུད་འབད་དགོ་པས་སླབ་དོ། ང་བཅས་ཀྱིས་ཨ་ལུ་ཚུ་ལུ་འོང་འབབ་བཟོ་ནི་གི་དོན་ལུ་ལཱ་འདི་འབད་དགོ་པས་སླབ་དོ། ཏེ་ཚོང་ལཱ་འདི་འགོ་བཙུགས་ཏེ་ཡོདཔ་ལས་ལཱ་འཕྲོ་མཐུད་འབད་ནི་ར་ཨིན། ལཱ་འདི་ལུ་ཨ་ལུ་ལ་ལུ་ཅིག་གིས་དང་འདོད་བསྐྱེད་དོ་ཡོད་རུང་ལ་ལུ་ཅིག་གིས་དང་འདོད་བསྐྱེད་མི་བཏུབ་པས། ཏེ་སྡེ་ཚན་ལུ་སྟབས་མ་བདེཝ་ཟེར་རུང་བེའི་སེམས་ཀྱི་ལཱ་འབད་ནི་འདི་འབདཝ་ལས་ཁོང་གིས་གཞན་ལས་ཉོ་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་བེའི་སེམས་ཀྱི་ཟས་གཏེ་ཁོང་ར་བཟོ་དོ་ཡོདཔ་ལས་གཞན་ཁ་ལས་ཐོབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ཤིང་ཅོང་རི་བེའི་སེམས་རྙིང་རུལ་ཚོགས་པ་འདི་སྤྱི་ལོ་2012ལུ་གཞི་བཙུགས་འབད་དེ་རྒེད་འོག་ནང་སྡེ་ཚན་ཚུ་གི་གྲས་ལས་རྙིང་ཤོས་ཅིག་ཨིན་མས། དེ་དང་གཅིག་ཁར་ད་རེས་འཐུས་མི་ལྔ་འབད་མི་སྡེ་ཚན་འདི་གིས་བེའི་སེམས་ཀྱི་ཟས་གཏེ་སྒོ་རེ་ལུ་དངུལ་ཀྲམ་50སྦེ་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཁ་ཙ་བློ་ལྡན་གཞི་ཚོགས་ཀྱིས་འགོ་འདྲེན་འཐབ་མི་མི་སྡེ་དཔལ་འབྱོར་གྱི་གྲོས་འཛོམས་འདི་ནང་ལུ་དཔལ་འབྱོར་ཁྱད་ཆོས་ཚུ་བརྩིས་ཏེ་གིས་སྦེ་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ལྷན་ཐབས་ག་དེ་སྦེ་ར་འབད་ཚུགས་ག་ཟེར་བའི་གནད་དོན་ཚུ་གུ་ལུ་གྲོས་བསྡུར་འབད་ཡི། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གིས་མི་སྡེ་དཔལ་འབྱོར་གནས་སྟངས་ལུ་ཕན་ཐོགས་དང་དཔལ་འབྱོར་གྱི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་མཉམ་འབྲེལ་དང་གསར་གཏོད་དེ་ལས་འོས་འབབ་ཚུ་གི་སྐོར་ལས་ཡང་གྲོས་བསྡུར་འབད་ཡོདཔ་ཨིན་མས། གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་ལས་འགུལ་འདི་ནང་ལས་གོ་སྐབས་ཐོབ་མི་ཚུ་ལེགས་ཤོམ་སྦེ་སྤྱོད་ནི་གི་དོན་ལུ་འབྲེལ་བ་ཡོད་མི་ཚུ་གི་བར་ན་མཉམ་འབྲེལ་ལེགས་ཤོམ་སྦེ་འབད་དགོ་པའི་སྐོར་ལས་བཤད་ཅི། ནང་འཁོད་ཐོན་སྐྱེད་ཡོངས་འབོར་འདི་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་གྲུབ་འབྲས་ག་དེ་སྦེ་བཏོན་ཏེ་ཡོད་ག་ཧ་གོ་ཚུགས་དོ་ཡོད་རུང་ངེའི་དྲི་བ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་མི་འདི་གཞན་མི་རྒྱལ་ཁབ་ཚུ་ལུ་ག་དེ་སྦེ་སྤེལ་ཚུགས་ག་ཟེར་མི་འདི་ཨིན། དེ་ཚུ་ལུ་བལྟ་དགོ་པ་ཅིན་གནད་དོན་གཅིག་འདི་གཞུང་གི་ཁ་ཐུག་ལས་དགེ་ལེགས་ཕུག་ཁྲོམ་ཚོགས་ཀྱི་ཁེ་ཕན་ཚུ་འབྲུག་རྒྱལ་ཁབ་ནང་འཁོད་ལུ་ག་དེ་སྦེ་ཁྱབ་སྟེ་ཡོདཔ་ཨིན་ན་དེ་གི་གཞི་བཀོད་ཅིག་ག་དེ་སྦེ་བཟོ་ཚུགས་ག་དེ་ལུ་རག་ལས་ནི་མས། Governance indicators, also financial ད་རུང་ལས་རིམ་ནང་གསལ་བཤད་འབད་མི་ཚུ་གིས་ན་གཞོན་ཚུ་གི་རིག་རྩལ་གོང་འཕེལ་བཏང་ནི་གི་དོན་ལུ་མ་རྩ་བཙུགས་དགོ་པའི་སྐོར་ལས་གྲོས་བསྡུར་འབད་དེ་ཡོདཔ་ད་དེ་ཡང་འབྲུག་པའི་ན་གཞོན་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བ་ཡོད་པའི་ལས་རིམ་ཚུ་ནང་ལྷན་ཐབས་འབད་ནི་གི་དོན་ལུ་ཨིན་མས། དེ་བཟུམ་སྦེ་སོ་ནམ་གྱི་སྐོར་ལས་ལོ་རྒྱུས་སླབ་པའི་སྐབས་ཁོང་གིས་སོ་ནམ་གྱི་ལཱ་འབད་མི་ཚུ་ལུ་རང་བཞིན་མཐུན་རྐྱེན་གྱི་སྐོར་དེ་ཡར་སེང་འགྱོ་མི་དང་གྲོང་གསེབ་ཀྱི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལུ་ཕན་ཐོགས་ཚུགས་པའི་གོ་སྐབས་ཚུ་གི་སྐོར་ལས་གྲོས་བསྡུར་འབད་ནུག། ཨིན་རུང་འཛམ་གླིང་སྤྱི་ཚོགས་ཀྱི་དཔལ་འབྱོར་ཁྱད་ཆོས་ཅིག་གིས་རྒྱལ་ཁབ་ནང་སོ་ནམ་མཐུན་རྐྱེན་ཚུ་ཕྱིར་ཚོང་འཐབ་ནི་གི་ལག་ཁྱེར་གྱི་དོན་ལུ་ཚན་རིག་བརྟག་དཔྱད་ཁང་མེད་པའི་སྐོར་ལས་བཤད་ཅི། Around the 17 སོ་ནམ་ལས་སྡེ་ལུ་སྟབས་མ་བདེཝ་ཅིག་འདི་འབྲུག་ལས་ཐོན་མི་ཐོན་སྐྱེད་ཚུ་རྒྱལ་སྤྱི་ནང་ཚོང་འབྲེལ་འཐབ་ནི་གི་ལག་ཁྱེར་ལེན་ནིའི་དོན་ལུ་ཚན་རིག་བརྟག་དཔྱད་འབད་ས་མིན་འདུག། དེ་འབདཝ་ལས་རྒྱ་གར་ལུ་བཏང་དགོཔ་ཐོན་དོ་ཡོདཔ་ད་དེ་ཁར་ཟླཝ་སྦེ་འགོརཝ་མས། བརྟག་དཔྱད་ནང་འཛོལ་བ་ཐོནམ་ད་ད་རུང་ཟླཝ་སྦེ་ལུསཔ་མས། དེ་གིས་སྦེ་ལས་སྡེ་ཚུ་མཉམ་འབྲེལ་འབད་དེ་ཚན་རིག་བརྟག་དཔྱད་ཁང་ཅིག་དགོཔ་སྦེ་སླབ་ཚུགས་པ་ཅིན་དཀའ་ངལ་འདི་ཚུ་སེལ་ཚུགས་ཟེར་མནོཝ་མས། That might be able to name every single one of ཏེ་གྲོས་འཛོམས་དེ་ནང་གཞུང་དང་སྒེར་དེ་ལས་ཞི་བའི་མི་སྡེ་ལས་ཚོགས་ཚུ་གི་བར་ན་མཉམ་འབྲེལ་འབད་དེ་ད་ལྟོ་ཡོད་མི་དཀའ་ངལ་ཚུ་སེལ་ནི་གི་དོན་ལུ་དགེ་ལེགས་ཕུག་ཁྲོམ་ཚོགས་ཀྱི་འཆར་གཞི་གི་ཐབས་ལམ་ཚུ་ལག་ལེན་འཐབ་དགོ་པའི་ཞུ་བ་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ནང་ལུ་རྒྱ་གར་ལུ་གནམ་དགུན་གྱི་དུས་ཚོད་ཁར་ལུ་དྲོད་ཤུགས་ཀྱི་ཚད་གཞི་དེ་ཨ་རྟག་དང་ཕྱདཔ་ད་ཆེ་སུ་འོང་ནི་བཟུམ་ཅིག་ཡོདཔ་ཨིན་མས། ཏེ་ཁ་ཙ་རྒྱ་གར་གྱི་གནམ་གཤིས་ཡིག་ཚང་གིས་གསལ་བསྒྲགས་འབད་མི་དང་འཁྲིལཝ་ད་གནམ་དགུན་དྲོད་ཆེ་ནི་དེ་གིས་ཀར་དང་པད་ཁ་བཟུམ་གྱི་ལོ་ཐོག་ཚུ་གི་ཐོན་ཤུགས་ལུ་མི་གནོད་ག་མནོ་བའི་ཚ་གྱང་ལང་སྟེ་འདུག་ཟེར་ཨིན་མས། རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་རྒྱ་གར་གནམ་གཤིས་ལས་ཁུངས་ཀྱིས་གསལ་བསྒྲགས་འབད་མི་དེ་ནང་སྤྱི་ཟླ་12པ་ལས་2པ་ཚུན་རྒྱ་གར་ལུ་དྲོད་ཤུགས་ཀྱི་ཚད་གཞི་དེ་ཨ་རྟག་ལས་ལྷག་སྟེ་འོང་ནི་མས་ཟེར་ཨིན་མས། དེ་ཡང་གནམ་དགུན་ལུ་བཏབ་མི་ཀར་དང་པད་ཁ་དེ་ལས་སྲནམ་བཟུམ་ཚུ་སྤྱི་ཟླ་10པ་ལས་སྤྱི་ཟླ་12པ་ཚུན་ལཱ་འབད་དོ་ཡོད་རུང་ཐོན་ཤུགས་ལེགས་ཤོམ་སྦེ་ཐོན་ནི་དང་ལོ་ཐོག་ཚུ་ལེགས་ཤོམ་སྦེ་སྐྱེ་ནིའི་དོན་ལུ་གནམ་གཤིས་བསིལ་དྲོད་དགོཔ་ཡོདཔ་ཨིན་མས། ཏེ་རོའི་ཊརསི་གིས་རྒྱ་གར་ལུ་ལོ་ཐོག་འདི་ཚུ་གི་ཐོན་ཤུགས་མར་ཕབ་འགྱོ་བ་ཅིན་རྒྱ་ནག་ལས་ཀར་གྱི་ཐོན་སྐྱེད་མི་སེར་ཐེར་འབུམ་ཕྱེད་དང་གཉིས་དེ་ཅིག་ལུ་གོང་ཚད་མཐོ་དྲགས་སྦེ་བཀྲམ་དགོཔ་ཐོན་ནི་ཨིན་པའི་ཁར་འབྲུ་སྣ་དང་བཟའ་འཐུང་གི་མར་ཁུ་ཚུ་ནང་འདྲེན་འབད་མི་འདི་ཡར་སེང་འགྱོ་ནི་མས་ཟེར་སྙན་ཞུ་འབད་ནུག། དེ་དང་གཅིག་ཁར་སྤྱི་ལོ་2022དང་2023ལུ་རྒྱ་གར་ལུ་དུས་ཚོད་དང་མ་འཁྲིལ་བའི་ཚ་དྲོད་ཡར་སེང་འགྱོ་མི་དེ་གིས་ཀར་གྱི་ཐོན་སྐྱེད་ལུ་གནོད་དེ་ཡོདཔ་མ་ཚད་རྒྱལ་ཁབ་ཀྱི་ཀར་གསོག་འཇོག་འབད་མི་འདི་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་གིས་ཧེ་མའི་བདུན་ཕྲག་ནང་ལྡི་ལི་ལུ་ཀར་གྱི་གོང་ཚད་འདི་མེ་ཊིག་ཊོན་རེ་ལུ་རུ་པི་32000་ལུ་འཛེགས་ཏེ་ཡོདཔ་ཨིནམ་ད་དེ་ཡང་སྤྱི་ཟླ་4པའི་ནང་རུ་པི་25000་ལས་ཡར་སེང་སོང་ཡོདཔ་སྦེ་བཀོད་ནུག། ཨིན་རུང་ཀར་གྱི་བཀྲམ་སྤེལ་ཡར་སེང་འབད་དེ་གོང་ཚད་མར་ཕབ་ཀྱི་དོན་ལུ་རྒྱ་གར་གཞུང་གིས་རྒྱལ་ཁབ་ཀྱི་ཀར་གསོག་འཇོག་ནང་ལས་ཀར་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་ཀར་མེ་ཊིག་ཊོན་ས་ཡ་ཕྱེད་དང་གསུམ་དེ་ཅིག་བཙོང་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་སྲུང་གི་སྦྱོང་བརྡར་ཤོ་ཐེངས་དང་པ་མཇུག་བསྡུ་མི་དང་བསྟུན་ཏེ་མི་དབང་མངའ་བདག་རིན་པོ་ཆེ་གིས་ཁོ་ཐང་ཁ་ལུ་རྒྱལ་སྲུང་གི་སྦྱོང་བརྡར་མཇུག་བསྡུ་བའི་རྟེན་འབྲེལ་མཛད་རིམ་ནང་ལུ་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་གནང་དོ་ཡོདཔ་ཨིན་མས། ཐིམ་ཕུག་ལུ་མི་སྡེ་དཔལ་འབྱོར་གྱི་གྲོས་འཛོམས་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ལྷན་ཐབས་ག་དེ་སྦེ་ར་འབད་ཚུགས་ག་ཟེར་བའི་གནད་དོན་ཚུ་གུ་ལུ་གྲོས་བསྡུར་འབད་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་དང་གཞེས་ཚེ་ས་སྨུག་སྤུབ་སྟེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་3་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རྒྱལ་ཁབ་ནང་ལུ་རྒྱལ་རབས་ནང་བཙུགས་པའི་གི་ཕྱག་ལཱ་ཟེར་ཏེ་ང་བཅས་ཆུང་ཀུ་སྒང་ཕོ་རྒྱས་པའི་སྐབས་ལས་ར་ཏེ་དེ་བཟུམ་གྱི་ཏེ་ལོ་རྒྱུས་ཚུ་གོཝ་ཨིན་ལགས། ཏེ་ང་ར་གིས་མཇལཝ་ད་འདི་རྒྱལ་རབས་ནང་བཙུགས་པའི་གི་ཕྱག་ལཱ་རྩ་ཆེ་ཤོས་ཅིག་ཏེ་ད་རིས་མཛད་གནང་ཡི་ལགས། So all of our Gyaltsubs should be very proud that you are a part of this important establishment. It's a part of nation building process. ཏེ་ང་ར་འདི་བསམ་གྱིས་མ་ཁྱབ་པའི་གི་ངལ་རངས་དང་བློ་གཏད་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་ང་དང་བཅས་ཀྱི་ཨཔ་དང་ཨའི་སྤུན་སྤུན་ཆ་ཚུ་ད་རིས་ནཱ་འཛོམས། ཁོང་རའི་མིག་ཏོ་ནང་ལས་མིག་ཆུ་འཛག་ས་ས་སྦེ་སེམས་འཁྲུལ་ལང་ལང་སྦེ་ཏེ་ད་རིས་ཀྱི་མཛད་བྱ་ལུ་བལྟ་སྟེ་ཏེ་གནམ་མེད་ས་མེད་ཏེ་ངལ་རངས་ཏེ་སྦེ་ར་འོང་ས། ཏེ་ད་རིས་ཀྱི་ཕྱག་ལཱ་འདི་ཁག་ཆེ་འདི་གིས་ར་ང་རའི་རྗེ་བཙུན་དང་ཏེ་ངེའི་བུ་གཉིས་འཇིགས་མེད་རྣམ་རྒྱལ་དང་ཨོ་རྒྱན་དབང་ཕྱུག་ག་དེ་སྦེ་འབད་རུང་ནཱ་དགའ་སྟོན་རྟེན་འབྲེལ་བརྩི་སྲུང་ཞུ་ས་ལུ་ཁྱེད་ནཱ་བལྟ་བར་ཤོག་ཟེར། ལོ་དགུ་གི་རྒྱབ་ལས་འཇིགས་མེད་རྣམ་རྒྱལ་ཁོ་རའི་ལོ་18ལངམ་ད་ལུ་རྒྱལ་ཚུགས་སྦེ་ཁྱེད་ཅོག་ར་འཐདཔ་སྦེ་དབྱེ་བ་ག་ནི་མེད་པར་ནཱ་གྲལ་ཁར་འཛུལ་ཏེ་སྦེ་སྦྱོང་བརྡར་གྱི་བཅའ་མར་གཏོགས་འོང་ས། And likewise, thereafter, Ugyen Wangchuck will follow in your footsteps, and later Sonam Yangdu, my youngest child and daughter ཟེར། ཏེ་ང་བཅས་ར་ད་ད་ལས་ཕར་འགོ་བཟུང་སྟེ་སྦེ་ཕ་རྒྱུད་བུ་རྒྱུད་སྦེ་མ་འོངས་པ་གི་མི་སེར་ཚུ་ཡང་ག་ར་ཏེ་རྒྱལ་སྲུངཔ་སྦེ་ཏེ་ནཱ་ལུ་ལོ་གཅིག་གི་རིང་འདི་ཏེ་སྦྱོང་བརྡར་ཚུ་ནཱ་ལུ་བཅའ་མར་གཏོགས། ཁོང་ར་མ་འོངས་པ་གི་དོན་དག་ལས་གྲ་སྒྲིག་འབད། རྩ་འགེངས། མེ་བཏགས། ཤུགས་བཏགས། ཏེ་ང་བཅས་ར་རེ་བ་སྨོན་ལམ་ཟེར་རུང་འདི་ཨིན་ལགས། ཏེ་ད་རེས་ཀྱི་ཕྱག་ལཱ་མཛད་རེ་མཛད་ས་ཅིག་འདི་ཏེ་ག་ར་དཔལ་ལྡན་འབྲུག་པའི་རྒྱལ་ཁབ་རང་དབང་སྲུང་སྐྱོབ་ཞི་བདེ་སྤྱི་མཐུན་བདེ་སྐྱིད་ཏེ་དཔལ་འབྱོར་གྱི་ཕྱག་ལཱ་ཡང་མཛད་རེ་མཛད་ས་ཅིག་ཏེ་ག་ར་ཏེ་ལེགས་ཤོམ་སྦེ་གཟབ་གཟབ་སྦེ་མཛད་ཚུགསཔ་བཟོ་ཐབས་ཀྱི་དོན་ལུ་སྦེ་ཨིན་ལགས། ཏེ་ང་ར་གིས་མཇལཝ་ད་འདི་ད་ཡར་གནམ་ཁ་ལས་འབད་རུང་ཆོས་སྐྱོང་སྲུང་མ་ཚུ་ཡང་ག་ར་ཏེ་ཐུགས་དགྱེས་ཏེ་སྦེ་བཞུགས་བཞུགསཔ་འོང་ཟེར་དེ་སྦེ་མནོཝ་མས་ཟེར། ད་ནཱ་འབྲུག་ལུ་འདི་ཕྱག་ལཱ་མཛདཔ་ད་ད་རེས་རྐྱངམ་གཅིག་གིས་མེན་པར་མི་རབས་ལས་མི་རབས་དུས་རབས་ལས་དུས་རབས་ལོ་བརྒྱ་ལས་བརྒྱ་བཅད་དེ་སྦེ་ནམ་ར་འབད་རུང་ད་འཛམ་གླིང་གི་ནོར་བུ་ད་ང་བཅས་ར་གི་བུ་གཞི་གི་མདོ་སྡེ་ད་ཡོད་རུང་མེད་རུང་ད་འབྲུག་རྒྱལ་ཁབ་ཅིག་ཨིན། ད་ཨ་ནི་རྩིས་ལེགས་ཤོམ་སྦེ་སྤྲོད་དགོ་ཟེར། རྐྱེན་བར་ཆད་མ་ཐོན་པར་བདག་འཛིན་ལེགས་ཤོམ་སྦེ་འཐབ་སྟེ་སྦེ་གོང་ལས་གོང་དུ་འཕེལ་ཏེ་སྦེ་ར་བཞག་ཐབས་ཅིག་དགོ་ཟེར་ང་བཅས་ར་གི་རེ་བ་སྨོན་ལམ་ར་འདི་ཨིན་ལགས། ད་ཨ་ནི་སེམས་ཁར་བཞག་སྦེ་འབདཝ་ད་ལུ་ང་ར་ཁ་ཐུག་ལས་ག་ཅི་འོངམ་མས་ཟེར་བ་ཅིན་ཏེ་དང་པ་ཅིག་ཨིང་སྐད་ནང་སླབ་པ་ཅིན intergenerational transfer is very important ལགས། ཏེ་གཅིག་འདི་ཀམ་པའུན་ཌིང་ཟེར། ད་རིས་བ་ནངས་པ་དྲགཔ། ད་རིས་ཀྱི་བདུན་ཕྲག་བ་ཤུལ་མ་གི་བདུན་ཕྲག་ནང་དྲགཔ། ད་རིས་ཀྱི་ཟླཝ་བ་འདི་ཤུལ་མམ་གྱི་ཟླཝ་ནང་ལུ་ག་ཅི་ལས་ཅིག་འབད་རུང་འཕྲོ་མཐུད་དེ་སྦེ་ཐང་སྟེ་མ་ཤོར་བར་སྦེ་གྲུབ་འབྲས་ཐོན་ཚུགསཔ་སྦེ་འབད། དུས་ཅི་སང་ཕོད་བར་ན་ལུ་ཁྱད་པར་ཆགསཔ་སྦེ་བཟོ། ལོ་བཅུ་ཕྲག་ལས་བཅུ་ཕྲག་ང་བཅས་ར་རྒྱལ་ཁབ་ཀྱི་ལམ་གསལ་ཚུགསཔ་སྦེ་མགུ་ཐོན་ཚུགསཔ་སྦེ་ནམ་ར་འབད་རུང་བརྟན་ཏོག་ཏོ་སྦེ་ད་རིས་བ་ཤུལ་མ་དྲགཔ་སྦེ་བཟོ་ནི་གི་ཕྱག་ལཱ་འདི་ཨ་ནི་ཀམ་པའུན་ཌིང་འདི་ཁག་ཆེ་ར་ཆེ་ས། And in order for that to happen, we need to build smart operating systems. དེ་ནང་འབད་ཐངས་བཅའ་ཐངས་ཨ་ནི་བཟུམ་གྱི་ཏེ་ལམ་ལུགས་འདི་གནམ་མེད་ས་མེད་སྒྲིང་སྒྲིང་སྦེ་ཆགས་ཚུགས་དགོ་ས། ད་ཨ་ནི་སེམས་ཁར་བཞགཔ་ད་ལུ་དོ་རུང་ང་ར་ཁ་ཐུག་ལས་གནས་སྐབས་འབད་བ་ཅིན་འདི་དོན་ཚན་ཁག་གསུམ་འདུག་ལགས། I think the most important thing, number one is, as a nation, we have to be able to define what we want to achieve. Then you must go through the process of refining that strategy and then implement it with surgical precision, with an enormous amount of hard work and effort. And if it proves to be useful, then repeat it. ཏེ་ཨ་ནི་འབདཝ་ད་ལུ define, refine, implement, and repeat it. Now, nothing remains static forever. So it's also imperative that we are wise and tactful enough that from time to time we review what we're doing, how we're doing it. And then we will have to undergo enormous adjustments wherever it's necessary. So that's a very important attribute of surviving as a nation. Then the second point is, we have to institutionalize everything. ཏེ་ཨ་ནི་བཙུགས་ཏེ་སྦེ་བཟོ་སྟེ་སྦེ་ར་བཏང་ནི་འདི་ཁག་ཆེ། ད་རིས་ལས་འབད་མི་འདི་ནངས་པ་འཕྲོ་མཐུད་དེ་སྦེ་འབད་མ་ཤེསཔ་སྦེ་བཟོ་སྦེ་འབད་ད་པ་ཅིན་རླུང་ག་འཕུ་ས་ཨིན་ཟེར། ཏེ་དེ་བཟུམ་ཅིག་མེད་ས། ཏེ་ཨ་ནི་འབདཝ་ད་ལུ་བཙུགས་ཏེ་སྒྲིང་སྒྲིང་ལེགས་ཤོམ་སྦེ་ཞི་འཇམ་སྦེ་ར་བརྟན་ཏོག་ཏོ་སྦེ་བཟོ་དགོ་ས། And then lastly, we have to cultivate a very strong culture, an immutable culture in support of all our institutions. ཏེ་ང་ར་གིས་འདི་ཨ་རྟག་ར་དེ་སྦེ་མནོ་བསམ་བཏང་སྦེ་ཝའི་འཕྲལ་ཕུགས་གཉིས་འཕྲལ་ཕུགས་གཉིས་ཟེར། ད་རེས་མ་ཚད་ཤུལ་མ་རང་མི་བུ་གི་མཉམ་དུ་ལས་ང་བཅས་ར་རྒྱལ་ཁབ་ཀྱི་བདེ་སྐྱིད་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཏེ་ཨ་ནི་ལུ་རྐྱེན་བར་ཆད་མ་ཐོནམ་སྦེ་ར་བཟོ་དགོ་ཟེར། ཏེ་ཨ་ནི་སེམས་ཁར་བཞག་སྟེ་སྦེ་འབད་ཞིནམ་ད་རྒྱལ་སྲུང་ཟེར་འགོ་བཙུགས་བཙུགསཔ་ཨིན། ད་ད་རེས་འབདཝ་ད་ནཱ་རྒྱལ་སྲུང་ཟེར་ཡོད། ཤུལ་མ་ཁ་སྐད་འདི་བདེ་སྲུངཔ་སྦེ་ཡོད། ང་ར་གྱངས་ཁ་ལས་ཅིག་བལྟ་རུང་ར་ལོ་ལྟར་བཞིན་དུ་ཕོ་སྐྱེས་དང་ཨམ་སྲུ་13000ལྷགཔ་ཅིག་སྦྱོང་བརྡར་ནང་ལུ་བཅའ་མར་གཏོགས། ལོ་10གྱི་རྒྱབ་ལས་10130000ལྷགཔ་ཅིག་ཐོན། ལོ་20གི་རྒྱབ་ལས་260000། དེ་གུ་ལུ་ཁ་སྐད་བདེ་སྲུངཔ་105000དེ་ཅིག་དེའི་གྲལ་ཁར་བཙུགས་ད་པ་ཅིན་ང་བཅས་ར་འབྲུག་ནང་འཁོད་ལུ་མི་སེར་ར་ན་གཞོན་ར་ཕྱག་ཞུ་མི་ར་400000ལྷགཔ་ཅིག་ག་ར་ཁྱིམ་གཅིག་ནང་གི་བཟའ་ཚང་བ་ལྷགཔ་སྦེ་ཐུགས་མཐུན་ཁྲིམས་གཙང་གི་ཐོག་ལས་ག་ར་ཧུ་རི་རི་ཚ་ཐང་ཐང་རྒྱལ་ཁབ་ནང་ལུ་དམ་ཚིག་དཔང་བཙུགས་ཏེ་སྦེ་ཕྱག་ཞུ་ཚུགསཔ་སྦེ་ར་ཐོན་འོང་ས། ཏེ་འབྲུག་ལུང་པ་ལུ་ཏེ་མི་རློབས་ལས་མི་ཅིག་བལྟ་སྟེ་ར་འབད་རུང་700000དེ་ཅིག་ལས་བརྒལ་མིན་འདུག་ལགས། ཏེ་ང་ར་ན་ཧིང་གཞེས་ནིང་ལས་ར་གོང་ལས་གོང་སླབ་སྟེ་སྦེ་ད་700000དེ་ཅིག་ལས་བརྒལ་མིན་འདུག་མས་ཟེར། ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ག་ཅི་ལས་ཅིག་ཕྱག་ལཱ་མཛད་དགོ་རུང་ར་ཏེ་མི་700000གི་ལག་པར་ཨིན་པས་ཟེར། གྱངས་ཁ་ཨ་ཙི་ཙི་ཉུང་པས་མེན་ན། དེ་ལས་ཏེ་ཉེན་ཁ་ཅིག་མི་འོང་ག། ཝའི་བློ་མ་བདེཝ་ཅིག་ཆགསཔ་མས་ཟེར། ཏེ་ཨིན་རུང་ར་ང་ར་སླབ་པས། ཏེ་ང་བཅས་ར་འབྲུག་པའི་གི་མི་སེར་གྱིས་མི་གཅིག་གི་ལཱ་འདི་གཅིག་གིས་འབད་ནི་མེན་པར་མི་10གྱི་ལཱ་འདི་ང་བཅས་མི་གཅིག་གིས་ཁྱད་ཆོད་པ་ཅིན་ང་བཅས་ར་གི་མནོ་བསམ་བཏང་ཐངས་ལས་ལམ་ལུགས་ལས་དམ་ཚིག་ལས་ལྕོགས་གྲུབ་ལས་བཅད་དེ་སྦེ་མི་10གྱི་ལཱ་འདི་ང་བཅས་མི་གཅིག་གིས་ཁྱད་ཆོད་པ་ཅིན་ག་དེ་སྨོ་ཟེར། ཏེ་དེ་འབད་བ་ཅིན་ང་བཅས་ར་འབྲུག་ནང་འཁོད་ལུ་མི་700000བ་ལྷགཔ་དགོ་པས་མིན་འདུག། ང་བཅས་མི་ས་ཡ་བདུན་གྱིས་འགན་འབག་ཚུགས་ཟེར། And that is what we are trying to accomplish, sir. Everything that we're going to build, we're going to build based on our strengths, our sense of devotion, discipline, loyalty, our very strong sense of unity and courage, sir. ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཁྱད་ཆོས་བཟངམ་ལེ་ཤ་ཡོད། འབྲུག་པའི་མི་ཟེར་ག་ལས་གཞན་དང་འདྲ་ར་མི་འདྲ་ལགས། འབྲུག་གི་སྒྲིག་ལམ་ཆོས་གསུམ་ཐ་དམ་ཚིག་ལས་རྒྱུ་འབྲས་བྱ་བ་སྤྱོད་ལམ་བསམ་པ་སེམས་བསྐྱེད་བཟའ་བཅའ་འགྲོ་གསུམ་ག་ཅི་ལས་ཅིག་བལྟ་སྟེ་ར་འབད་རུང་ཁྱད་ཆོས་བཟངམ་ཨིནམ་ལས་བརྟེན་ཏེ་ཨ་ནི་ལུ་གཞི་བཟུང་སྟེ་སྦེ་ང་བཅས་ར་མ་འོངས་པ་འདི་སྒྲིང་སྒྲིང་བཟོ་དགོཔ་ཨིན་ས། We have extraordinary qualities. We are brave, we are loyal, we know how to work together, we love our country, and we have an enormous appetite to learn, adapt. And now I believe that this generation has big dreams that we want to see fulfilled, sir. We're ambitious. We have set our sights on a beautiful future, a bright future, a prosperous future, sir. And that is the future that I want to build for our children. And I call upon you to work with me, sir. ང་ར་གཅིག་གིས་འདི་ཨ་ནི་བཟུམ་གྱི་མ་འོངས་པ་འདི་འགྲུབ་མི་ཚུགས་ལགས། དེ་འབདཝ་ད་ཁྱེད་དང་ང་སྦེ་ང་བཅས་ཚུ་ལགཔ་མཐུད་དེ་སྦེ་མནོ་བསམ་གཅིག་བཏང་སྟེ་སྦེ་བརྩོན་ཤུགས་བསྐྱེད་དེ་སྦེ་ག་ར་གཅིག་ཁར་ལཱ་འབད་ཚུགས་པ་ཅིན་ཏེ་ང་བཅས་ཀྱི་དམིགས་ཡུལ་ཚུ་རེ་བ་ལས་ལྷག་དོན་འགྲུབ་ཚུགས་ས། Now we begin a new chapter, sir. A journey that is not going to be easy. It's going to require a lot of patience. At times, we might have to delay gratification. We're going to show a lot of resolve. There are bound to be setbacks, maybe a few failures. But we have to show grit, determination. We have to show discipline. And we must never lose focus. ང་བཅས་ར་རྒྱལ་ཁབ་ཀྱི་མ་འོངས་པ་འདི་མ་འདྲཝ་སྦེ་ར་བཟོ་ར་བཟོ་ཚུགས་ལགས། ཁྱེད་དང་ང་བཅས་སྦེ་ལགཔ་མཐུད་དེ་སྦེ་ར་གཅིག་ཁར་སྦེ་ང་བཅས་རྒྱལ་ཁབ་འདི་འཛམ་གླིང་ནང་འབད་བ་ཅིན་སྐད་ཅིག་མིང་ཅིག་རོགས་ཀྱི་གྲལ་ཁར་ཚུདཔ་མ་ཚད་ང་བཅས་ར་རྒྱལ་ཁབ་འདི་མིང་གཏམ་ཅན་ཕྱུགཔོ་དུས་ནམ་ཡང་མ་མཐོངམ་གི་ད་འབྲུག་གི་རྒྱལ་ཁབ་འདི་འཛམ་གླིང་གི་ནོར་བུ་བ་ལྷགཔ་སྦེ་བཟོ་ནི་གི་ལཱ་འདི་འགོ་བཙུགསཔ་ཨིན་ས། དེ་བཞིན་ང་ར་འདི་ད་རིས་ཐེབས་གནམ་མེད་ས་མེད་ག་ནི་སླབ་ནི་མེད། ང་ར་ཚེ་གཅིག་ད་རིས་ནཱ་རྒྱལ་སྲུངཔ་གི་སྦུག་ལུ་འཛུལ་སྦེ་སྡོདཔ་ད་ལུ་ང་ར་ཚེ་གཅིག་བརྗེད་ར་མི་བརྗེད་ས། I shall never, ever in my life forget what we have accomplished together. This is not just a proud moment for me. It's a sense of accomplishment. All my prayers have been answered here, sir. I have nothing but confidence. When I think about the future, ཏེ་ཨ་ནི་ཁྱེད་ཀྱི་བཀའ་དྲིན་ལས་སྦེ་ཧིང་དྭངས་པའི་དཀྱིལ་ལས་ར་དགའ་ཚོར་ཡོད་ས། I'm very proud of you all. ཏེ་ཅིག་དོ་རུང་ང་སླབ་དགོ་པས། དྲག་ཁག་གསུམ་གྱི་དམག་མི་དམག་སློབ་དང་འགོ་དཔོན་ཏེ་དེ་གུ་ལུ་བདེ་སྲུངཔ་ཚུ་ཏེ་ག་ར་གིས་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ཡི་ལགས། ཏེ་ནཱ་འབྲུག་གི་བློན་ཆེན་ཚེ་རིང་སྟོབས་རྒྱས་ཡོད། ཏེ་གཞུང་གི་ཁ་ཐུག་ལས་ཏེ་གྲོགས་རམ་དང་རྒྱབ་སྐྱོར་བློ་གཏད་དང་ཡིད་ཆེས་ཧྲིལ་བུམ་སྦེ་ཕུལ། གོང་བློན་བག་གྲོ་ཏེ་ང་རའི་ཁ་ཐུག་ལས་བཀོད་རྒྱ་ཚུ་བྱིན། ཁོ་ཁ་ཐུག་ལས་ཏེ་འགན་ཁུར་འབག་སྦེ་ཕྱག་ཕྱིད་ཅིག་ཞུ། ཏེ་གཞུང་གི་དཔོན་ཁག་ཏེ་ནཱ་རྒྱ་གར་གཞུང་གི་སྐུ་ཚབ་ཚུ་འདུག། I'd like to express again heartfelt gratitude to our Indian officials, our Government of India, upon the wishes of Prime Minister Modi, has extended enormous support. And for that, I remain forever grateful. ཏེ་ད་རིས་འབདན་སེམས་དགའ་ཡི་མས་ལགས། And I hope that Jigme Namgyel and Ugyen Wangchuck, my two boys, will also remember this day. And I hope that all of y'all will keep in mind that this is being done for us, for our children, our grandchildren. This is being done for the future of Bhutan. བཀའ་དྲིན་ཆེ་ས། འབྲུག་རྒྱལ་གཞུང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ལས་རོགསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་ཆད་བརྟན་རྣམ་གསུམ་གྱི་རྩིས་འདི་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་ཟླ་ཚེས་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། ཨེན་བི་ཡོན་སྤུ་ན་ཁ་རི་ཝར་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་2ལས་5གི་བར་ན་ཉམས་མྱོང་ཡོད་མི་ཚུ་གིས་ནང་གསེས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10:30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BTT ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་མཚམས་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱི་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། Explore with Kinzang ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་སྤྱི་ཟླ་གཉིས་པའི་ནང་ལུ་ལྷོ་ཕྱོགས་དཔལ་གྱི་རི་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དཔལ་ལྡན་འབྲས་སྤུངས་དེ་བཟུམ་སྦེ་ར་གནས་སྐོར་གྱི་སྐབས་ལུ་མུམ་བཱའི་ས་ཁོངས་ཚུ་ནང་ཡང་ལྟ་བཤལ་ཞབས་ཏོག་ཕུལ་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་སྐྱེལ་འདྲེན་ཞབས་ཏོག་དེ་ལས་སྡོད་གནས་ཚུ་ཕོར་སི་ཊར་ནང་ལུ་ཨིནམ་མ་ཚད་ལྟ་བཤལ་པ་ཉམས་མྱོང་ཅན་གྱིས་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀུན་བཟང་ཆོས་སྐུ་དང་གཅིག་ཁར་77811766གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། སྤ་རོ་འབྲུག་རྒྱལ་རྫོང་འདི་རྒྱལ་ཁབ་ནང་རྩ་ཅན་ཅིག་ཨིནམ་ད་དེ་ཡང་ཧེ་མ་འབད་བ་ཅིན་བྱང་ཁ་ཐུག་ལས་འོང་མི་ཕྱིའི་དགྲ་དམག་ཚུ་སྲུང་བའི་རྫོང་གཞིས་ཁག་ཆེ་ཏོག་ཏོ་ཅིག་སྦེ་སྡོད་ནུག། ཨིན་རུང་ད་རེས་ནངས་པ་རྫོང་འདི་གྱང་ཁོག་ཅིག་ལས་བརྒལ་མཇལ་ནི་མེདཔ་ལས་བརྟེན་ དེ་གི་ར་ཁུངས་མ་ཤེས་མི་ཚུ་ལུ་ཨིན་པ་ཅིན་སྤྱིར་བཏང་གི་ཟོང་ཤིང་ཅིག་ཆགས་པའི་ཤུལ་བཟུམ་ཅིག་ལས་ལྷགཔ་མནོ་བསམ་བཏང་ནི་མིན་ནུག། ཨ་ནི་བཟུམ་སྦེ་དེ་གི་ཉེ་འདབས་ལུ་གཞིས་ཆགས་ཏེ་སྡོད་མི་ཕམ་རྒན་ཤོས་ཚུ་གིས་ཡང་རྫོང་དེ་གི་སྐོར་ལས་ར་ཁུངས་ཚུ་ནི་དང་ནི་ཟེརཝ་ཅིག་སླབ་ཚུགས་མི་མ་མཐོང་། དང་ཕུ་ལས་མི་ལགས་ཕར་ང་བཅས་ག་ཅི་དྲན་ནི་ལགས། ང་བཅས་མི་དྲན་ལགས། ད་རེས་ནངས་པ་ས་ཁོངས་འདི་ནང་འགྱོ་སྟེ་བལྟ་བ་ཅིན་རྫོང་གི་གྱང་ཁོག་ཚུ་ལས་བརྟེན་མི་མེད་ལུང་སྟོང་ནང་ལྷོད་དོ་བཟུམ་ཅིག་ལུ་ཐལ་ཏེ་འདུག། དུས་དང་ཕུ་གི་ལོ་རྒྱུས་ཚུ་ལས་དཔྱད་དེ་བལྟ་བ་ཅིན་ཕྱིའི་དགྲ་ཚུ་དབང་ལུ་སྡུད་པའི་འཇིགས་སྣང་ཅན་གྱི་རྫོང་གཞིས་ཅིག་སྦེ་སྡོདཔ་ཨིན་མས། འབྲུག་རྒྱལ་ཁབ་འདི་དུས་རབས་17པའི་ནང་ལྷོ་ཁ་ཐུག་ལས་རྒྱ་གར་རྒྱལ་ཁབ་ཕྱི་གླིངཔ་བྲི་ཊིཤ་གིས་དབང་སྡོད་པའི་སྐབས་ལུ་དམག་ཚར་ལེ་ཤ་ཅིག་ར་རྐྱབ་པའི་ལོ་རྒྱུས་དང་བྱང་ཁ་ཐུག་ལས་འབད་བ་ཅིན་བོད་དམག་ཚུ་གིས་དགའཝ་སྐྱིདཔ་སྦེ་སྡོད་མ་བཅུག་པའི་གི་ལོ་རྒྱུས་འདུག། ཏེ་བྱང་ཁ་ཐུག་གི་དམག་བཟློག་ཐབས་ཀྱི་དོན་ལུ་འབྲུག་རྒྱལ་རྫོང་འདི་མེད་ཐབས་མེདཔ་ཅིག་སྦེ་སྡོད་ནུག། འབྲུག་རྒྱལ་རྫོང་ཟེར་བཏགས་དགོ་པའི་གི་རྒྱུ་མཚན་ཡང་སྤྱི་ལོ་1644ལུ་བོད་དང་སོག་པོའི་རྒྱལ་ཁབ་གཉིས་ཀྱི་དམག་འོངམ་ད་ཕྱིའི་དམག་འདི་འབྲུག་པའི་དམག་མི་ཚུ་གིས་ཕམ་བཏངམ་ལས་བརྟེན་སྤྱི་ལོ་1649ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་བཞེངས་གནང་སྟེ་མིང་ཡང་འབྲུག་རྒྱལ་རྫོང་ཟེར་བཏགས་པའི་ལོ་རྒྱུས་འདུག། སྤྱིར་བཏང་གི་ཡིག་ཆ་ཚུ་ནང་ལས་འབད་བ་ཅིན་འབྲུག་རྒྱལ་རྫོང་ཟེར་ཐོནམ་ཨིན་རུང་ས་གནས་ཀྱི་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འབྲུག་རྒྱལ་རྫོང་ཟེར་མེན་པར་མིང་སོ་སོ་སྦེ་ར་སླབ་ནི་འདུག། དང་པོ་དང་པོ་ཏེ་དམག་རྐྱབ་སྟེ་འབྲུག་རྒྱལ་ནི་འདི་ཏེ་འབྲུག་རྒྱལ་རྫོང་ཟེར་སླབ་མས་ལགས། ཏེ་དཔེ་ཆ་ནང་འབད་བ་ཅིན་རྒྱུ་སྡེ་རྫོང་ཟེར་མས་ལགས། ཏེ་རྫོང་ཨ་ནི་ཁྲེ་ཁྲེ་ཁུངས་གཏོགས་རྒྱུ་སྡེ་རྐྱབ་ཡི་ཟེར་མས་ལགས། ཏེ་ག་ཅི་ད་ལྟོ་ཡོངས་ཁྱབ་ལུ་འབྲུག་རྒྱལ་རྫོང་ཟེར་ཡར་སོང་མས་ལགས། དཔེ་ཆ་ནང་འབད་བ་ཅིན་རྒྱུ་སྡེ་རྫོང་ཟེར་མས་ལགས། ཏེ་རྫོང་ནང་རྒྱུ་སྡེ་རྐྱབ། དམག་འོངམ་ད་རྫོང་ནང་ཡར་སྤོ་བཏུབ་པས། ཏེ་དེ་མེན་པར་ཏེ་རྫོང་ནང་ཧོ་ཀ་ལ་བཟུམ་སྦེ་མཐོང་པས། ཏེ་ཨ་ནི་ད་རེས་གཟིགསཔ་ད་ཨ་ནི་སྤོ་བཏུབ་སྨོ་ལགས། ཏེ་དང་པོ་ཨ་ནི་སྦེ་མཇལ་མཇལ་ཡི་ཟེར་མས་ལགས། ཏེ་རྫོང་དཔེ་ཆ་ནང་ལུང་བསྟན་ནང་འབད་བ་ཅིན་རྒྱུ་སྡེ་རྫོང་ཟེར་མས་ལགས། ཁོ་རྒྱུ་སྡེ་རྐྱབ་ཡི་ཟེར་ལགས། ཏེ་ད་རེས་ང་བཅས་ནཱ་གནས་པའི་དཔེ་ཆ་ནང་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་མཇལཝ་འདུག་ལགས། འབྲུག་རྒྱལ་ཁབ་ནང་བཞེངས་ཡོད་པའི་རྫོང་གཞིས་ཚུ་ག་ར་བླམ་སློབ་དཔོན་དང་འཕགས་པའི་དགེ་འདུན་གྱི་བཞུགས་གནས་དང་སྲིད་དོན་གྱི་ཕྱག་ལཱ་གནང་མི་དཔོན་ཁག་ཚུ་གི་བཞུགས་གནས་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། ཨིན་རུང་འབྲུག་རྒྱལ་རྫོང་འདི་དྲག་པོའི་ཕྱག་འགན་བཞེས་མི་དཔའ་རྩལ་རྐྱངམ་གཅིག་གི་བཞུགས་གནས་ཅིག་སྦེ་ལག་ལེན་འཐབ་སྟེ་ཕྱིའི་དགྲ་ཚུ་སྲུང་སྟེ་ནང་གི་མི་སེར་ཚུ་ཞི་བདེ་གི་ངང་ལུ་བཞག་ཐབས་ཀྱི་དོན་ལུ་ཨིནམ་ལས་རྫོང་འདི་གཞན་དང་མ་འདྲཝ་ཅིག་སྦེ་ར་སྡོད་ནུག། འབྲུག་རྒྱལ་རྫོང་འདི་རྒྱལ་ཁབ་ནང་ལོ་ངོ་302དེ་ཅིག་དགྲ་མ་ཉམས་འབྲུག་མ་ཉམས་པར་དཔལ་ལྡན་འབྲུག་པའི་རྒྱལ་ཁབ་སྲུང་སྐྱོབ་ཀྱི་བཙན་རྫོང་ཅིག་སྦེ་ལག་ལེན་འཐབ་སྟེ་སྡོད་རུང་སྤྱི་ལོ་1951གི་ལོ་ལུ་མེ་རྐྱེན་སྦོམ་སྦེ་ར་ཤོར་སོངམ་ལས་བརྟེན་ཏེ་རྫོང་འདི་ད་རེས་གྱང་ཁོག་ཅིག་སྦེ་ལུས་མི་འདི་དེ་ལས་བརྟེན་ཏེ་ཨིན་མས། དབུ་རྩེ་ནང་ལས་ཏེ་ཨ་ནི་གསུང་ཆོས་གནང་ས་ལུ་ཏེ་ཨ་ནི་སྦེ་སྦྱང་ཚོགས་བཟོ་བ་ལགས་ཡོད་གསུངས་མས་ལགས། ཏེ་ཨ་ནི་གུ་ཏེ་དྲོ་པ་གཞོན་ནུ་ཕུད་དོ་ཏེ་ཨ་གི་རྐང་རྒྱུག་ཅིག་གིས་ཏེ་ཕར་ཕྱི་ཁར་ཨ་ནི་དྲོ་པ་སྟོངམ་བཞག་ནི་འདུག་པ་ལགས། ཏེ་ཨ་ནི་དང་པོ་ལག་དབང་པ་ལགས། ཏེ་ལག་དབང་ལས་མི་ཏེ་ཕར་རྒྱུག་ཏེ་དབུ་རྩེ་འདི་གུ་ལུ་མར་ཏེ་སྦྱང་ཚོགས་ཡོད་མས་ལགས། ཏེ་མ་པ་ལས་ཏེ་དུས་ཀྱི་ཉིན་བཞི་དགོ་མས་སྨོ་ཤ་ལགས། ཏེ་ཨ་ནི་ལས་ཨ་ནི་ལག་དབང་ལས་ཕར་ལོག་སོང་མས་གསུངས་མས་ལགས། ཏེ་ཕར་ལོག་སོངམ་ད་ཏེ་ཁོ་ར་ཚུར་ནང་ལས་བྱོན། ཏེ་ཨ་ནི་ཏེ་ཡར་མར་སྦྱང་ཚོགས་འདི་གྲོལ་གྱི་ཨ་ནི་མི་ནི་གི་གྲོལ་ཏེ་སྦེ་ཏེ་སྦྱང་མར་ཕུད་དེ་ཨ་ནི་ལག་དབང་ལུ་འཛུལ། ཏེ་ཨ་ནི་གུ་ཏེ་མི་བཞི་ཏེ་ཨ་ནི་ཕྱི་ལས་སྦེ་ཏེ་བཞེས་བྱོན་མས་ལགས། ད་དོ་བ་ཅིན་ད་ལོངམ་གི་29མས་ལགས། ད་ནི་ལྟོ་རྐྱབ་ཅིག་རྐྱབ་མི་མས་ལགས། ད་ལྟོ་རྐྱབ་ཡང་ཆོ་ག་ནང་རྐྱབ་མས་ལགས། ད་ནི་ཆུ་ཚོད་དྲུག་པ་ད་ཆུ་ཚོད་ གཉིས་གླིང་ནང་བཙུགས་མི་ཏེ་ཞུ་ནི་མེད་ལགས། ཕྱིའི་རྩིགཔ་ཚུ་ལུ་བལྟ་བ་ཅིན་མེ་གིས་གནོད་སྐྱོན་གནམ་མེད་ས་མེད་ཅིག་མ་རྐྱབ་པར་ཧེ་མ་ག་ཨིནམ་སྦེ་ར་མཐོངམ་ཨིན་མས། རྫོང་འདི་དམིགས་བསལ་གྱི་དྲག་པོའི་དམག་སྡེ་གི་དོན་ལས་བཞེངས་བཞེངསམ་འབད་ནི་དེ་གིས་ཕྱིའི་དགྲ་འོང་མི་འོང་ཚུ་བལྟ་ནི་དང་རྫོང་ནང་ན་ལས་ར་ཀྲོབ་མདའ་ལ་སོགས་པའི་གི་མཚོན་ཆ་ཚུ་ལག་ལེན་འཐབ་ཆོག་ཆོག་གི་ས་གོ་བཟོ་མི་ཚུ་ཡང་ཉམས་སྐྱོན་མེད་པར་ད་རེས་ནངས་པ་ར་འབད་རུང་ལག་ལེན་འཐབ་ཆོག་ཆོག་སྦེ་འདུག། ང་ལོ་10ཐམ་པ་ལུ་ཏེ་རྫོང་མེ་བཞེངས་མས་ལགས། ཏེ་རྫོང་མེ་བཞེངས་པ་ཅིན་ཏེ་ཐོག་ལྔ་མས་ལགས། ཏེ་མེ་བཞེངས་ཞིནམ་ལས་ཏེ་ཐོག་བཞི་གིས་བཅག་མ་ཚུགས་ལགས། རྫོང་སྔོན་མ་གི་འདི་མེ་བཞེངས་ཚར་ནུག། ཏེ་ཤུལ་ལས་འབད་སྒང་ལས་ང་བཅས་དྲན་མི་སྒང་ལས་ཨ་ནི་རྫོང་གསར་བཞེངས་བཞེངས་སྦེ་ཏེ་ང་བཅས་ཕམ་ཚུ་གིས་རོགས་རྒྱ་ལཱ་འབད་སྦེ་ཏེ་རོགས་ཨ་ནི་རྒྱ་བཅོམ་ནི་ཨིན་ནོ་ཟེར་སྦེ་འདུག་པ་ལགས། ཏེ་ང་བཅས་ཆུང་ཀུ་འབད་བའི་དེ་གིས་ཏེ་ང་བཅས་ཡང་ཨ་ནི་སྦེ་ཕམ་ཚུ་གི་རྟིང་བདའ་ཕམ་ཚུ་གིས་ཡར་མ་འོང་ཟེར་སླབ། ང་བཅས་ཀྱིས་ཉན་མ་བཏུབ་པར་ཡར་རྒྱུག་སྦེ་ཏེ་ཕམ་ཚུ་གིས་ཨ་ནི་སྦེ་ཁོང་པི་ནི་ཟེར་འབདཝ་ད་རུང་པི་ནི་ཟེར་ཏེ་རོགས་ད་རེས་ནངས་པ་འབདན་པི་ནི་ཟེར་སླབ་མས་སྨོ་ལགས། ཏེ་སྔོན་མ་འབདན་རྒྱ་བཅོམ་ཟེར་སླབ་མས་པ་ལགས། ཏེ་ཨ་ནི་གི་ཨ་ནི་རྫོང་འོག་མ་ནང་ལུ་རོགས་ཏེ་རྒྱ་བཅོམ་ཟ་སྦེ་ཏེ་རོགས་ཁྱིམ་ཀམ་ར་གསུམ་འདུག། ཏེ་ཨ་ནི་འཛུལ་སྒོ་ནི་ཡར་ལྟག་ལས་མར་མས་པ་ལགས། ཏེ་ལྟག་ལས་འབདཝ་ད་རུང་ཤར་ཨ་ནི་སྒོ་གཅིག་ཤར་ཁ་ཐུག་འདུག། ཨེ་ཁུག་གཅིག་ཤར་ཁ་ཐུག་མས། ཏེ་ཨེ་ཁུག་གཅིག་ནུབ་ཁ་ཐུག་སྦེ་འདུག་ལགས། རྫོང་འདི་ཐག་རིང་ས་ལས་བལྟ་བའི་སྐབས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་ཆེན་ཇོ་མོ་ལྷ་རི་དང་ཤར་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་གནས་སྟག་ཚང་སེང་གེ་བསམ་འགྲུབ། དེ་ལས་ལྷོ་ཁ་ཐུག་ལུ་སྤ་རོ་སྐྱིད་ཆུ་ལྷ་ཁང་དང་ཟླུམ་བརྩེགས་ལྷ་ཁང་། དེ་ལས་སྤ་རོ་རིན་སྤུངས་རྫོང་ཚུ་གིས་བསྐོར་ཏེ་སྦེ་མཇལཝ་ཨིན་མས། འབྲུག་རྒྱལ་རྫོང་གི་སྦོ་ལོགས་ཁར་འགྱོ་བལྟ་བའི་སྒང་རྫོང་འདི་སྤོ་ཏོ་གཅིག་གུ་ག་ནི་བ་བཙན་ཏོག་ཏོ་སྦེ་བཞེངས་ཏེ་འདུག། རྫོང་གི་འཛུལ་སྒོ་ནང་མ་ལྷོདཔ་ཅིག་ཁར་ཧེ་མ་ཆུ་འོག་པ་འགྱོ་སའི་གསང་བའི་ལམ་ཅིག་ཡང་གསལ་ཏོག་ཏོ་སྦེ་མཐོང་ཚུགས་པས། རྒྱལ་ཁབ་ནང་ཡོད་པའི་རྫོང་གཞིས་མང་ཤོས་ར་སྤོ་ཏོ་གུ་བཞེངས་ཏེ་ཡོདཔ་ལས་དེ་ནང་བཞུགས་མི་ཚུ་གི་དོན་ལས་ཆུ་འདི་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་དགྲ་བྱང་ཕྱད་ཚུ་གིས་གནོད་པ་རྐྱབ་མ་ཚུགས་པའི་ཐབས་ཤེས་དེ་བཟུམ་ལེ་ཤ་ར་མཐོང་ནི་ཡོདཔ་ཨིན། འབྲུག་རྒྱལ་རྫོང་འདི་མེ་རྐྱེན་ལས་བརྟེན་ཏེ་ཉམས་ཆག་ཤོར་ཏེ་འབད་རུང་ད་རེས་ནངས་པ་ཕྱིའི་རྒྱལ་ཁབ་ཚུ་ལས་ལྟ་བཤལཔ་ལེ་ཤ་ཅིག་ར་འོང་སའི་ས་གོ་གཙོ་བོ་ཅིག་ལུ་འགྱུར་ཏེ་ཡོདཔ་ལས་བརྟེན་ཏེ་ཧེ་མ་རྫོང་འདི་ལས་བརྟེན་ཏེ་ཕྱིའི་དགྲ་ཚུ་བཀག་ནི་ལུ་ཕན་ཐོགས་བྱུང་སྟེ་ཡོད་རུང་ད་རེས་ནངས་པ་རྒྱལ་ཁབ་ཀྱི་རྒྱལ་རབས་དང་ལྡན་པའི་ས་གོ་ཅིག་ལུ་འགྱུར་ཏེ་ཡོདཔ་ལས་རྒྱལ་ཁབ་ཀྱི་ཕྱི་ནང་མེད་པའི་མི་སེར་ཚུ་གིས་རྫོང་མཇལ་བར་འོང་དོ་ཡོདཔ་མ་ཚད་ཉེ་འདབས་ཀྱི་མི་ཚུ་གིས་འབད་བ་ཅིན་ངལ་གསོ་གི་སྐབས་བཟའ་ཚང་ནང་མི་ཚུ་འཁྱིད་དེ་བཟའ་བཅོམ་དང་སྤྲོ་སྟོན་གྱི་དོན་ལས་འཆམ་སའི་ས་གོ་དགའ་ཤོས་ཅིག་སྦེ་བརྩི་སྟེ་འདུག། སྤ་རོ་འབྲུག་རྒྱལ་རྫོང་འདི་ཧེ་མ་འབད་བ་ཅིན་རྒྱལ་ཁབ་ཀྱི་དགྲ་ཡི་ཕྱོགས་ལས་སྲུང་ནི་གི་སྲོག་ཤིང་བཟུམ་ཅིག་ཨིནམ་མ་ཚད་རྫོང་འདི་གི་བཟོ་བཀོད་ཡང་ག་ནི་བ་འཇའ་ཆི་ཆི་ཅིག་སྦེ་སྡོདཔ་ཨིན་རུང་འབྱུང་བ་མེ་རྐྱེན་ལས་བརྟེན་ཉམས་ཆག་ཤོར་སོང་རུང་ང་བཅས་འབྲུག་མི་ཡོངས་ཀྱིས་རྫོང་འདི་གི་གལ་གནད་ཆེ་ཧིང་གི་སྐོར་ལས་ཡང་ལས་ཡང་དུ་སེམས་ཁར་དྲན་ཏེ་གུས་ཞབས་དང་བརྩི་བཀུར་ཞུ་ནི་འདི་ཐུགས་ལས་བརྗེད་མ་སོང་ཟེར་ཞུ་ནི་ཨིན། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་ འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་201གིས་རང་ཟླ་10པའི་གི་ཚེས་1ལས་འགོ་ཚུན་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཀྲོང་གསར་རྫོང་ཁག་ནུབ་བི་རྒེད་འོག་གི་མངའ་འོག་ལུ་ཡོད་པའི་གཏེར་སྟོན་རྡོ་རྗེ་གླིང་པའི་གདན་ས་སྲིན་ཕུག་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་15པ་དེ་གཏེར་སྟོན་རྡོ་རྗེ་གླིང་པའི་ཟབ་ཆོས་ཐུགས་སྒྲུབ་བླ་མ་བཀའ་འདུས་ཀྱི་དཀྱིལ་འཁོར་ཞལ་ཕྱེ་སྟེ་དམིགས་ཡུལ་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད། ཅེས་པའི་ལུང་གི་དགོངས་པ་དང་མཐུན་པར་རྡོ་རྗེ་འཆང་དབང་དཔལ་འབྲུག་པའི་ཆོས་ཀྱི་དབུ་བླ་སྐྱབས་རྗེ་རིན་པོ་ཆེའི་བཀའ་ཡི་རྡོ་རྗེའི་གཟེགས་མ་སྤྱི་བོར་བཀལ་ཏེ་སྤྱིར་འཛམ་གླིང་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་དང་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་10པའི་ཚེས་10ལས་འགོ་བཙུགས་ཚེས་16ཚུན་ཉིན་གྲངས་བདུན་གྱི་རིང་དགོན་སྡེའི་བླམ་གི་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཀྱིས་ཚེས་9གི་ཕྱི་རུ་ལས་ཞལ་ཕྱག་ཞལ་རས་དང་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་དང་ཕུན་ཚོགས་གླིང་དྲུང་ཁག་གཉིས་ཀྱི་འགོ་འདྲེན་ཐོག་ལུ་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་དང་དམིགས་བསལ་དུ་ཕུན་ཚོགས་གླིང་གི་ལུང་ཕྱོགས་ནང་ནད་མུག་འཁྲུག་རྩོད་ཞི་ཞིང་ཞི་བདེ་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཕུན་ཚོགས་གླིང་གི་བཛྲ་གུ་རུ་དུང་སྒྲུབ་ཐེངས་20པ་དེ་རང་ཟླ་10པའི་ཚེས་3ལས་7ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གཟིམ་ཆས་དེ་ལས་ཞལ་ཕྱག་དང་ཞལ་རས་བསྣམས་ཏེ་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་ནིའི་དོན་ལུ་བྱོན་གནང་ཟེར་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1797དང་17561625གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་དེ་རང་ཟླ་10པའི་ཚེས་8་སྤྱི་ཟླ་12པའི་སྤྱི་ཚེས་8ལས་ཉིན་གྲངས་བདུན་གྱི་རིང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་ཚོགས་གནང་ནི་དང་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་སྤྱི་གི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་གང་དག་སུ་བཞུགས་པ་ཐམས་ཅད་སྐུ་ཚེ་བརྟན་ཅིང་འཛམ་གླིང་ནང་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཐབས་དང་སྤྱིར་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་རྒྱལ་སྲིད་སྤུ་ན་ཆ་སྡེ་རྒེད་འོག་11གི་མི་སེར་ཡོངས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཆེན་པོ་སྒྲུབ་གནངམ་མ་ཚད་དམིགས་བསལ་དུ་དུས་ངན་ལྕགས་ཁྱི་ལོ་ཡི་འཇིགས་པ་ཞི་ཐབས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཨིནམ་ལས་བཅའ་མར་གཏོགས་ནི་ཐུགས་འདོད་ཡོད་མི་ཚུ་གིས་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྐྱབས་རྗེ་རིན་པོ་ཆེ་དང་གཞུང་དགེ་འདུན་གྲྭ་ཚང་གི་ཐུགས་དགོངས་དང་བསྟུན་སྤྱིར་འཛམ་གླིང་རྒྱལ་ཁབ་ཡོངས་དང་ལྷག་པར་འབྲུག་རྒྱལ་ཁབ་ཀྱི་མི་མང་གི་དོན་ལུ་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་ལུ་དམིགས་ཏེ་ལོ་ལྟར་ཞི་བའི་སྦྱིན་སྲེག་དང་ཆོས་ཀྱི་ལས་རིམ་མང་རབས་ཅིག་འབྲུག་སྦྱིན་སྲེག་ཚོགས་པ་གིས་འགོ་འདྲེན་འཐབ་ཡོད་རུང་ད་ལས་ཕར་སྦྱིན་སྲེག་གི་དོན་ལུ་དད་ཅན་མི་སེར་ཡོངས་ཀྱི་ཁ་ཐུག་ལས་ཕུལ་བའི་གི་མ་དངུལ་ཡོངས་བསྡོམས་ས་ཡ་8་དང་500,000་ཡོད་མི་དེ་ཚོགས་པའི་ཁྲི་འཛིན་དང་འཐུས་མི་ཚུ་ཞལ་འཛོམས་གནང་ཐོག་ལས་མ་དངུལ་ཚུ་ཆུད་ཟོས་མི་འགྱོ་ནི་གི་དོན་ལུ་གཞུང་དགེ་འདུན་གྲྭ་ཚང་གི་གདན་ས་ལུ་ལོ་ལྟར་གནང་སྲོལ་ཡོད་པའི་སྦྱིན་སྲེག་དང་བཙུན་གསར་འཛུལ་མི་ཚུ་གི་གསོལ་ཕོགས་ཀྱི་དོན་ལུ་གཞི་རྩ་མ་དངུལ་ཁ་སྐོང་ཕུལ་ཏེ་ཡོད་ཟེར་གསལ་བསྒྲགས་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB poles དང་ཨེག་སེ་སོ་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ Kuzamo, you're watching the English news on BBS with me, Kipchu. In the headlines, His Majesty the King addresses the graduates of the first cohort of Gyalsung cadets. His Holiness the Je Khenpo presides over Sangye Oedpakme Drupchen in Lhuentse. And economists call for collaboration among stakeholders to seize opportunities presented by the Gelephu Mindfulness City. In a momentous and historic event, the first cohort of Gyalsung cadets proudly completed their training today. The passing out parades, POPs, were held simultaneously across four Gyalsung academies in Khotokha, Pemathang, Jamtsuling and Gyalpozhing. His Majesty the King graced the ceremony at Khotokha and addressed Gyalsups across all four academies. Accompanying His Majesty were Her Majesty the Gyaltsuen, Their Royal Highnesses Gyalsey Jigme Namgyel and Gyalsey Ugyen Wangchuck, along with the Prime Minister, senior government officials, leaders of the Zhung Trasa, foreign dignitaries, and proud families of the Gyalsups. Representing His Majesty at the other academies were His Royal Highness Gyaltsab Jigme Dorji Wangchuck, Her Royal Highness Princess Kezang Chödrön Wangchuck, and Her Royal Highness Princess Dechen Yangzom Wangchuck, who graced the parades at Gyalpozhing, Jamtsuling, and Pemathang respectively. The passing out parade marked a significant milestone in the lives of 2001 young men and women of the 2024 Gyalsung batch, symbolizing their transition from cadets to full-fledged Gyalsups and, more profoundly, their passage into adulthood. The event served as a celebration of their achievements and readiness to shoulder the responsibilities of loyal citizens of Bhutan. A grand ceremonial march by the Gyalsups added to the gravitas of the occasion, showcasing their discipline and unity. The ceremony also reflected the transformative journey of the youth during their training, a journey designed to instill the values of integrity, discipline, and loyalty, while fostering resilience, teamwork, and a strong sense of national pride. The training program, launched on September 5th, 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, the Gyalsups engaged in sessions on national education, Bhutanese history, domestic security, Chöshey Lairim, and leadership skills. The comprehensive program was supported by purpose-built facilities, skilled instructors, and resources aimed at enhancing learning and development. Through this, the Gyalsups not only gained physical strength and essential skills, but also formed lifelong connections and networks while embracing their roles in nation building. Looking forward, the Gyalsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyalsups for Gyalsung, which provides specialized on-the-job training in professional and technical skills through engagement in national projects like the construction of Gyalsung academies. The Gyalsung Initiative, announced by His Majesty the King on Bhutan's 112th National Day in 2019, is a visionary program designed to empower Bhutanese youth to play a central role in nation building while safeguarding the nation's peace, security, and sovereignty. His Majesty's address emphasized the importance of this milestone and reaffirmed the critical role of youth in Bhutan's future. Yeshe Gyaltsuen, BBS News. We'll bring you the full address of His Majesty the King to the first cohort of Gyalsung cadets after the news, so stay tuned. Now, the completion of the first batch of Gyaltsubs was a moment of celebration for not just the graduating Gyaltsubs, but also for their family members. At the three Gyalsung academies in Mongar, Samtse and Samdrup Jongkhar today, the graduating Gyaltsubs were joined in the festivities by the representatives of His Majesty the King, officials and their proud family members. His Royal Highness Gyaltsab Jigme Dorji Wangchuck represented His Majesty the King and graced the passing out parade at Gyalpozhing. 286 young men and women completed their 3-month Gyalsung course from the Gyalpozhing Gyalsung Academy. Some of the parents shared that the Gyalsung program will have a significant impact on their children's lives. དེ་བཟུམ་མའི་གི་གོ་སྐབས་གནང་ཞིནམ་ལས་ད་ལས་ཕར་འབད་རུང་མི་སྡེ་ནང་ལུ་འབྲེལ་བ་ག་དེ་སྦེ་འཐབ་ན་ཁྱིམ་ནང་ལུ། Thanks to this opportunity, I'm sure my child will know how to live life meaningfully and with purpose. ན་གཞོན་འདི་ཚུ་ལུ་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཅིག་མས་ཟེར་ཞུ་ནི་ཨིན་ལགས། In Samtse, Her Royal Highness Princess Kezang Choden Wangchuck graced the ceremony at the Jamtsoling Gyalsung Training Academy. A total of 567 Gyaltsubs completed their 3-month training. During the parade, Gyaltsubs who excelled in various areas were also awarded medals in recognition of their achievements. ད་དེ་གི་ཕན་ཐོགས་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་རུང་ཡང་ཏེ་ང་རའི་གི་བུ་འདི་ཏེ་ཧེ་མ་ The benefits of this novel initiative are immense. For example, my son studied abroad, so he did not know how to speak Dzongkha and also did not know our Bhutanese etiquettes. Now, just within 3 months, I can see immense change in him and I'm very happy. ད་ཁོ་གི་མི་ཚེ་ནང་ལུ་ད་གཞན་དང་མ་འདྲ་བའི་གི་ཏེ་འགྱུར་བཅོས་ཅིག་ཏེ་ད་རིས་ང་ར་གིས་ཡང་དེ་སྦེ་མཐོང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འདི་འགོ་བཙུགས་གནང་མི་འདི་ལུ་དེ་བཟུམ་གྱི་གོ་སྐབས་བཟངམ་ཅིག་གནང་མི་འདི་ལུ་ I want to thank His Majesty for initiating this program. The training has been an amazing journey, very educational, skillful, and it will be very helpful. ཆེ་ཏོག་ཏོ་སྦེ་ར་མཇུག་བསྡུ་བསྡུ་མས་ལགས། ཏེ་ནཱ་ལས་ཡོན་ཏན་གསརཔ་དང་འདི་ཚུ་ཡང་ལེ་ཤ་ར་ཐོབ་པས་ལགས། And in Samdrup Jongkhar, Her Royal Highness Princess Dechen Yangzom Wangchuck represented His Majesty the King at Pemathang Gyalsung Academy. Almost 575 Gyaltsubs graduated from the Pemathang Academy. It's a good opportunity for both us parents and our children. After having completed the Gyalsung training, our children seem to be very respectful of elders and also seem to know a lot of skills. འབྲུག་རྒྱལ་ལྔ་པ་གི་གསུང་བཤད་འདི་ཉན་ཙམ་ཅིག་གིས་ལགས། གསུང་བཤད་མ་ཚད་ནཱ་ལས་གུ་རུའི་ནང་ན་ལས་གཟིགས་ཙམ་ཅིག། Today, after listening to His Majesty's speech, I was filled with tears. We are very thankful to His Majesty, and now, having completed this training, I am ready to serve my country. རྒྱལ་ཁབ་ལུ་ཕྱག་ལས་ཞུ་ནི་ཞུ་ནི་གི་དང་འདོད་ཡོད། We are ready to come and serve the country whenever the situation demands it. The second cohort of the 2024 Gyalsung program is set to begin on December 16th. More than 1,820 young men and women are expected to take part in the second batch of training. For Bureau reporters, this is Samten Dolkar, BBS News. His Holiness the Je Khenpo is presiding over a 9-day Sangye Yurpami or Buddha Amitabha Drupchen at Autsho in Lhuentse. It is being conducted to dedicate merit to those who lost their lives due to the COVID-19 pandemic, natural disasters and wars. More than 200 monks and hundreds of devotees from across the country have gathered to receive the empowerment. The Drupchen began on Sunday and will conclude on Monday. After putting on halt due to various challenges, quinoa cultivation has returned to Sergethang Gewog in Tsirang. After growing the crop for a few years, the farmers had abandoned it due to marketing challenges and low prices during the COVID-19 pandemic. Quinoa is identified as Sergethang's One Gewog, One Product. The crop is considered highly nutritious and is often referred to as a superfood. Farmers across all five chus in Sergethang Gewog are cultivating quinoa, with a particular focus on Sergethang Mey Chu, which is certified for organic agriculture production. Around 50 households in the Chu have started growing the crop, hoping for better prices and market opportunities this time. We have been told that buyers will come directly to our doorstep, making it easier to sell. That is why we are interested in growing the crop. सरकारले दिएर यहाँ मैले छरेको छु। I started growing quinoa with seeds provided by the government. The crop is growing well. If I can harvest around 200 to 300 kilograms, I can sell it and buy essential household items. यसरी सरकारले लिन्छ। ང་རང་གི་རེ་བ་དེ་I am hopeful of earning good money from selling it, and I also intend to keep some for self-consumption, so I am working hard. རེ་བ་སྦོམ་བསྐྱེད་རྩ་འགེངས་ལཱ་འབད་དོ་ཟེར་ཞུ་ནི་ལགས། For the first time, farmers of Tashithang Chu in the Gewog will grow the crop in their wetland. Agriculture officials recently demonstrated how to cultivate the crop and distributed seeds for free. अब मैले यसपालि फर्स्ट टाइम हान्दैछु। अब यो I am growing quinoa on 20 decimals of land for the first time. I do not know how the yield will be, but if it grows well, I will expand the cultivation next year. हानेर यो देखाउँछु। अहिले चाहिँ अब कम्ती लगाएको। The Gewog Agriculture Extension Office is expecting around 20 metric tons of quinoa this time. The crop will be ready for harvest by January. The Gewog Agriculture Extension Supervisor assured that this time, farmers would not face any marketing issues like in the past. རི་སརཆ་དང་གཅིག་ཁར་བསྟུན་གྲོས་འབད་ག་ར་འབདཝ་ད་ལུ་ད་ང་བཅས་ཀྱི་SOE་འདི་ཚུ་ཡོདཔ་ལགས། We have consulted with officials. SOEs will visit the Gewog to purchase quinoa directly from the farmers. 105 ngultrum per kilogram will be paid for unmilled quinoa. Accordingly, we have informed the farmers about the price. ཆེ་ར་ཏེ་ཁོང་གིས་105་ཟེར་ཀེ་ཇི་རེ་རེ་ལུ། The government has identified quinoa as the priority crop in the 13th Five-Year Plan due to its high nutritional value and potential to generate income for farmers. Quinoa was first brought into the country in 2015 from Peru in South America. For Pema Tshewang in Tsirang, this is Tashi Dekar for BBS News. In Pema Gatshel, fermented soya bean, locally known as Levi Yitpa, is a traditionally valued plant-based food for Dechelling residents. The cherished food is bringing new hope to a group of farmers there. After years of struggle with a poor harvest and limited production, the Xinchongri soya bean fermentation group is experiencing better yields and a higher income. This is the fermented soybean production unit in Xinchongri village of Dechelling Gewog. The group members are preparing to boil soybeans harvested from their fields. While this year's production is not up to their expectations, farmers are content with the improved yield compared to the previous years. The soybean production was poor for the past 3 to 4 years, and we faced many challenges. But this year, the harvest has improved and we are happy with the better production. In the past, we couldn't harvest much. The plants died during the fruiting stage and we didn't get enough yield. This year, however, things are looking better. I'm happy because we have had a better harvest. The group starts by washing soybeans thoroughly before boiling. They then immerse the beans in hot water and cook for more than 3 hours. The entire process is done manually. However, according to the members, many of them are elderly and the process is becoming increasingly difficult. We face a lot of hardship collecting firewood and drying the beans. As women, it is particularly challenging to gather firewood from the forest, so we have to hire laborers to help us. Working in the smoke is tough. It irritates our eyes, and during the hot season, we also have to endure the heat of the sun and the fire. They are considering using a rice cooker in the future if it proves effective. To ferment soybeans, The group uses leaves of a perennial plant which they believe enhance the flavor of the fermented soybean, which looks like cheese. The beans are wrapped in the leaves and stored in a container for up to a week to ferment. Afterwards, the beans are crushed to complete the fermentation process. The group members are determined to make their operation sustainable as they face no issues with the market. They are also encouraging their children to carry forward this age-old tradition. As many of us are illiterate, it has been difficult to manage the business, especially when it comes to record keeping and other tasks. That is why we encourage our children to follow in our footsteps. We have already started the business and they can continue it as a job opportunity. We always tell our children that it's better to do something to make your earning. Now that the business is established, they can start producing directly. Some of them are willing to follow, while others are not as interested. The only challenge the group faces is growing soybean. They are open to purchasing soybeans from other sources. However, they face difficulty in sourcing soybeans locally, as many individuals in the community process them on their own. The Shingchongri Soybean Fermentation Group was established in 2012 and remains one of the oldest groups in the Gewog. Currently, the group consists of five members. They sell the fermented cheese for 50 ngultrum per ball. For Thinley Dorji in Pema Gatshel, Phub Khyem, BBS News. At yesterday's Bhutan Socio-Economic Forum, organized by the Loden Foundation, the panelists, including economists, discussed how Gelephu Mindfulness City will help in reshaping the country's development. The discussions have focused on the GMC's transformative impact on the country's socio-economic landscape, revolving on the need for collaboration, innovation, and overcoming challenges to fully realize its potential. Panelists talked about the need for proper collaboration among stakeholders to maximize the opportunities presented by the ambitious initiative. So without ensuring, you know, continuous, the flows, the financial flows to the countries, there's no, you know, sufficient finance to support this very ambitious development strategy. So I also want to highlight the importance of economic management. Let me stop here. The speakers also talked about the need to invest in the skills development of youth, with the potential for Bhutanese youth to contribute in IT and related fields. Regarding agriculture, they highlighted opportunities for farmers to benefit from growing demand for organic products, improving rural livelihoods. However, a senior economist at the United Nations pointed out the lack of a laboratory in the country to certify agricultural products for export. I know that, you know, one of the challenges always for the agricultural sector is that there is no laboratory in Bhutan to test the products, to get the certificate to be able to export to international markets. So things have to be sent to India, it takes a month for them to come back, they might have tested the wrong thing, it takes another month, et cetera, et cetera. Like, that's the kind of project where if the sector can come together, collaborate together, and say, like, "Okay, we do need a proper agricultural laboratory to address this particular challenge," like, it can be done. The forum called for collaboration among government, private sector, and civil society organizations to seize the opportunities presented by the GMC while addressing existing challenges. Karma Samten Wangda for BBS News. Now in international news, India is likely to see above average temperatures during winter. The state-run weather office announced it yesterday, raising concerns about the yields of crops such as wheat and rapeseed. According to news agency Reuters, the Indian Meteorological Department said in a statement that India is expected to experience above normal minimum and maximum temperatures from December to February. Winter sown crops such as wheat, rapeseed, and chickpea are planted from October to December and need cold weather during their growth and maturity stages for optimal yields. Reuters reported that the lower production could force the world's biggest wheat producer after China to import the staple to ensure affordable supplies to its 1.4 billion people and also to increase imports of pulses and edible oils. Hot and unseasonably warm weather hit India's wheat output in 2022 and 2023, leading to a sharp drawdown in state reserves. According to international media reports, wheat prices hit a record 32,000 rupees per metric ton in Delhi last week, up from 25,000 rupees in April and far above the government fixed minimum support price of 22,750 rupees for last season's crop. To bring down prices by boosting supplies, India plans to sell 2.5 million metric tons of wheat from its state reserves to bulk consumers such as flour millers and biscuit makers. Sherab Dorji, BBS News. A reminder of the headlines. His Majesty the King addresses graduates of the first cohort of Gyalsung cadets. His Holiness the Je Khenpo presides over Sangye Yurpami Drupchen in Lhuentse. And economists call for collaboration among stakeholders to seize opportunities presented by the Gelephu Mindfulness City. In the weather forecast from the NSHM, tomorrow is expected to be partly cloudy across the country. And on Thursday and Friday, it is expected to be partly to mostly cloudy with light rain over a few places. Gusty winds are likely over isolated places in the northern and western parts. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. རྒྱལ་ཁབ་ནང་ལུ་རྒྱལ་རབས་ནང་བཙུགས་པའི་གི་ཕྱག་ལཱ་ཟེར་ཏེ་ང་བཅས་ཆུང་ཀུ་སྒང་ཕོ་རྒྱས་པའི་སྐབས་ལས་ར་ཏེ་དེ་བཟུམ་གྱི་ཏེ་ལོ་རྒྱུས་ཚུ་གོཝ་ཨིན་ལགས། ཏེ་ང་ར་གིས་མཇལཝ་ད་འདི་རྒྱལ་རབས་ནང་བཙུགས་པའི་གི་ཕྱག་ལཱ་རྩ་ཆེ་ཤོས་ཅིག་ཏེ་ད་རིས་མཛད་གནང་ཡི་ལགས། So all of our Gyalsups should be very proud that you are a part of this important establishment. It's a part of nation building process. ཏེ་ང་ར་འདི་བསམ་གྱིས་མ་ཁྱབ་པའི་གི་ངལ་རངས་དང་བློ་གཏད་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་ང་དང་བཅས་ཀྱི་ཨཔ་དང་ཨའི་སྤུན་སྤུན་ཆ་ཚུ་ད་རིས་ནཱ་འཛོམས། ཁོང་རའི་མིག་ཏོ་ནང་ལས་མིག་ཆུ་འཛག་ས་ས་སྦེ་སེམས་འཁྲུལ་ལང་ལང་སྦེ་ཏེ་ད་རིས་ཀྱི་མཛད་བྱ་ལུ་བལྟ་སྟེ་ཏེ་གནམ་མེད་ས་མེད་ཏེ་ངལ་རངས་ཏེ་སྦེ་ར་འོང་ས། ཏེ་ད་རིས་ཀྱི་ཕྱག་ལཱ་འདི་ཁག་ཆེ་འདི་གིས་ར་ང་རའི་རྗེ་བཙུན་དང་ཏེ་ངེའི་བུ་གཉིས་འཇིགས་མེད་རྣམ་རྒྱལ་དང་ཨོ་རྒྱན་དབང་ཕྱུག་ག་དེ་སྦེ་འབད་རུང་ནཱ་དགའ་སྟོན་རྟེན་འབྲེལ་བརྩི་སྲུང་ཞུ་ས་ལུ་ཁྱེད་ནཱ་བལྟ་བར་ཤོག་ཟེར། ལོ་དགུ་གི་རྒྱབ་ལས་འཇིགས་མེད་རྣམ་རྒྱལ་ཁོ་རའི་ལོ་18ལངམ་ད་ལུ་རྒྱལ་སྲུ་སྦེ་ཁྱེད་ཅོག་ར་འཐདཔ་སྦེ་དབྱེ་བ་ག་ནི་མེད་པར་ནཱ་གྲལ་ཁར་འཛུལ་ཏེ་སྦེ་སྦྱོང་བརྡར་གྱི་བཅའ་མར་གཏོགས་འོང་ས། And likewise, thereafter, Ugyen Wangchuck will follow in your footsteps, and later Sonam Yangdu, my youngest child and daughter, sir. ཏེ་ང་བཅས་ར་ད་ད་ལས་ཕར་འགོ་བཟུང་སྟེ་སྦེ་ཕ་རྒྱུད་བུ་རྒྱུད་སྦེ་མ་འོངས་པ་གི་མི་སེར་ཚུ་ག་ར་ཏེ་རྒྱལ་སྲུ་སྦེ་ཏེ་ནཱ་ལུ་ལོ་གཅིག་གི་རིང་འདི་ཏེ་སྦྱོང་བརྡར་ཚུ་ནང་ལུ་བཅའ་མར་གཏོགས། ཁོང་ར་མ་འོངས་པ་གི་དོན་དག་ལས་གྲ་སྒྲིག་འབད། རྩ་འགེངས། མེ་བཏགས། ཤུགས་བཏགས། ཏེ་ང་བཅས་ར་རེ་བ་སྨོན་ལམ་ཟེར་རུང་འདི་ཨིན་ལགས། ཏེ་ད་རིས་ཀྱི་ཕྱག་ལཱ་མཛད་རེ་མཛད་ས་ཅིག་འདི་ཏེ་ག་ར་དཔལ་ལྡན་འབྲུག་པའི་རྒྱལ་ཁབ་རང་དབང་སྲུང་སྐྱོབ་ཞི་བདེ་སྤྱི་མཐུན་བདེ་སྐྱིད་ཏེ་དཔལ་འབྱོར་གྱི་ཕྱག་ལཱ་ཡང་མཛད་རེ་མཛད་ས་ཅིག་ཏེ་ག་ར་ཏེ་ལེགས་ཤོམ་སྦེ་གཟབ་གཟབ་སྦེ་མཛད་ཚུགསཔ་བཟོ་ཐབས་ཀྱི་དོན་ལུ་སྦེ་ཨིན་ལགས། ཏེ་ང་ར་གིས་མཇལཝ་ད་འདི་ད་ཡར་གནམ་ཁ་ལས་འབད་རུང་ཆོས་སྐྱོང་སྲུང་མ་ཚུ་ག་ར་ཏེ་ཐུགས་དགྱེས་ཏེ་སྦེ་བཞུགས་བཞུགསཔ་འོང་ཟེར་དེ་སྦེ་མནོཝ་མས་ས། ད་ནཱ་འབྲུག་ལུ་འདི་ཕྱག་ལཱ་མཛདཔ་ད་ད་རེས་རྐྱངམ་ཅིག་གིས་མེན་པར་མི་རབས་ལས་མི་རབས་དུས་རབས་ལས་དུས་རབས་ལོ་བརྒྱ་ལས་བརྒྱ་བཅད་དེ་སྦེ་ནམ་ར་འབད་རུང་ད་འཛམ་གླིང་གི་ནོརབུ་ད་ང་བཅས་ར་གི་བུ་གཞི་གི་མདོ་སྡེ་ད་ཡོད་རུང་མེད་རུང་ད་འབྲུག་རྒྱལ་ཁབ་ཅིག་ཨིན། ད་ཨ་ནི་རྩིས་ལེགས་ཤོམ་སྦེ་སྤྲོད་དགོ་ཟེར། རྐྱེན་བར་ཆད་མ་ཐོན་པར་བདག་འཛིན་ལེགས་ཤོམ་སྦེ་འཐབ་སྟེ་སྦེ་གོང་ལས་གོང་དུ་འཕེལ་ཏེ་སྦེ་ར་བཞག་ཐབས་ཅིག་དགོ་ཟེར་ང་བཅས་ར་གི་རེ་བ་སྨོན་ལམ་ར་འདི་ཨིན་ལགས། ད་ཨ་ནི་སེམས་ཁར་བཞག་སྦེ་འབདཝ་ད་ལུ་ང་ར་ཁ་ཐུག་ལས་ག་ཅི་འོངམ་མས་ཟེར་བ་ཅིན་ཏེ་དང་པ་ཅིག་ཨིང་སྐད་ནང་སླབ་པ་ཅིན intergenerational transfer is very important ལགས། ཏེ་གཅིག་འདི་ཀམ་པའུན་ཌིང་ཟེར། ད་རིས་བ་ནངས་པ་དྲགཔ། ད་རིས་ཀྱི་བདུན་ཕྲག་བ་ཤུལ་མ་གི་བདུན་ཕྲག་ནང་དྲགཔ། ད་རིས་ཀྱི་ཟླཝ་བ་འདི་ཤུལ་མམ་གྱི་ཟླཝ་ནང་ལུ་ག་ཅི་ལས་ཅིག་འབད་རུང་འཕྲོ་མཐུད་དེ་སྦེ་ཐང་ཐད་མ་ཤོར་བར་སྦེ་གྲུབ་འབྲས་སྟོན་ཚུགསཔ་སྦེ་འབད། དུས་ཅི་སང་ཕོད་བར་ན་ལུ་ཁྱད་པར་ཆགསཔ་སྦེ་བཟོ། ལོ་བཅུ་ཕྲག་ལས་བཅུ་ཕྲག་ང་བཅས་ར་རྒྱལ་ཁབ་ཀྱི་ལམ་གསལ་ཚུགསཔ་སྦེ་འགོ་ཐོན་ཚུགསཔ་སྦེ་ནམ་ར་འབད་རུང་བརྟན་ཏོག་ཏོ་སྦེ་ད་རིས་བ་ཤུལ་མ་དྲགཔ་སྦེ་བཟོ་ནི་གི་ཕྱག་ལཱ་འདི་ཨ་ནི་ཀམ་པའུན་ཌིང་འདི་ཁག་ཆེ་ར་ཆེ་ས། And in order for that to happen, we need to build smart operating systems. དེ་ནང་འབད་ཐངས་བཅའ་ཐངས་ཨ་ནི་བཟུམ་གྱི་ཏེ་ལམ་ལུགས་འདི་གནམ་མེད་ས་མེད་སྒྲིང་སྒྲིང་སྦེ་ཆགས་ཚུགས་དགོ་ས། ད་ཨ་ནི་སེམས་ཁར་བཞགཔ་ད་ལུ་དོ་རུང་ང་ར་ཁ་ཐུག་ལས་གནས་སྐབས་འབད་བ་ཅིན་འདི་དོན་ཚན་ཁག་གསུམ་འདུག་ལགས། I think the most important thing, number one is, as a nation, we have to be able to define what we want to achieve. Then you must go through the process of refining that strategy and then implement it with surgical precision, with an enormous amount of hard work and effort. And if it proves to be useful, then repeat it. ཏེ་ཨ་ནི་འབདཝ་ད་ལུ define, refine, implement, and repeat it. Now, nothing remains static forever. So it's also imperative that we are wise and tactful enough that from time to time we review what we're doing, how we're doing it. And then we will have to undergo enormous adjustments wherever it's necessary. So that's a very important attribute of surviving as a nation. Then the second point is, we have to institutionalize everything. ཏེ་ཨ་ནི་བཙུགས་ཏེ་སྦེ་བཟོ་སྟེ་སྦེ་ར་བཏང་ནི་འདི་ཁག་ཆེ། ད་རིས་ལས་འབད་མི་འདི་ནངས་པ་འཕྲོ་མཐུད་དེ་སྦེ་འབད་མ་ཤེསཔ་སྦེ་བཟོ་སྦེ་འབད་ད་པ་ཅིན་རླུང་ག་འཕུ་ས་ཨིན་ཟེར། ཏེ་དེ་བཟུམ་ཅིག་མེད་ས། ཏེ་ཨ་ནི་འབདཝ་ད་ལུ་བཙུགས་ཏེ་སྒྲིང་སྒྲིང་ལེགས་ཤོམ་སྦེ་ཞི་འཇམ་སྦེ་ར་བརྟན་ཏོག་ཏོ་སྦེ་བཟོ་དགོ་ས། And then lastly, we have to cultivate a very strong culture, an immutable culture in support of all our institutions. ཏེ་ང་ར་གིས་འདི་ཨ་རྟག་ར་དེ་སྦེ་མནོ་བསམ་བཏང་སྦེ་ཝའི་འཕྲལ་ཕུགས་གཉིས་འཕྲལ་ཕུགས་གཉིས་ཟེར། ད་རིས་མ་ཚད་ཤུལ་མ་རང་མི་བུ་གི་མཉམ་དུ་ལས་ང་བཅས་ར་རྒྱལ་ཁབ་ཀྱི་བདེ་སྐྱིད་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཏེ་ཨ་ནི་ལུ་རྐྱེན་བར་ཆད་མ་ཐོན་པར་བཟོ་དགོ་ཟེར། ཏེ་ཨ་ནི་སེམས་ཁར་བཞག་སྟེ་སྦེ་འབད་ཞིནམ་ད་རྒྱལ་སྲུང་ཟེར་འགོ་བཙུགས་བཙུགསཔ་ཨིན། ད་ད་རིས་འབདཝ་ད་ནཱ་རྒྱལ་སྲུང་ཟེར་ཡོད། ཤུལ་མ་ཁ་སྐད་འདི་བདེ་སྲུངཔ་སྦེ་ཡོད། ང་ར་གྱངས་ཁ་ལས་ཅིག་བལྟ་རུང་ར་ལོ་ལྟར་བཞིན་དུ་ཕོ་རྒས་དང་ཨམ་སྲུ་13000ལྷགཔ་ཅིག་སྦྱོང་བརྡར་ནང་ལུ་བཅའ་མར་གཏོགས། ལོ་10གྱི་རྒྱབ་ལས་10,300,000ལྷགཔ་ཅིག་ཐོན། ལོ་20གི་རྒྱབ་ལས་260,000། དེ་གུ་ལུ་ཁ་སྐད་བདེ་སྲུངཔ་150,000དེ་ཅིག་དེའི་གྲལ་ཁར་བཙུགས་ད་པ་ཅིན་ང་བཅས་ར་འབྲུག་ནང་འཁོད་ལུ་མི་སེར་ར་ན་གཞོན་ར་ཕྱག་ཞུ་མི་ར་400,000ལྷགཔ་ཅིག་ག་ར་ཁྱིམ་གཅིག་ནང་གི་བཟའ་ཚང་བ་ལྷགཔ་སྦེ་ཐུགས་མཐུན་ཁྲིམས་གཙང་གི་ཐོག་ལས་ག་ར་ཧུ་རི་རི་ཚ་ཐང་ཐང་ རྒྱལ་ཁབ་ནང་ལུ་དམ་ཚིག་དཔང་བཙུགས་ཏེ་སྦེ་ཕྱག་ཞུ་ཚུགསཔ་སྦེ་ར་ཐོན་འོང་ས། ཏེ་འབྲུག་ལུང་པ་ལུ་ཏེ་མི་རློབས་ལས་མི་ཅིག་བལྟ་སྟེ་ར་འབད་རུང་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། ཏེ་ང་ར་ན་ཧིང་གཞེས་ནིང་ལས་ར་གོང་ལས་གོང་སླབ་སྟེ་སྦེ་ད་འབུམ་བདུན་དེ་ཅིག་ལས་བརྒལ་མིན་འདུག་མས་ཟེར། ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ག་ཅི་ལས་ཅིག་ཕྱག་ལཱ་མཛད་དགོ་རུང་ར་ཏེ་མི་འབུམ་བདུན་གྱི་ལག་པར་ཨིན་པས་ཟེར། གྱངས་ཁ་ཨ་ཙི་ཙི་ཉུང་པས་མེན་ན། དེ་ལས་ཏེ་ཉེན་ཁ་ཅིག་མི་འོང་ག། ཝའི་བློ་མ་བདེཝ་ཅིག་ཆགསཔ་མས་ཟེར། ཏེ་ཨིན་རུང་ར་ང་ར་སླབ་པས། ཏེ་ང་བཅས་ར་འབྲུག་པའི་གི་མི་སེར་གྱིས་མི་གཅིག་གི་ལཱ་འདི་གཅིག་གིས་འབད་ནི་མེན་པར་མི་བཅུ་ཐམ་གྱི་ལཱ་འདི་ང་བཅས་མི་གཅིག་གིས་ཁས་ཆོད་པ་ཅིན་ང་བཅས་ར་གི་མནོ་བསམ་བཏང་ཐངས་ལས་ལམ་ལུགས་ལས་དམ་ཚིག་ལས་ལྕོགས་གྲུབ་ལས་བཅད་དེ་སྦེ་མི་བཅུ་ཐམ་གྱི་ལཱ་འདི་ང་བཅས་མི་གཅིག་གིས་ཁས་ཆོད་པ་ཅིན་ག་དེ་སྨོ་ཟེར། ཏེ་དེ་འབད་བ་ཅིན་ང་བཅས་ར་འབྲུག་ནང་འཁོད་ལུ་མི་འབུམ་བདུན་བ་ལྷགཔ་དགོ་པས་མིན་འདུག། ང་བཅས་མི་ས་ཡ་བདུན་གྱིས་འགན་འབག་ཚུགས་ཟེར། And that is what we are trying to accomplish, sir. Everything that we're going to build, we're going to build based on our strengths, our sense of devotion, discipline, loyalty, our very strong sense of unity and courage, sir. ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཁྱད་ཆོས་བཟངམ་ལེ་ཤ་ཡོད། འབྲུག་པའི་མི་ཟེར་ག་ལས་གཞན་དང་འདྲ་ར་མི་འདྲ་ལགས། འབྲུག་གི་སྒྲིག་ལམ་ཆོས་གསུམ། ཐ་དམ་ཚིག་ལས་རྒྱུ་འབྲས། བྱ་བ་སྤྱོད་ལམ་བསམ་པ་སེམས་བསྐྱེད་བཟའ་བཅའ་འགྲོ་གསུམ། ག་ཅི་ལས་ཅིག་བལྟ་སྟེ་ར་འབད་རུང་ཁྱད་ཆོས་བཟངམ་ཨིནམ་ལས་བརྟེན་ཏེ་ཨ་ནི་ལུ་གཞི་བཟུང་སྟེ་སྦེ་ང་བཅས་ར་མ་འོངས་པ་འདི་སྒྲིང་སྒྲིང་བཟོ་དགོཔ་ཨིན་ས། We have extraordinary qualities. We are brave, we are loyal, we know how to work together, we love our country, and we have an enormous appetite to learn, adapt. And now I believe that this generation has big dreams that we want to see fulfilled, sir. We're ambitious. We have set our sights on a beautiful future, a bright future, a prosperous future, sir. And that is the future that I want to build for our children. And I call upon you to work with me, sir. ང་ར་གཅིག་གིས་འདི་ཨ་ནི་བཟུམ་གྱི་མ་འོངས་པ་འདི་འགྲུབ་མི་ཚུགས་ལགས། དེ་འབདཝ་ད་ཁྱེད་དང་ང་སྦེ་ང་བཅས་ཚུ་ལགཔ་མཐུད་དེ་སྦེ་མནོ་བསམ་གཅིག་བཏང་སྟེ་སྦེ་བརྩོན་ཤུགས་བསྐྱེད་དེ་སྦེ་ག་ར་གཅིག་ཁར་ལཱ་འབད་ཚུགས་པ་ཅིན་ཏེ་ང་བཅས་ཀྱི་དམིགས་ཡུལ་ཚུ་རེ་བ་ལས་ལྷག་དོན་འགྲུབ་ཚུགས་ས། Now we begin a new chapter, sir. A journey that is not going to be easy. It's going to require a lot of patience. At times, we might have to delay gratification. We're going to show a lot of resolve. There are bound to be setbacks, maybe a few failures. But we have to show grit, determination. We have to show discipline. And we must never lose focus. ང་བཅས་ར་རྒྱལ་ཁབ་ཀྱི་མ་འོངས་པ་འདི་མ་འདྲཝ་སྦེ་ར་བཟོ་ར་བཟོ་ཚུགས་ལགས། ཁྱེད་དང་ང་བཅས་སྦེ་ལགཔ་མཐུད་དེ་སྦེ་ར་གཅིག་ཁར་སྦེ་ང་བཅས་རྒྱལ་ཁབ་འདི་འཛམ་གླིང་ནང་འབད་བ་ཅིན་སྐད་ཅིག་མིང་ཅིག་རོགས་ཀྱི་གྲལ་ཁར་ཚུདཔ་མ་ཚད་ང་བཅས་ར་རྒྱལ་ཁབ་འདི་མིང་གཏམ་ཅན་ཕྱུགཔོ་དུས་ནམ་ཡང་མ་མཐོངམ་གི་ད་འབྲུག་གི་རྒྱལ་ཁབ་འདི་འཛམ་གླིང་གི་ནོར་བུ་བ་ལྷགཔ་སྦེ་བཟོ་ནི་གི་ལཱ་འདི་འགོ་བཙུགསཔ་ཨིན་ས། དེ་བཞིན་ང་ར་འདི་ད་རིས་ཐེབས་གནམ་མེད་ས་མེད་ག་ནི་སླབ་ནི་མེད། ང་ར་ཚེ་གཅིག་ད་རིས་ནཱ་ རྒྱལ་སྲུངཔ་གི་སྦུག་ལུ་འཛུལ་སྦེ་སྡོདཔ་ད་ལུ་ང་ར་ཚེ་གཅིག་བརྗེད་ར་མི་བརྗེད་ས། I shall never ever in my life forget what we have accomplished together. This is not just a proud moment for me, it's a sense of accomplishment. All my prayers have been answered here, sir. I have nothing but confidence. When I think about the future, ཏེ་ཨ་ནི་ཁྱེད་ཀྱི་བཀའ་དྲིན་ལས་སྦེ་ཧིང་དྭངས་པའི་དཀྱིལ་ལས་ར་དགའ་ཚོར་ཡོད་ས། I'm very proud of you all. ཏེ་ཅིག་དོ་རུང་ང་སླབ་དགོ་པས། དྲག་ཁག་གསུམ་གྱི་དམག་མི་དམག་སློབ་དང་འགོ་དཔོན་ཏེ་དེ་གུ་ལུ་བདེ་སྲུངཔ་ཚུ་ཏེ་ག་ར་གིས་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ཡི་ལགས། ཏེ་ནཱ་འབྲུག་གི་བློན་ཆེན་ཚེ་རིང་སྟོབས་རྒྱས་ཡོད། ཏེ་གཞུང་གི་ཁ་ཐུག་ལས་ཏེ་གྲོགས་རམ་དང་རྒྱབ་སྐྱོར་བློ་གཏད་དང་ཡིད་ཆེས་ཧྲིལ་བུམ་སྦེ་ཕུལ། གོང་བློན་བག་གྲོ་ཏེ་ང་རའི་ཁ་ཐུག་ལས་བཀོད་རྒྱ་ཚུ་བྱིན། ཁོ་ཁ་ཐུག་ལས་ཏེ་འགན་ཁུར་འབག་སྦེ་ཕྱག་ཕྱིད་ཅིག་ཞུ། ཏེ་གཞུང་གི་དཔོན་ཁག་ཏེ་ནཱ་རྒྱ་གར་གཞུང་གི་སྐུ་ཚབ་ཚུ་འདུག། I'd like to express again heartfelt gratitude to our Indian officials, Government of India, upon the wishes of Prime Minister Modi, has extended enormous support. And for that, I remain forever grateful. ཏེ་ད་རིས་འབདན་སེམས་དགའ་ཡི་མས་ལགས། And I hope that Jigme Namgyel and Ugyen Wangchuck, my two boys, will also remember this day. And I hope that all of you all will keep in mind that this is being done for us, for our children, our grandchildren. This is being done for the future of Bhutan. བཀའ་དྲིན་ཆེ་ས། The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The Bhutan Lottery Limited announces the vacancies for the post of one marketing assistant. For details on eligibility criteria and terms of reference, please log on to www.corporate.bll.bt. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery AA and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees. the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Etto Metto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The Bhutan Lottery Limited announces the vacancies for the post of one marketing assistant. For details on eligibility criteria and terms of reference, please log on to www.corporate.bll.bt. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. Kuzuzangpo, you're watching the English news on BBS with me, Kipchu. In the headlines. His Majesty the King addresses the graduates of the first cohort of Gyalsung cadets. His Holiness the Je Khenpo presides over Sangye Yurpame Drupchen in Lhuentse. And economists call for collaboration among stakeholders to seize opportunities presented by the Gelephu Mindfulness City. In a momentous and historic event, the first cohort of Gyalsung cadets proudly completed their training today. The passing out parades, POPs, were held simultaneously across four Gyalsung academies in Khotokha, Pemathang, Jamtsoling and Gyalpozhing. His Majesty the King graced the ceremony at Khotokha and addressed Gyalsups across all four academies. Accompanying His Majesty were Her Majesty the Gyaltsuen, Their Royal Highnesses Gyalsey Jigme Namgyel and Gyalsey Ugyen Wangchuck, along with the Prime Minister, senior government officials, leaders of the Zhung Trasa, foreign dignitaries, and proud families of the Gyalsups. Representing His Majesty at the other academies were His Royal Highness Gyaltsab Jigme Dorji Wangchuck, Her Royal Highness Princess Kezang Choden Wangchuck, and Her Royal Highness Princess Dechen Yangzom Wangchuck, who graced the parades at Gyalpozhing, Jamtsoling, and Pemathang respectively. The passing out parade marked a significant milestone in the lives of 2001 young men and women of the 2024 Gyalsung batch, symbolizing their transition from cadets to full-fledged Gyalsups and, more profoundly, their passage into adulthood. The event served as a celebration of their achievements and readiness to shoulder the responsibilities of loyal citizens of Bhutan. A grand ceremonial march by the Gyalsups added to the gravitas of the occasion, showcasing their discipline and unity. The ceremony also reflected the transformative journey of the youth during their training, a journey designed to instill the values of integrity, discipline, and loyalty, while fostering resilience, teamwork, and a strong sense of national pride. The training program, launched on September 5th, 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, the Gyalsups engaged in sessions on national education, Bhutanese history, domestic security, Chöshey Larem, and leadership skills. The comprehensive program was supported by purpose-built facilities, skilled instructors, and resources aimed at enhancing learning and development. Through this, the Gyalsups not only gained physical strength and essential skills, but also formed lifelong connections and networks while embracing their roles in nation building. Looking forward, the Gyalsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyalsups for Gyalsung, which provides specialized on-the-job training in professional and technical skills through engagement in national projects like the construction of Gyalsung academies. The Gyalsung Initiative, announced by His Majesty the King on Bhutan's 112th National Day in 2019, is a visionary program designed to empower Bhutanese youth to play a central role in nation building while safeguarding the nation's peace, security, and sovereignty. His Majesty's address emphasized the importance of this milestone and reaffirmed the critical role of youth in Bhutan's future. Yeshe Gyaltsuen, BBS News. We'll bring you the full address of His Majesty the King to the first cohort of Gyalsung cadets after the news, so stay tuned. Now, the completion of the first batch of Gyaltsubs was a moment of celebration for not just the graduating Gyaltsubs, but also for their family members. At the three Gyalsung academies in Mongar, Samtse and Samdrup Jongkhar today, the graduating Gyaltsubs were joined in the festivities by the representatives of His Majesty the King, officials and their proud family members. His Royal Highness Gyaltshab Jigme Dorji Wangchuck represented His Majesty the King and graced the passing out parade at Gyalpozhing. 286 young men and women completed their 3-month Gyalsung course from the Gyalpozhing Gyalsung Academy. Some of the parents shared that the Gyalsung program will have a significant impact on their children's lives. དེ་བཟུམ་མའི་གི་གོ་སྐབས་གནང་ཞིནམ་ལས་ད་ད་ལས་ཕར་འབད་རུང་མི་སྡེ་ནང་ལུ་འབྲེལ་བ་ག་དེ་སྦེ་འཐབ་ན་ཁྱིམ་ནང་ལུ། Thanks to this opportunity, I'm sure my child will know how to live life meaningfully and with purpose. ན་གཞོན་འདི་ཚུ་ལུ་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཅིག་ཨིན་མས་ཟེར་ཞུ་ནི་ཨིན་ལགས། In Samtse, Her Royal Highness Princess Kezang Choden Wangchuck graced the ceremony at the Jamtsoling Gyalsung Training Academy. A total of 567 Gyaltsubs completed their 3-month training. During the parade, Gyaltsubs who excelled in various areas were also awarded medals in recognition of their achievements. ད་དེ་གི་ཕན་ཐོགས་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་རུང་ཡང་ཏེ་ང་རའི་གི་བུ་འདི་ཏེ་ཧེ་མ། The benefits of this novel initiative are immense. For example, my son studied abroad, so he did not know how to speak Dzongkha and also did not know our Bhutanese etiquettes. Now, just within 3 months, I can see immense change in him and I'm very happy. ད་ཁོ་གི་མི་ཚེ་ནང་ལུ་ད་གཞན་དང་མ་འདྲ་བའི་གི་ཏེ་འགྱུར་བཅོས་ཅིག་ཏེ་ད་རིས་ང་ར་གིས་ཡང་དེ་སྦེ་མཐོང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འདི་འགོ་བཙུགས་གནང་མི་འདི་ལུ་དེ་བཟུམ་གྱི་གོ་སྐབས་བཟངམ་ཅིག་གནང་མི་འདི་ལུ། I want to thank His Majesty for initiating this program. The training has been an amazing journey, very educational, skillful, and it will be very helpful. ཆེ་ཏོག་ཏོ་སྦེ་ར་མཇུག་བསྡུ་བསྡུཝ་མས་ལགས། ཏེ་ནཱ་ལས་ཡོན་ཏན་གསརཔ་དང་འདི་ཚུ་ཡང་ལེ་ཤ་ར་ཐོབ་པས་ལགས། And in Samdrup Jongkhar, Her Royal Highness Princess Dechen Yangzom Wangchuck represented His Majesty the King at Pemathang Gyalsung Academy. Almost 575 Gyaltsubs graduated from the Pemathang Academy. It's a good opportunity for both us parents and our children. After having completed the Gyalsung training, our children seem to be very respectful of elders and also seem to know a lot of skills. འབྲུག་རྒྱལ་ལྔ་པ་གི་གསུང་བཤད་འདི་ཉན་ཙམ་ཅིག་གིས་ལགས། གསུང་བཤད་མ་ཚད་ནཱ་ལས་གུ་རུའི་ནང་ན་ལས་གཟིགས་ཙམ་ཅིག། Today, after listening to His Majesty's speech, I was filled with tears. We are very thankful to His Majesty, and now, having completed this training, I am ready to serve my country. ཁྱེད་ཀྱི་འདི་ལུ་ང་རྒྱལ་ཁབ་ལུ་ཕྱག་ལས་ཞུ་ནི་ཞུ་ནི་གི་ད་འདི་ཞུ། We are ready to come and serve the country whenever the situation demands it. The second cohort of the 2024 Gyalsung program is set to begin on December 16. More than 1,820 young men and women are expected to take part in the second batch of training. For Bureau Reporters, this is Samten Dolkar, BBS News. His Holiness the Je Khenpo is presiding over a 9-day Sangye Yurpami or Buddha Amitabha Drupchen at Autsho in Lhuentse. It is being conducted to dedicate merit to those who lost their lives due to the COVID-19 pandemic, natural disasters and wars. More than 200 monks and hundreds of devotees from across the country have gathered to receive the empowerment. The Drupchen began on Sunday and will conclude on Monday. After putting on halt due to various challenges, quinoa cultivation has returned to Sergethang Gewog in Tsirang. After growing the crop for a few years, the farmers had abandoned it due to marketing challenges and low prices during the COVID-19 pandemic. Quinoa is identified as Sergethang's One Gewog, One Product. The crop is considered highly nutritious and is often referred to as a superfood. Farmers across all five chos in Sergethang Gewog are cultivating quinoa, with a particular focus on Sergethang May Cho, which is certified for organic agriculture production. Around 50 households in the Chog have started growing the crop, hoping for better prices and market opportunities this time. We have been told that buyers will come directly to our doorstep, making it easier to sell. That is why we are interested in growing the crop. सरकारले दिएर यहाँ मैले छरेको छु। I started growing quinoa with seeds provided by the government. The crop is growing well. If I can harvest around 200 to 300 kilograms, I can sell it and buy essential household items. यसरी सरकारले लिन्छ। ང་རང་གི་རེ་བ་དེ་དེ་ཨིན་ཅི་མིན་ཅི། I am hopeful of earning good money from selling it, and I also intend to keep some for self-consumption, so I am working hard. རེ་བ་སྦོམ་བསྐྱེད་རྩ་འགེངས་ལཱ་འབད་དོ་ཟེར་ཞུ་ནི་ལགས། For the first time, farmers of Tashithang Cho in the Gewog will grow the crop in their wetland. Agriculture officials recently demonstrated how to cultivate the crop and distributed seeds for free. अब मैले यसपालि फर्स्ट टाइम हान्दैछु। अब यो I am growing quinoa on 20 decimals of land for the first time. I do not know how the yield will be, but if it grows well, I will expand the cultivation next year. हानेर यो देखाउँछु। अहिले चाहिँ अब कम्ती लगाएको। The Gewog Agriculture Extension Office is expecting around 20 metric tons of quinoa this time. The crop will be ready for harvest by January. The Gewog Agriculture Extension Supervisor assured that this time, farmers would not face any marketing issues like in the past. རི་སརཆ་དང་གཅིག་ཁར་བསྟུན་གྲོས་འབད་ག་ར་འབདཝ་ད་ལུ་ད་ང་བཅས་ཀྱི་SOE་འདི་ཚུ་ཡོདཔ་ལགས། We have consulted with officials. SOEs will visit the Gewog to purchase quinoa directly from the farmers. 105 ngultrum per kilogram will be paid for unmilled quinoa. Accordingly, we have informed the farmers about the price. ཆེ་ར་ཏེ་ཁོང་གིས་105་ཟེར་ཀེ་ཇི་རེ་རེ་ལུ། The government has identified quinoa as the priority crop in the 13th Five-Year Plan due to its high nutritional value and potential to generate income for farmers. Quinoa was first brought into the country in 2015 from Peru in South America. For Pema Tshewang in Tsirang, this is Tashi Dekar for BBS News. In Pema Gatshel, fermented soya bean, locally known as Levi Yitpa, is a traditionally valued plant-based food for Dechelling residents. The cherished food is bringing new hope to a group of farmers there. After years of struggle with a poor harvest and limited production, the Shingchongri soya bean fermentation group is experiencing better yields and high income. This is the fermented soybean production unit in Shingchongri village of Dechelling Gewog. The group members are preparing to boil soybeans harvested from their fields. While this year's production is not up to their expectations, farmers are content with the improved yield compared to the previous years. The soybean production was poor for the past 3 to 4 years, and we faced many challenges. But this year, the harvest has improved and we are happy with the better production. In the past, we couldn't harvest much. The plants died during the fruiting stage and we didn't get enough yield. This year, however, things are looking better. I'm happy because we have had a better harvest. The group starts by washing soybeans thoroughly before boiling. They then immerse the beans in hot water and cook for more than 3 hours. The entire process is done manually. However, according to the members, many of them are elderly and the process is becoming increasingly difficult. We face a lot of hardship collecting firewood and drying the beans. As women, it is particularly challenging to gather firewood from the forest, so we have to hire laborers to help us. Working in the smoke is tough. It irritates our eyes, and during the hot season, we also have to endure the heat of the sun and the fire. They are considering using a rice cooker in the future if it proves effective. To ferment soybeans, the group uses leaves of a perennial plant which they believe enhance the flavor of the fermented soybean, which looks like cheese. The beans are wrapped in the leaves and stored in a container for up to a week to ferment. Afterwards, the beans are crushed to complete the fermentation process. The group members are determined to make their operation sustainable as they face no issues with the market. They are also encouraging their children to carry forward this age-old tradition. As many of us are illiterate, it has been difficult to manage the business, especially when it comes to record keeping and other tasks. That is why we encourage our children to follow in our footsteps. We have already started the business and they can continue it as a job opportunity. We always tell our children that it's better to do something to make your earning. Now that the business is established, they can start producing directly. Some of them are willing to follow, while others are not as interested. The only challenge the group faces is growing soybean. They are open to purchasing soybeans from other sources. However, they face difficulty in sourcing soybeans locally, as many individuals in the community process them on their own. The Shingchongri Soybean Fermentation Group was established in 2012 and remains one of the oldest groups in the Gewog. Currently, the group consists of five members. They sell the fermented cheese for 50 ngultrum per ball. For Thinley Dorji in Pema Gatshel, Phup Khyem, BBS News. At yesterday's Bhutan Socio-Economic Forum, organized by the Loden Foundation, the panelists, including economists, discussed how Gelephu Mindfulness City will help in reshaping the country's development. The discussions have focused on the GMC's transformative impact on the country's socio-economic landscape, revolving on the need for collaboration, innovation, and overcoming challenges to fully realize its potential. Panelists talked about the need for proper collaboration among stakeholders to maximize the opportunities presented by the ambitious initiative. So without ensuring, you know, continuous, the flows, the financial flows to the countries, there's no, you know, sufficient finance to support this very ambitious development strategy. So I also want to highlight the importance of economic management. Let me stop here. The speakers also talked about the need to invest in the skills development of youth, with the potential for Bhutanese youth to contribute in IT and related fields. Regarding agriculture, they highlighted opportunities for farmers to benefit from growing demand for organic products, improving rural livelihoods. However, a senior economist at the United Nations pointed out the lack of a laboratory in the country to certify agricultural products for export. I know that, you know, one of the challenges always for the agricultural sector is that there is no laboratory in Bhutan to test the products, to get the certificate to be able to export to international markets. So things have to be sent to India, it takes a month for them to come back, they might have tested the wrong thing, it takes another month, et cetera, et cetera. Like, that's the kind of project where if the sector can come together, collaborate together, and say, like, "Okay, we do need a proper agricultural laboratory to address this particular challenge," like, it can be done. The forum called for collaboration among government, private sector, and civil society organizations to seize the opportunities presented by the GMC while addressing existing challenges. Karma Samten Wangda for BBS News. Now in international news, India is likely to see above average temperatures during winter. The state-run weather office announced it yesterday, raising concerns about the yields of crops such as wheat and rapeseed. According to news agency Reuters, The Indian Meteorological Department said in a statement that India is expected to experience above normal minimum and maximum temperatures from December to February. Winter sown crops such as wheat, rapeseed, and chickpea are planted from October to December and need cold weather during their growth and maturity stages for optimal yields. Reuters reported that the lower production could force the world's biggest wheat producer after China to import the staple to ensure affordable supplies to its 1.4 billion people and also to increase imports of pulses and edible oils. Hot and unseasonably warm weather hit India's wheat output in 2022 and 2023, leading to a sharp drawdown in state reserves. According to international media reports, wheat prices hit a record 32,000 rupees per metric ton in Delhi last week, up from 25,000 rupees in April and far above the government fixed minimum support price of 22,750 rupees for last season's crop. To bring down prices by boosting supplies, India plans to sell 2.5 million metric tons of wheat from its state reserves to bulk consumers such as flour millers and biscuit makers. Sherab Dorji, BBS News. A reminder of the headlines. His Majesty the King addresses graduates of the first cohort of Gyalsung cadets. His Holiness the Je Khenpo presides over Sangye Yurpami Drupchen in Lhuentse. And economists call for collaboration among stakeholders to seize opportunities presented by the Gelephu Mindfulness City. In the weather forecast from the NSHM, tomorrow is expected to be partly cloudy across the country. And on Thursday and Friday, it is expected to be partly to mostly cloudy with light rain over a few places. Gusty winds are likely over isolated places in the northern and western parts. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. རྒྱལ་ཁབ་ནང་ལུ་རྒྱལ་རབས་ནང་བཙུགས་པའི་གི་ཕྱག་ལཱ་ཟེར་ཏེ་ང་བཅས་ཆུང་ཀུ་སྒང་ཕོ་རྒྱས་པའི་སྐབས་ལས་ར་ཏེ་དེ་བཟུམ་གྱི་ཏེ་ལོ་རྒྱུས་ཚུ་གོཝ་ཨིན་ལགས། ཏེ་ང་ར་གིས་མཇལཝ་ད་འདི་རྒྱལ་རབས་ནང་བཙུགས་པའི་གི་ཕྱག་ལཱ་རྩ་ཆེ་ཤོས་ཅིག་ཏེ་ད་རིས་མཛད་གནང་ཡི་ལགས། So all of our Gyalsups should be very proud that you are a part of this important establishment. It's a part of nation building process. ཏེ་ང་ར་འདི་བསམ་གྱིས་མ་ཁྱབ་པའི་གི་ངལ་རངས་དང་བློ་གཏད་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་ང་དང་བཅས་ཀྱི་ཨཔ་དང་ཨའི་སྤུན་སྤུན་ཆ་ཚུ་ད་རིས་ནཱ་འཛོམས། ཁོང་རའི་མིག་ཏོ་ནང་ལས་མིག་ཆུ་འཛག་ས་ས་སྦེ་སེམས་འཁྲུལ་ལང་ལང་སྦེ་ཏེ་ད་རིས་ཀྱི་མཛད་བྱ་ལུ་བལྟ་སྟེ་ཏེ་གནམ་མེད་ས་མེད་ཏེ་ངལ་རངས་ཏེ་སྦེ་ར་འོང་ས། ཏེ་ད་རིས་ཀྱི་ཕྱག་ལཱ་འདི་ཁག་ཆེ་འདི་གིས་ར་ང་རའི་རྗེ་བཙུན་དང་ཏེ་ངེའི་བུ་གཉིས་འཇིགས་མེད་རྣམ་རྒྱལ་དང་ཨུ་རྒྱན་དབང་ཕྱུག་ག་དེ་སྦེ་འབད་རུང་ནཱ་དགའ་སྟོན་རྟེན་འབྲེལ་བརྩི་སྲུང་ཞུ་ས་ལུ་ཁྱེད་ནཱ་བལྟ་བར་ཤོག་ཟེར། ལོ་དགུ་གི་རྒྱབ་ལས་འཇིགས་མེད་རྣམ་རྒྱལ་ཁོ་རའི་ལོ་18ལངམ་ད་ལུ་རྒྱལ་སྲུ་སྦེ་ཁྱེད་ཅོག་ར་འཐདཔ་སྦེ་དབྱེ་བ་ག་ནི་མེད་པར་ནཱ་གྲལ་ཁར་འཛུལ་ཏེ་སྦེ་སྦྱོང་བརྡར་གྱི་བཅའ་མར་གཏོགས་ས། And likewise, thereafter, Ugyen Wangchuck will follow in your footsteps, and later Sonam Yangdui, my youngest child and daughter, sir. ཏེ་ང་བཅས་ར་ད་ད་ལས་ཕར་འགོ་བཟུང་སྟེ་སྦེ་ཕ་རྒྱུད་བུ་རྒྱུད་སྦེ་མ་འོངས་པ་གི་མི་སེར་ཚུ་ག་ར་ཏེ་རྒྱལ་སྲུ་སྦེ་ཏེ་ནཱ་ལུ་ལོ་གཅིག་གི་རིང་འདི་ཏེ་སྦྱོང་བརྡར་ཚུ་ནང་ལུ་བཅའ་མར་གཏོགས། ཁོང་ར་མ་འོངས་པ་གི་དོན་དག་ལས་གྲ་སྒྲིག་འབད། རྩ་འགེངས། མེ་བཏགས། ཤུགས་བཏགས། ཏེ་ང་བཅས་ར་རེ་བ་སྨོན་ལམ་ཟེར་རུང་འདི་ཨིན་ལགས། ཏེ་ད་རིས་ཀྱི་ཕྱག་ལཱ་མཛད་རེ་མཛད་ས་ཅིག་འདི་ཏེ་ག་ར་དཔལ་ལྡན་འབྲུག་པའི་རྒྱལ་ཁབ་ རང་དབང་སྲུང་སྐྱོབ་ཞི་བདེ་སྤྱི་མཐུན་བདེ་སྐྱིད་ཏེ་དཔལ་འབྱོར་གྱི་ཕྱག་ལཱ་ཡང་མཛད་རེ་མཛད་ས་ཅིག་ཏེ་ག་ར་ཏེ་ལེགས་ཤོམ་སྦེ་གཟབ་གཟབ་སྦེ་མཛད་ཚུགསཔ་བཟོ་ཐབས་ཀྱི་དོན་ལུ་སྦེ་ཨིན་ལགས། ཏེ་ང་ར་གིས་མཇལཝ་ད་འདི་ད་ཡར་གནམ་ཁ་ལས་འབད་རུང་ཆོས་སྐྱོང་སྲུང་མ་ཚུ་ཡང་ག་ར་ཏེ་ཐུགས་དགྱེས་ཏེ་སྦེ་བཞུགས་བཞུགསཔ་འོང་ཟེར་དེ་སྦེ་མནོཝ་མས་ས། ད་ནཱ་འབྲུག་ལུ་འདི་ཕྱག་ལཱ་མཛདཔ་ད་ད་རིས་རྐྱངམ་གཅིག་གིས་མེན་པར་མི་རབས་ལས་མི་རབས་དུས་རབས་ལས་དུས་རབས་ལོ་བརྒྱ་ལས་བརྒྱ་བཅད་དེ་སྦེ་ནམ་ར་འབད་རུང་ད་འཛམ་གླིང་གི་ནོར་བུ་ད་ང་བཅས་ར་གི་བུ་གཞི་གི་མདོ་སྡེ་ད་ཡོད་རུང་མེད་རུང་ཏེ་འབྲུག་རྒྱལ་ཁབ་ཅིག་ད་ཨ་ནི་རྩིས་ལེགས་ཤོམ་སྦེ་སྤྲོད་དགོ་ཟེར། རྐྱེན་བར་ཆད་མ་ཐོན་པར་བདག་འཛིན་ལེགས་ཤོམ་སྦེ་འཐབ་སྟེ་སྦེ་གོང་ལས་གོང་དུ་འཕེལ་ཏེ་སྦེ་ར་བཞག་ཐབས་ཅིག་དགོ་ཟེར་ང་བཅས་ར་གི་རེ་བ་སྨོན་ལམ་ར་འདི་ཨིན་ལགས། ད་ཨ་ནི་སེམས་ཁར་བཞག་སྦེ་འབདཝ་ད་ལུ་ང་ར་ཁ་ཐུག་ལས་ག་ཅི་འོངམ་མས་ཟེར་བ་ཅིན་ཏེ་དང་པ་ཅིག་ཨིང་སྐད་ནང་སླབ་པ་ཅིན intergenerational transfer is very important ལགས། ཏེ་གཅིག་འདི་ཀམ་པའུན་ཌིང་ཟེར། ད་རིས་བ་ནངས་པ་དྲགཔ། ད་རིས་ཀྱི་བདུན་ཕྲག་བ་ཤུལ་མ་གི་བདུན་ཕྲག་ནང་དྲགཔ། ད་རིས་ཀྱི་ཟླཝ་བ་འདི་ཤུལ་མམ་གྱི་ཟླཝ་ནང་ལུ་ག་ཅི་ལས་ཅིག་འབད་རུང་འཕྲོ་མཐུད་དེ་སྦེ་ཐང་སྟེ་མ་ཤོར་བར་སྦེ་གྲུབ་འབྲས་ཐོན་ཚུགསཔ་སྦེ་འབད། དུས་ཅི་སང་ཕོད་བར་ན་ལུ་ཁྱད་པར་ཆགསཔ་སྦེ་བཟོ། ལོ་བཅུ་ཕྲག་ལས་བཅུ་ཕྲག་ང་བཅས་ར་རྒྱལ་ཁབ་ཀྱི་ལམ་གསལ་ཚུགསཔ་སྦེ་མགུ་ཐོན་ཚུགསཔ་སྦེ་ནམ་ར་འབད་རུང་བརྟན་ཏོག་ཏོ་སྦེ་ད་རིས་བ་ཤུལ་མ་དྲགཔ་སྦེ་བཟོ་ནི་གི་ཕྱག་ལཱ་འདི་ཨ་ནི་ཀམ་པའུན་ཌིང་འདི་ཁག་ཆེ་ར་ཆེ་ས། And in order for that to happen, we need to build smart operating systems. དེ་ནང་འབད་ཐངས་བཅའ་ཐངས་ཨ་ནི་བཟུམ་གྱི་ཏེ་ལམ་ལུགས་འདི་གནམ་མེད་ས་མེད་སྒྲིང་སྒྲིང་སྦེ་ཆགས་ཚུགས་དགོ་ས། ད་ཨ་ནི་སེམས་ཁར་བཞགཔ་ད་ལུ་དོ་རུང་ང་ར་ཁ་ཐུག་ལས་གནས་སྐབས་འབད་བ་ཅིན་འདི་དོན་ཚན་ཁག་གསུམ་འདུག་ལགས། I think the most important thing, number one is, as a nation, we have to be able to define what we want to achieve. Then you must go through the process of refining that strategy and then implement it with surgical precision, with an enormous amount of hard work and effort. And if it proves to be useful, then repeat it. ཏེ་ཨ་ནི་འབདཝ་ད་ལུ define, refine, implement, and repeat it. Now, nothing remains static forever. So it's also imperative that we are wise and tactful enough that from time to time we review what we're doing, how we're doing it. And then we will have to undergo enormous adjustments wherever it's necessary. So that's a very important attribute of surviving as a nation. Then the second point is, we have to institutionalize everything. ཏེ་ཨ་ནི་བཙུགས་ཏེ་སྦེ་བཟོ་སྟེ་སྦེ་ར་བཏང་ནི་འདི་ཁག་ཆེ། ད་རིས་ལས་འབད་མི་འདི་ནངས་པ་འཕྲོ་མཐུད་དེ་སྦེ་འབད་མ་ཤེསཔ་སྦེ་བཟོ་སྦེ་འབད་ད་པ་ཅིན་རླུང་ག་འཕུ་ས་ཨིན་ཟེར། ཏེ་དེ་བཟུམ་ཅིག་མེད་ས། ཏེ་ཨ་ནི་འབདཝ་ད་ལུ་བཙུགས་ཏེ་སྒྲིང་སྒྲིང་ལེགས་ཤོམ་སྦེ་ཞི་འཇམ་སྦེ་ར་བརྟན་ཏོག་ཏོ་སྦེ་བཟོ་དགོ་ས། And then lastly, we have to cultivate a very strong culture, an immutable culture in support of all our institutions. ཏེ་ང་ར་གིས་འདི་ཨ་རྟག་ར་དེ་སྦེ་མནོ་བསམ་བཏང་སྦེ་ཝའི་འཕྲལ་ཕུགས་གཉིས་འཕྲལ་ཕུགས་གཉིས་ཟེར། ད་རིས་མ་ཚད་ཤུལ་མ་རང་མི་བུ་གི་མཉམ་དུ་ལས་ང་བཅས་ར་རྒྱལ་ཁབ་ཀྱི་བདེ་སྐྱིད་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཏེ་ཨ་ནི་ལུ་རྐྱེན་བར་ཆད་མ་ཐོན་པར་བཟོ་དགོ་ཟེར། ཏེ་ཨ་ནི་སེམས་ཁར་བཞག་སྟེ་སྦེ་འབད་ཞིནམ་ད་རྒྱལ་སྲུང་ཟེར་འགོ་བཙུགས་བཙུགསཔ་ཨིན། ད་ད་རིས་འབདཝ་ད་ནཱ་རྒྱལ་སྲུང་ཟེར་ཡོད། ཤུལ་མ་ཁ་སྐད་འདི་བདེ་སྲུངཔ་སྦེ་ཡོད། ང་ར་གྱངས་ཁ་ལས་ཅིག་བལྟ་རུང་ར་ལོ་ལྟར་བཞིན་དུ་ཕོ་རྒྱས་དང་ཨམ་སྲུ་13་ལྷགཔ་ཅིག་སྦྱོང་བརྡར་ནང་ལུ་བཅའ་མར་གཏོགས། ལོ་10གྱི་རྒྱབ་ལས་འབུམ་གཅིག་དང་སྟོང་ཕྲག་30ལྷགཔ་ཅིག་ཐོན། ལོ་20གི་རྒྱབ་ལས་འབུམ་གཉིས་དང་སྟོང་ཕྲག་60། དེ་གུ་ལུ་ཁག་ཁྱེར་བདེ་སྲུངཔ་འབུམ་གཅིག་དང་སྟོང་ཕྲག་50དེ་ཅིག་དེའི་གྲལ་ཁར་བཙུགས་ད་པ་ཅིན་ང་བཅས་ར་འབྲུག་ནང་འཁོད་ལུ་མི་སེར་ར་ན་གཞོན་ར་ཕྱག་ཞུ་མི་ར་འབུམ་བཞི་ལྷགཔ་ཅིག་ག་ར་ཁྱིམ་གཅིག་ནང་གི་བཟའ་ཚང་བ་ལྷགཔ་སྦེ་ཐུགས་མཐུན་ཁྲིམས་གཙང་གི་ཐོག་ལས་ག་ར་ཧུ་རི་རི་ཚ་ཐང་ཐང་རྒྱལ་ཁབ་ནང་ལུ་དམ་ཚིག་དཔང་བཙུགས་ཏེ་སྦེ་ཕྱག་ཞུ་ཚུགསཔ་སྦེ་ར་ཐོན་འོང་ས། ཏེ་འབྲུག་ལུང་པ་ལུ་ཏེ་མི་རློབས་ལས་མི་ཅིག་བལྟ་སྟེ་ར་འབད་རུང་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། ཏེ་ང་ར་ན་ཧིང་གཞེས་ལས་ར་གོང་ལས་གོང་སླབ་སྟེ་སྦེ་ད་འབུམ་བདུན་དེ་ཅིག་ལས་བརྒལ་མིན་འདུག་མས་ཟེར། ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ག་ཅི་ལས་ཅིག་ཕྱག་ལཱ་མཛད་དགོ་རུང་ར་ཏེ་མི་འབུམ་བདུན་གྱི་ལག་པར་ཨིན་པས་ཟེར། གྱངས་ཁ་ཨ་ཙི་ཙི་ཉུང་པས་མེན་ན། དེ་ལས་ཏེ་ཉེན་ཁ་ཅིག་མི་འོང་ག། ཝའི་བློ་མ་བདེཝ་ཅིག་ཆགསཔ་མས་ཟེར། ཏེ་ཨིན་རུང་ར་ང་ར་སླབ་པས། ཏེ་ང་བཅས་ར་འབྲུག་པའི་གི་མི་སེར་གྱིས་མི་གཅིག་གི་ལཱ་འདི་གཅིག་གིས་འབད་ནི་མེན་པར་མི་10གྱི་ལཱ་འདི་ང་བཅས་མི་གཅིག་གིས་ཁྱད་ཆོད་པ་ཅིན་ང་བཅས་ར་གི་མནོ་བསམ་བཏང་ཐངས་ལས་ལམ་ལུགས་ལས་དམ་ཚིག་ལས་ལྕོགས་གྲུབ་ལས་བཅད་དེ་སྦེ་མི་10གྱི་ལཱ་འདི་ང་བཅས་མི་གཅིག་གིས་ཁྱད་ཆོད་པ་ཅིན་ག་དེ་སྨོ་ཟེར། ཏེ་དེ་འབད་བ་ཅིན་ང་བཅས་ར་འབྲུག་ནང་འཁོད་ལུ་མི་འབུམ་བདུན་བ་ལྷགཔ་དགོ་པས་མིན་འདུག། ང་བཅས་མི་ས་ཡ་བདུན་གྱིས་འགན་འབག་ཚུགས་ཟེར། And that is what we are trying to accomplish, sir. Everything that we're going to build, we're going to build based on our strengths, our sense of devotion, discipline, loyalty, our very strong sense of unity and courage, sir. ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཁྱད་ཆོས་བཟངམ་ལེ་ཤ་ཡོད། འབྲུག་པའི་མི་ཟེར་ག་ལས་གཞན་དང་འདྲ་ར་མི་འདྲ་ལགས། འབྲུག་གི་སྒྲིག་ལམ་ཆོས་གསུམ་ཐ་དམ་ཚིག་ལས་རྒྱུ་འབྲས་བྱ་བ་སྤྱོད་ལམ་བསམ་པ་སེམས་བསྐྱེད་བཟའ་བཅའ་འགྲོ་གསུམ་ག་ཅི་ལས་ཅིག་བལྟ་སྟེ་ར་འབད་རུང་ཁྱད་ཆོས་བཟངམ་ཨིནམ་ལས་བརྟེན་ཏེ་ཨ་ནི་ལུ་གཞི་བཟུང་སྟེ་སྦེ་ང་བཅས་ར་མ་འོངས་པ་འདི་སྒྲིང་སྒྲིང་བཟོ་དགོཔ་ཨིན་ས། We have extraordinary qualities. We are brave, we are loyal, we know how to work together, we love our country, and we have an enormous appetite to learn, adapt. And now I believe that this generation has big dreams that we want to see fulfilled, sir. We're ambitious. We have set our sights on a beautiful future, a bright future, a prosperous future, sir. And that is the future that I want to build for our children. And I call upon you to work with me, sir. ང་ར་གཅིག་གིས་འདི་ཨ་ནི་བཟུམ་གྱི་མ་འོངས་པ་འདི་སྒྲུབ་མི་ཚུགས་ལགས། དེ་འབདཝ་ད་ཁྱེད་དང་ང་སྦེ་ང་བཅས་ཚུ་ལགཔ་མཐུད་དེ་སྦེ་མནོ་བསམ་གཅིག་བཏང་སྟེ་སྦེ་བརྩོན་ཤུགས་བསྐྱེད་དེ་སྦེ་ག་ར་གཅིག་ཁར་ལཱ་འབད་ཚུགས་པ་ཅིན་ཏེ་ང་བཅས་ཀྱི་དམིགས་ཡུལ་ཚུ་རེ་བ་ལས་ལྷག་དོན་འགྲུབ་ཚུགས་ས། Now we begin a new chapter, sir. A journey that is not going to be easy. It's going to require a lot of patience. At times, we might have to delay gratification. We're going to show a lot of resolve. There are bound to be setbacks, maybe a few failures. But we have to show grit, determination. We have to show discipline. And we must never lose focus. ང་བཅས་ར་རྒྱལ་ཁབ་ཀྱི་མ་འོངས་པ་འདི་མ་འདྲཝ་སྦེ་ར་བཟོ་ར་བཟོ་ཚུགས་ལགས། ཁྱེད་དང་ང་བཅས་སྦེ་ལགཔ་མཐུད་དེ་སྦེ་ར་གཅིག་ཁར་སྦེ་ང་བཅས་རྒྱལ་ཁབ་འདི་འཛམ་གླིང་ནང་འབད་བ་ཅིན་སྐད་ཅིག་མིང་ཅིག་རོགས་ཀྱི་གྲལ་ཁར་ཚུདཔ་མ་ཚད་ང་བཅས་ར་རྒྱལ་ཁབ་འདི་ མིང་གཏམ་ཅན་ཕྱུགཔོ་དུས་ནམ་ཡང་མ་མཐོངམ་གི་ད་འབྲུག་གི་རྒྱལ་ཁབ་འདི་འཛམ་གླིང་གི་ནོར་བུ་བ་ལྷགཔ་སྦེ་བཟོ་ནི་གི་ལཱ་འདི་འགོ་བཙུགསཔ་ཨིན་ས། དེ་བཞིན་ང་ར་འདི་ད་རིས་ཐེབས་གནམ་མེད་ས་མེད་ག་ནི་སླབ་ནི་མེད། ང་ར་ཚེ་གཅིག་ད་རིས་ནཱ་རྒྱལ་སྲུངཔ་གི་སྦུག་ལུ་འཛུལ་སྦེ་སྡོདཔ་ད་ལུ་ང་ར་ཚེ་གཅིག་བརྗེད་ར་མི་བརྗེད་ས། I shall never ever in my life forget what we have accomplished together. This is not just a proud moment for me, it's a sense of accomplishment. All my prayers have been answered here, sir. I have nothing but confidence. When I think about the future, ཏེ་ཨ་ནི་ཁྱེད་ཀྱི་བཀའ་དྲིན་ལས་སྦེ་ཧིང་དྭངས་པའི་སྐད་ལས་ར་དགའ་ཚོར་ཡོད་ས། I'm very proud of you all. ཏེ་ཅིག་དོ་རུང་ང་སླབ་དགོ་པས། དྲག་ཁག་གསུམ་གྱི་དམག་མི་དམག་སློབ་དང་འགོ་དཔོན་ཏེ་དེ་གུ་ལུ་བདེ་སྲུངཔ་ཚུ་ཏེ་ག་ར་གིས་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ཡི་ལགས། ཏེ་ནཱ་འབྲུག་གི་བློན་ཆེན་ཚེ་རིང་སྟོབས་རྒྱས་ཡོད། ཏེ་གཞུང་གི་ཁ་ཐུག་ལས་ཏེ་གྲོགས་རམ་དང་རྒྱབ་སྐྱོར་བློ་གཏད་དང་ཡིད་ཆེས་ཧྲིལ་བུམ་སྦེ་ཕུལ། གོང་བློན་བག་གྲོ་ཏེ་ང་རའི་ཁ་ཐུག་ལས་བཀོད་རྒྱ་ཚུ་བྱིན། ཁོ་ཁ་ཐུག་ལས་ཏེ་འགན་ཁུར་འབག་སྦེ་ཕྱག་ཕྱིད་ཅིག་ཞུ། ཏེ་གཞུང་གི་དཔོན་ཁག་ཏེ་ནཱ་རྒྱ་གར་གཞུང་གི་སྐུ་ཚབ་ཚུ་འདུག། I'd like to express again heartfelt gratitude to our Indian officials, Government of India, upon the wishes of Prime Minister Modi, has extended enormous support. And for that, I remain forever grateful. ཏེ་ད་རིས་འབདན་སེམས་དགའ་ཡི་མས་ལགས། And I hope that Jigme Namgyel and Ugyen Wangchuck, my two boys, will also remember this day. And I hope that all of you all will keep in mind that this is being done for us, for our children, our grandchildren. This is being done for the future of Bhutan. བཀའ་དྲིན་ཆེ་ས། The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The Bhutan Lottery Limited announces the vacancies for the post of one marketing assistant. For details on eligibility criteria and terms of reference, please log on to www.corporate.bll.bt. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery, AA, and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etu Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The Bhutan Lottery Limited announces the vacancies for the post of one marketing assistant. For details on eligibility criteria and terms of reference, please log on to www.corporate.bll.bt. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010.